རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བསམ་རྩེ་ལུ་ཏེ་སྤྱི་ལོ་2024ལོའི་རྒྱལ་སྲུང་སྦྱོང་བརྡར་གྱི་ལས་རིམ་མཐར་འཁྱོལ་བའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ཏེ་མི་དབང་མཆོག་གིས་རྒྱ་མཚོ་གླིང་དང་ཁོ་ཐང་ཁ་ཏེ་དེ་ལས་པདྨ་ཐང་དང་རྒྱལ་པོའི་ཞིང་སྦྱོང་བརྡར་སྤེལ་ཁང་བཞི་ནང་གི་ཏེ་རྒྱལ་སྲུངཔ་ཚུ་ལུ་གསུང་བཤད་གནང་ཡོདཔ་ཨིན་མས། ཁོ་ཐང་ཁ་ལུ་རྒྱལ་སྲུང་སྦྱོང་བརྡར་ལས་རིམ་གྱི་མཐར་འཁྱོལ་བའི་རྟེན་འབྲེལ་ནང་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་བྱོན་ཡོདཔ་ད་བློན་ཆེན་གྱིས་རྒྱལ་པོའི་ཞིང་དང་ཁྲིམས་སྤྱི་བློན་པོ་ཆོས་རྒྱལ་དར་གོ་རིག་འཛིན་གྱིས་པདྨ་ཐང་གི་རྟེན་འབྲེལ་ནང་གྲལ་བཞུགས་གནང་ནུག། ད་རུང་རྟེན་འབྲེལ་དེ་ཚུ་ནང་གཞུང་གྲྭ་ཚང་གི་སློབ་དཔོན་ཚུ་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དམག་སྡེའི་འགོ་དཔོན་དང་གཞུང་གི་ཆེ་མཐོའི་འགོ་དཔོན་ཚུ་དེ་ལས་ཕྱི་རྒྱལ་གྱི་སྐུ་ཚབ་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། དེ་བཟུམ་སྦེ་དུས་སྟོན་བརྩི་སྲུང་དེ་ནང་སྦྱོང་བརྡར་སྤེལ་ཁང་བཞི་ནང་སྦྱོང་བརྡར་འབད་མི་རྒྱལ་སྲུངཔ་ཚུ་གི་བཟའ་ཚང་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་རྒྱལ་སྲུང་འདི་འབྲུག་གི་རྩ་ཁྲིམས་ཆེན་མོ་རྩ་ཚན་བརྒྱད་པའི་དོན་ཚན་དང་པའི་ནང་འཁོད་དོ་བཟུམ་སྦེ་འབྲུག་མི་ཚུ་གིས་རྒྱལ་ཡོངས་ལུ་ཞབས་ཏོག་ཞུ་དགོ་པའི་གཞི་རྟེན་འགན་ཁུར་ཅིག་ཨིན་མས། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འགོ་བཙུགས་ནི་ཨིན་པའི་སྐོར་ལས་སྤྱི་ལོ་2019སྤྱི་ཟླ་12པའི་སྤྱི་ཚེས་17རྒྱལ་ཡོངས་དུས་ཆེན་ཐེངས་112པ་བརྩི་སྲུང་ཞུ་བའི་སྐབས་ལུ་གསལ་བསྒྲགས་གནང་ཡི། དེ་ཡང་འབྲུག་པའི་ན་གཞོན་ཚུ་གིས་རྒྱལ་ཁབ་ཀྱི་ཉེན་སྲུང་དང་ཞི་བདེ་གཅིག་མཐུན་དང་གཅིག་སྒྲིལ་ཚུ་ཧེང་སྐལ་ར་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། ཏེ་མི་དབང་མཆོག་གིས་རྒྱལ་སྲུང་གཞི་བཙུགས་འབད་དགོ་མི་དེ་རྒྱལ་ཡོངས་ཀྱི་ཡུན་བརྟན་ལེགས་བསྒྱུར་གྱི་ཆ་ཤས་ཅིག་སྦེ་གཞི་བཙུགས་འབད་དགོ་པའི་བཀའ་རྒྱ་གནང་ནུག། ད་རུང་ལས་རིམ་འདི་འཛམ་གླིང་ནང་འགྱུར་བ་འགྱོ་བའི་བསྒང་ཡོད་མི་དང་བསྟུན་འབྲུག་པའི་ན་གཞོན་ཚུ་ལུ་ལྕོགས་གྲུབ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་སྤྱི་ལོ་2024ལོའི་རྒྱལ་སྲུང་ཤོག་ཐེངས་གཉིས་པའི་ནང་ལས་ན་གཞོན་ཕོ་སྐྱེས་དང་ཨམ་སྲུ་བསྡོམས་1690གིས་སྦྱོང་བརྡར་མཇུག་བསྡུ་ཡོདཔ་ཨིན་མས། སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་མི་ཟླཝ་གསུམ་གྱི་སྦྱོང་བརྡར་ལས་རིམ་དེ་ནང་ཁོང་རྒྱལ་སྲུངཔ་ཚུ་ལུ་གཞི་རྟེན་དམག་སྦྱོང་དང་གཟུགས་ཁམས་འཕྲོད་བསྟེན་གྱི་ལུས་སྦྱོང་དེ་ལས་མཚོན་ཆ་ལག་ལེན་འཐབ་ཐངས་ཚུ་གི་སྐོར་ལས་སྦྱོང་བརྡར་ཚུ་བྱིན་ནུག། དེ་བཟུམ་སྦེ་རྒྱལ་ཡོངས་ཤེས་རིག་དང་འབྲུག་གི་རྒྱལ་རབས་ནང་འཁོད་ཀྱི་སྲུང་སྐྱོབ་དང་ཆོས་བཤད་ཀྱི་ལས་རིམ་དེ་ལས་འགོ་ཁྲིད་པའི་རིག་རྩལ་ལས་རིམ་ཚུ་ནང་གྲལ་ཁར་གཏོགས་ཡོདཔ་ཨིན་མས། ཏེ་རྒྱལ་སྲུངཔ་1690ཡོད་ས་ལས་པདྨ་ཐང་ལུ་475དང་རྒྱལ་པོའི་ཞིང་ལུ་245ཁོ་ཐང་ཁ་ལས་དང་རྒྱ་མཚོ་གླིང་ལུ་རྒྱལ་སྲུངཔ་485རེ་ལུ་སྦྱོང་བརྡར་ཚུ་བྱིན་ནུག། དེ་འབདཝ་ལས་སྤྱི་ལོ་2024གི་གོ་རིམ་ནང་རྒྱལ་སྲུངཔ་བསྡོམས་3690ལུ་སྦྱོང་བརྡར་འབད་ཚར་ཏེ་ཡོདཔ་ད་སྤྱི་ལོ་2025འི་རྒྱལ་སྲུང་གི་སྦྱོང་བརྡར་འདི་དུས་ཅི་སྤྱི་ཟླ་4པའི་སྤྱི་ཚེས་1ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཏེ་མི་དབང་མཆོག་གིས་བསམ་རྩེ་ལུ་རྒྱལ་སྲུང་སྦྱོང་བརྡར་ལས་རིམ་གྱི་ཏེ་མཐའ་འཁྱོལ་བའི་རྟེན་འབྲེལ་གྱི་ནང་ལུ་གསུང་བཤད་གནང་མི་འདི་ད་མ་ཆུ་ཚོད་7:08ཀྱི་གནས་ཚུལ་གྱི་ཤུལ་ལས་རྒྱང་བསྒྲགས་ཞུ་འོང་ཟེར་ཞུ་ནི། ད་གནས་ཚུལ་གཞན་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། མདང་ཞག་སྤྱི་ཟླ་2པའི་གི་ནང་ལས་སྤ་རོ་བཙོན་ཏོ་ལུ་ནག་ཚད་མེ་ཤོར་མི་འདི་ཟླཝ་གཅིག་ལྷགཔ་ཅིག་གི་རྒྱབ་ལས་ཏེ་ཧ་ལམ་ཅིག་བསལ་ཚུགས་ཏེ་ཡོདཔ་ཨིན་པས། ཏེ་ཨིན་རུང་མེ་ལྷོད་མ་ཚུགས་པའི་གི་ས་གནས་ལ་ལུ་ཅིག་ནང་ལུ་མེ་ཨ་ཙི་རེ་འབར་འབར་ས་ར་ཡོད་རུང་ཏེ་འགོ་དཔོན་ཚུ་གིས་སླབ་མི་ནང་ཁ་ཙ་ཕྱི་རུ་ཆརཔ་རྐྱབ་མི་འདི་གིས་མེ་བསལ་ནི་ལུ་ཕན་ཐོགས་ཅི་ཟེར་ཨིན་མས། ཏེ་མེ་རྐྱེན་འདི་ནང་ལུ་མི་དང་རྒྱུ་ཅ་ལ་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་མེད་རུང་སྟོང་ཕུ་ཤིང་ཡོད་མི་དེ་ནགས་ཚལ་ཨེ་ཀར་སྟོང་ཕྲག་ལྷགཔ་ཅིག་འཚིག་སྟེ་ཡོདཔ་ཨིན་མས། ཏེ་མེ་འདི་ག་ཏེ་ལས་ཤོར་ཡོདཔ་ཨིན་ན་མ་ཤེསཔ་ཨིན་རུང་ཏེ་མེ་འབར་སའི་གི་ས་གོ་གི་ནང་ལུ་ཏམ་ཁུ་གི་ཚིག་རོ་ཚུ་མཐོང་སྟེ་ཡོདཔ་ལས་ཏེ་སྣང་མེད་སྦེ་ཏམ་ཁུ་འཐུ་མི་ལུ་བརྟེན་ཏེ་འབར་ཡོད་པའི་དོགས་པ་འདུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཏེ་སང་ཕོད་ལས་སློབ་རིམ་10པའི་སློབ་ཕྲུག་ཚུ་གི་དོན་ལུ་ཏེ་མཐའ་འཁྱོལ་གྱི་སྐུགས་ཚད་འདི་ལོག་འགོ་བཙུགས་ནི་ཨིན་མས། ཏེ་གྲོས་ཐག་དེ་སྦེ་བཅད་མི་ལུ་སློབ་དཔོན་དང་སློབ་ཕྲུག་ཏེ་དེ་ལས་ཕམ་ཚུ་གི་ཧོངས་ལས་ཏེ་བསམ་འཆར་འདྲཝ་མ་འདྲཝ་ཚུ་བཀོད་དོ་ཡོདཔ་ཨིན་མས། ཧེ་མའི་གཞུང་གིས་སྤྱི་ལོ་2019ལུ་སློབ་རིམ་10པའི་ནང་ལས་མཐར་འཁྱོལ་གྱི་ཚད་གཞི་འདི་མེདཔ་སྦེ་བཟོ་ཡོདཔ་ཨིན། དེ་ཡང་གཞུང་གི་སློབ་གྲྭ་ནང་འཛུལ་ནི་གི་དོན་ལས་མཐར་འཁྱོལ་མ་ཚུགས་མི་སློབ་ཕྲུག་ཚུ་རྒྱབ་ཁར་བཅུག་མི་བཞག་ནིའི་དོན་ལུ་ཨིན་མས། ཨིན་རུང་ད་རེས་མཐར་འཁྱོལ་གྱི་ཚད་གཞི་འདི་ལོག་འགོ་བཙུགས་ནི་སྦེ་ཡོདཔ་ལས་སློབ་དཔོན་དང་སློབ་ཕྲུག་ལ་ལུ་ཅིག་སེམས་ཤུགས་ཐོབ་སྟེ་འདུག། དེ་ཡང་སློབ་ཕྲུག་ལ་ལུ་ཅིག་གིས་སླབ་མི་ནང་སློབ་རིམ་10པའི་སྐུགས་ཚད་འདི་མ་འོངས་པའི་ནང་ཁག་ཆེ་ཤོས་ཅིག་ཨིནམ་ལས་དཔེ་ཆ་ཚུ་ཧེང་སྐལ་ར་བརྩོན་ཤུགས་བསྐྱེད་དེ་ལྷབ་ནི་ནང་སེམས་ཤུགས་ཐོབ་ནི་མས་ཟེར་ཨིན་མས། ཀཊ་ཨོཕ་པོའིནཊ་འདི་མེད། ཏེ་འབདཝ་ད་ལུ་ཁོང་ཁོ་ར་གིས་ག་ཅི་ར་འབད་རུང་ཨ་འདི་པཱསི་ཅིག་ཐོན་པ་ཅིན་བཏུབ་པས། མཐར་ཅིག་འཁྱོལ་བ་ཅིན་བཏུབ་པས། ཏེ་གནམ་མེད་ས་མེད་ཅིག་དཀའཝ་སྤྱད་དགོཔ་ཅིག་མིན་འདུག་ཟེར་སླབ་སྦེ་ཨ་ནི་སྦེ་སྡོད་དོ་བཟུམ་མའི་གི་ཉམས་ཅིག་ཤར་ཡི། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འབད་བ་ཅིན་ད་ནེ་བ་དྲགཔ་ཅིག་འབད་དགོ་སྨ་རེ་ཟེར། ད་ཨ་ནི་འབདཝ་ད་ལུ་དུས་ཚོད་འདི་འཕྲོ་བརླག་མ་གཏང་བར་འབད་ཞིནམ་ལས་རྩ་འགེངས་ཏེ་འཕྲོ་ལྷབ་ནི་གི་གོ་སྐབས་ཅིག་འདུག་ཟེར། ཏེ་མ་པ་ཀཊ་ཨོཕ་པོའིནཊ་འདི་ཡོད་པ་ཅིན་ཏེ་ང་བཅས་སློབ་གྲྭ་ལུ་འདི་ཏེ་གནམ་མེད་ས་མེད་ཕན་ཐོགས་ལགས། ཀཊ་ཨོཕ་པོའིནཊ་འདི་མེདཔ་སྦེ་བཞག་ད་པ་ཅིན་ཏེ་ང་བཅས་ར་ཕམ་ལུ་འདི་གནམ་མེད་ས་མེད་ཕན་ཐོགས་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་སྒེར་གྱི་སློབ་གྲྭ་ནང་ལས་ཕར་ཏེ་ང་བཅས་ར་ཕམ་ཉམ་ཆུང་གི་ཨ་ལུ་འདི་ཚུ་གིས་ཏེ་ཟད་འགྲོ་བཏང་སྟེ་གིས་སྦེ་ཏེ་གནམ་མེད་ས་མེད་ལཱ་ཁག་འོང་ལགས། ད་ཏེ་སློབ་གྲྭ་ནང་ལས་ཕར་འབད་དེ་འབད་ཅི་རུང་ཏེ་སྒེར་གྱི་སློབ་གྲྭ་ནང་ལས་ཕར་ཏེ་ཏི་རུ་འབུམ་གཅིག་དང་སྟོང་ཕྲག་ 30 40 མེད་པར་ཏེ་ང་བཅས་སྒེར་གྱི་སློབ་གྲྭ་ནང་བཙུགས་མི་ཚུགས་པས་ལགས། ཏེ་ཕམ་འདི་ཚུ་གིས་འདི་ཨ་ནི་གི་མཐའ་དོན་ལུ་བལྟ་སྟེ་གིས་སྦེ་ཏེ་མེདཔ་བཟོ་ཚུགས་པ་ཅིན་ཟེར་མི་འདི་ཏེ་ཨ་ནི་འོང་ཟེར་མནོཝ་མས་ལགས། ཨིན་རུང་ཕམ་ཚུ་གནད་དོན་འདི་ལས་བརྟེན་སློབ་ཕྲུག་ལ་ལུ་ཅིག་སློབ་གྲྭ་ནང་ལས་འཐོན་སྡོད་དགོཔ་ཐོན་འོང་ཟེར་བའི་ཚ་གྱང་ལངས་ཏེ་འདུག། གཞུང་གཡོགཔ་དང་ཕམ་སྒྲིང་སྒྲི་ཡོད་མི་ཚུ་གིས་ཁོང་རའི་ཨ་ལོ་ཚུ་དཔེ་ཆ་འཕྲོ་མཐུད་དེ་ལྟ་ནི་གི་དོན་ལས་སྒེར་གྱི་སློབ་གྲྭ་ཚུ་ནང་བཏང་ཚུགསཔ་འོང་། ཨིན་རུང་ང་ར་སོ་ནམ་པ་ཅིག་འབདཝ་ལས་གདོང་ལེན་འབྱུང་ནི་ཨིན་མས། ཏེ་ངེའི་ཨ་ལོ་ཚུ་ཚ་གྱང་ག་ནི་ཡང་མེད་པར་སློབ་རིམ་12པ་ཚུན་ལྟ་ཚུགས་པ་ཅིན་སེམས་དགའ་ནི་མས། བསམ་པ་རྫོགས་པའི་ལ། ང་ར་ཉམ་ཆུང་ཅིག་འབདཝ་ལས་ཨ་ལོ་ཚུ་སྒེར་གྱི་སློབ་གྲྭ་ནང་བཏང་ནི་འདི་ལཱ་ཁག་འོང་ནི་མས། དེ་འབདཝ་ལས་ཐབས་ལམ་སོ་སོ་ཅིག་ཡོད་པ་ཅིན་སྟབས་བདེ་ནི་མས། མ་གཞི་གཞུང་དང་སློབ་དཔོན་ཚུ་གིས་ཤེས་རིག་གི་སྤུས་ཚད་ཡར་དྲག་བཏང་ནི་གི་དོན་ལུ་བརྩོན་ཤུགས་བསྐྱེད་དོ་ཡོད་རུང་ཟད་འགྲོ་གི་ཐད་ཁར་ཚ་གྱང་ལངམ་མས། དེ་བཟུམ་སྦེ་ཁོང་ལ་ལུ་ཅིག་གིས་སྒེར་གྱི་སློབ་གྲྭའི་འཐུས་ཚུ་ལྟ་རྟོག་འབད་འོང་ག་ཟེར་བའི་དྲི་བ་བཀོདཔ་ཨིན་མས། ཨིན་རུང་གནད་དོན་འདི་གི་ཐད་ཁར་དྲི་བ་ཚུ་བཀོད་དགོཔ་ཐོན་དོ་ཡོདཔ་ཨིན་མས། དེ་ཡང་ཧེ་མ་ལས་ར་སྒོ་བསྡམས་ཡོད་མི་སྒེར་གྱི་སློབ་གྲྭ་ཚུ་ལུ་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ར་ཐོན་འོང་ག་དང་ལྷན་ཁག་གི་ཁ་ཐུག་ལས་སྐུགས་ཀྱི་ཚད་གཞི་དང་མ་འཛིན་མི་དང་ཡང་ཅིན་སྒེར་གྱི་སློབ་གྲྭ་ཚུ་ནང་འཛུལ་ཞུགས་འབད་མ་ཚུགས་མི་སློབ་ཕྲུག་ཚུ་ལུ་གཞན་མི་གདམ་ཁ་གི་ཐབས་ལམ་ཚུ་ག་བཟུམ་ཅིག་ར་བཏོན་དོ་ཡོདཔ་ཨིན་ན་ཟེར་བའི་དྲི་བ་ཚུ་བཀོདཔ་ཨིན་མས། དེ་བཟུམ་སྦེ་མི་མང་ཤོས་ཅིག་གིས་ར་ད་རེས་ཤེས་རིག་གི་སྤུས་ཚད་འདི་ཉམས་ཏེ་ཡོདཔ་ཨིནམ་ལས་གྲོས་ཐག་འདི་ལས་བརྟེན་ཐད་རི་བ་རི་ར་ཤེས་རིག་གི་སྤུས་ཚད་འདི་ཡར་དྲག་བཏང་ནི་ནང་ཕན་ཐོགས་འོང་ག་ཟེར་བའི་དྲི་བ་ཡང་བཀོདཔ་ཨིན་མས། དེ་འབདཝ་ལས་མི་ཚུ་གི་སེམས་ཁར་བློ་མ་བདེ་བའི་ཚ་གྱང་ཚུ་ལངས་ཏེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་ཕྱི་རུ་ཆུ་ཚོད་8དེ་ཅིག་ཁར་ལུ་ཏེ་བསམ་རྩེ་དོན་ཅུ་ཁ་ལུ་སྣུམ་འཁོར་ཅིག་མི་ཊར་30དེ་ཅིག་གི་ས་ཁར་ལུ་འབོབ་རིལ་བའི་རྐྱེན་ངན་ནང་སྐྱེས་ལོ་35ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་ཚེ་འདས་ཕོ་སྐྱེས་འདི་དོན་ཅུ་ཁ་འབྲིང་རིམ་སློབ་གྲྭ་འོག་མའི་གི་ནང་ལུ་ལཱ་འབད་མི་ཅིག་ཨིནམ་ད་རྐྱེན་ངན་འདི་ཏེ་ཉེ་འདབས་ཀྱི་ཚོང་ཁང་ཅིག་ནང་ལས་ཁོ་རའི་ཁྱིམ་ནང་ལུ་ལོག་པའི་གི་སྐབས་ལུ་བྱུང་ནུག། ཏེ་རྐྱེན་ངན་འདི་གི་སྐོར་ལས་ད་ས་དྲོ་པ་ཨམ་སྲུ་ཅིག་གིས་སྣུམ་འཁོར་གྱི་ཡན་ལག་ཅ་ཆས་ཚུ་མཐོང་བའི་གི་ཤུལ་ལུ་འབྲེལ་ཡོད་དབང་འཛིན་ལུ་སྙན་ཞུ་འབད་ཡོདཔ་ཨིན་པས། ཏེ་ཕོ་སྐྱེས་འདི་རྐྱེན་ངན་བྱུང་སའི་གི་ས་གོ་ནང་ར་གྱོངས་སོཔ་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ས་གནས་ཁག་ཚུ་ནང་ལས་ཕར་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་རུང་ཀླུ་ཐེབས་ཡོདཔ་ལས་ཀླུ་བསང་དང་ཀླུ་ཆོག་བཏང་ནི་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་ཡོད་རུང་རྒྱལ་བའི་གསུང་རབ་ལྷག་ནི་དང་སྡོད་གནས་སྤོ་ནི་བང་མཛོད་བཙུགས་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་6གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། ད་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་བཀའ་དྲིན་ཆེ་ལགས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དངུལ་འབྲེལ་དུས་སྟོན་འདི་སྤྱི་ཟླ་3པའི་སྤྱི་ཚེས་22ལས་24དྲོ་པ་ཆུ་ཚོད་9ལས་7ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་དངུལ་ཁང་གི་སྐྱིན་འགྲུལ་ཞབས་ཏོག་གསརཔ་དང་Digital Banking Channels དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་གི་སྐོར་ལས་མཁྱེན་ཚུགས་ནི་དང་རང་གི་དགོས་མཁོ་དང་འཁྲིལ་དངུལ་ཁང་དང་གཅིག་ཁར་རྩིས་ཁྲ་གསརཔ་ཚུ་ཡང་ས་གོ་འདི་ནང་ལས་ར་བཟོ་ཚུགས་ནི་ཨིནམ་ལས་ག་ར་གིས་གོ་སྐབས་འདི་ལེན་གནང་ཟེར་ཨིན་མས། དགོན་ཚེ་ཕུག་སློབ་གྲྭ་གིས་གསལ་བསྒྲགས་འབད་མི་ནང་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་ལས་གཏོང་ཕོད་ཅན་གྱི་སྦྱིན་བདག་བསོད་ནམས་ཆོས་སྒྲོན་ཚེ་རིང་གིས་སྦྱིན་བདག་མཛད་དེ་སྤུ་ན་ཁ་རྫོང་ཁག་དགོན་ཤར་རི་རྒེད་འོག་ཚེ་ཕུག་གནས་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ལས་རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་བཛྲ་གུ་རུ་དུང་སྒྲུབ་བཙུགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ག་ར་རང་སོའི་བཞེས་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་སྤྱི་ཚེས་24གི་ཕྱི་རུ་བྱོན་གནང་ཟེར་དགོན་པའི་བླམ་དང་སྦྱིན་བདག་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17421897 དང་1770582ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་འཕྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་འཁོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་1760832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་77369048ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75། དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐྱེད་ཆབ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་གནས་ཚུལ་ལྷག་མི་བསོད་ནམས་ཚེ་རིང་ང་དང་ཟློས་གར་སྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་དངོས་གྲུབ་ཀྱིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་གེ། དང་པ་ར་བདུན་ཕྲག་གནས་ཚུལ་གཙོ་དོན། གཞུང་གྲྭ་ཚང་གིས་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་གསང་སྔགས་རྡོ་རྗེ་ཐེག་པའི་གི་ལྟེ་བ་གཞི་བཙུགས་འབད་ནི་གི་དོན་ལས་དངུལ་ཀྲམ་ས་ཡ་100གཞི་བཙུགས་འབད་ནུག། རྒྱལ་ཁབ་ནང་ལུ་ས་རིགས་དང་ས་གཏེར་ཚུ་འཚོལ་ཞིབ་ཀྱི་དོན་ལས་ཁྱད་རིག་དང་ལྡན་པའི་གི་གནམ་གྲུ་ཧེ་ལི་ཀོབ་ཊར་གཉིས་ལག་ལེན་འཐབ་ནི་ཨིན་མས། དབང་འདུས་ཆོས་གླིང་ཕོ་བྲང་གི་འགྲེམས་སྟོན་ཁང་འདི་ཊའིམ་མེ་ག་ཛིན་ཟེར་མི་གི་དུས་དེབ་ནང་ལུ་སྤྱི་ལོ་2025ལོའི་འཛམ་གླིང་གི་ས་གནས་དྲག་ཤོས་ཀྱི་ཐོ་ནང་ལུ་ཚུད་དེ་འབད་འདུག། ད་གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གིས་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་གསང་སྔགས་རྡོ་རྗེ་ཐེག་པའི་གི་ལྟེ་བ་གཞི་བཙུགས་འབད་ནི་གི་དོན་ལས་དངུལ་ཀྲམ་ས་ཡ་100གཞི་བཙུགས་འབད་ནུག། ཏེ་གཞུང་གྲྭ་ཚང་གི་མི་སྡེ་བརྡ་བརྒྱུད་ཕེསི་བུཀ་ནང་ལུ་ཞལ་འདེབས་འདི་ཡང་གུས་བཏུད་དང་འགན་ཁུར་བཟུམ་ཅིག་ཨིན་ཟེར་བཀོད་དེ་འབད་འདུག། མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་དང་འཁྲིལ་ཏེ་སྦེ་གཞུང་གྲྭ་ཚང་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་གསང་སྔགས་རྡོ་རྗེ་ཐེག་པའི་གི་ལྟེ་བ་གཞི་བཙུགས་འབད་ནི་སྦེ་ཁས་བླངས་འབད་ཡོདཔ་ལས་བྱིན་རླབས་ཅན་གྱི་དཔལ་ལྡན་འབྲུག་པའི་གི་བསྟན་པ་འདི་འཛམ་གླིང་ནང་ལུ་དར་ཁྱབ་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། དབང་འདུས་ཕོ་བྲང་ལུ་ཡོད་པའི་གི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་གློག་མེ་འཕྲུལ་ཨམ་གསུམ་ནང་ལས་གློག་ཤུགས་བཏོན་ནི་འགོ་བཙུགས་ནུག། ད་ལས་ཕར་གློག་མེ་འཕྲུལ་ཨམ་གསུམ་ནང་ལས་གློག་ཤུགས་མེ་ག་ཝཊ་510བཏོན་ནི་ཨིནམ་ད་ཏེ་དེ་དང་གཅིག་ཁར་ལུ་ད་ལྟོ་ཚུན་ཚོད་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་98%ལྷགཔ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། གློག་ཤུགས་བཏོན་ནི་གི་འགོ་བརྗོད་རྟེན་འབྲེལ་འདི་ཡང་འབྲུག་ལུ་རྒྱ་གར་གྱི་སྐུ་ཚབ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་མཛད་གནང་ནུག། ཏེ་འགོ་དཔོན་ཚུ་གིས་སླབ་མི་ནང་གློག་མེ་འཕྲུལ་ཨམ་འདི་ནང་ལས་གློག་ཤུགས་བཏོན་ནི་གི་དོན་ལུ་བརྟག་དཔྱད་དང་དབྱེ་ཞིབ་ཚུ་འབད་ཡི་ཟེར་ཨིན་མས། དེ་བཟུམ་སྦེ་འགོ་དཔོན་གཅིག་གིས་བཤད་མི་ནང་འཕྲུལ་ཨམ་གསུམ་པའི་ནང་ལས་གློག་ཤུགས་བཏོན་མི་དང་འབྲེལ་ཆར་ཆུ་དཀོན་པའི་དུས་ཚོད་ཁར་གློག་མེ་ནང་འདྲེན་འཐབ་ནི་འདི་མར་ཕབ་འགྱོ་འོང་ཟེར་ཨིན་མས། དེ་དང་གཅིག་ཁར་གཞུང་གིས་གཞན་མི་གློག་མེ་འཕྲུལ་ཨམ་གསུམ་ནང་ལས་གློག་ཤུགས་ཚུ་དུས་ཅི་སྤྱི་ཟླ་དྲུག་པའི་ནང་ལས་བཏོན་ནི་གི་འཆར་གཞི་འདུག། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་གློག་མེ་འཕྲུལ་ཨམ་དྲུག་ཡོདཔ་ད་འཕྲུལ་ཨམ་ག་ར་གཡོག་བཀོལ་བའི་སྒང་ལས་གློག་ཤུགས་མེ་ག་ཝཊ་1021བཏོན་ཚུགས་ནི་ཨིན་མས། ཏེ་གློག་མེ་འཕྲུལ་ཨམ་དང་པ་དང་གཉིས་པའི་ནང་ལས་གློག་ཤུགས་འདི་ན་ཧིང་སྤྱི་ཟླ་12པའི་ནང་ལས་བཏོན་ནི་འགོ་བཙུགས་མི་དང་བསྟུན་ད་ལྟོ་ཚུན་ཚོད་འོང་འབབ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200ལྷགཔ་ཅིག་བཟོ་ཚུགས་ཏེ་འདུག། I am happy to share that till date we have generated ད་ལྟོ་ཚུན་ཚོད་གློག་མེ་འཕྲུལ་ཨམ་དང་པ་དང་གཉིས་པ་ནང་ལས་གློག་ཤུགས་ཡུ་ནིཊ་ས་ཡ་35དེ་ཅིག་བཏོན་ཚུགས་ཏེ་ཡོདཔ་ལས་འོང་འབབ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200ལྷགཔ་ཅིག་བཟོ་ཚུགས་ཅི། Generator revenue of more than 1.25 billion. As we celebrate this achievement, ད་རེས་གློག་མེ་འཕྲུལ་ཨམ་གསུམ་པའི་ནང་ལས་གློག་ཤུགས་བཏོན་མི་དེ་གིས་ལཱ་ཚུ་རྫོགསཔ་མེན། ད་རུང་གཞན་མི་འཕྲུལ་ཨམ་ཚུ་ནང་ལས་དུས་ཅི་གློག་ཤུགས་བཏོན་ནི་གི་དོན་ལུ་བརྩོན་ཤུགས་བསྐྱེད་དགོཔ་ཁག་ཆེ། Units this year. ལས་འགུལ་འགོ་དཔོན་ཚུ་དང་འཁྲིལཝ་ད་གཞན་མི་བཟོ་སྐྲུན་གྱི་ལཱ་གཞི་ཚུ་ལེགས་ཤོམ་སྦེ་ར་བཏོན་དོ་ཡོད་མི་དང་བསྟུན་ལཱ་ཚུ་ཞག་དུས་ཁར་མཇུག་བསྡུ་ནི་གི་དོན་ལས་རྩ་འགེངས་དོ་ཟེར་ཨིན་མས། ཏེ་འབྲུག་གཞུང་དང་རྒྱ་གར་རྒྱལ་ཁབ་ཀྱི་གློག་མེ་ལས་འགུལ་རྐྱབ་ནི་གི་ལཱ་འདི་སྤྱི་ལོ་2010ལུ་འགོ་བཙུགས་མི་དང་འབྲེལ་སྤྱི་ལོ་2017ལུ་མཇུག་བསྡུ་ནི་སྦེ་ཨིནམ་ད་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་37ལྷགཔ་ཅིག་གནས་ནི་ཨིན་པའི་ཚད་རྩིས་བཏོན་ནུག། ཨིན་རུང་ལཱ་ཐེབས་འབད་དགོཔ་ཐོན་ཡོདཔ་ལས་ད་རེས་ལས་འགུལ་གྱི་འགྲོ་སོང་འདི་དངུལ་ཀྲམ་ཐེར་འབུམ་94གནས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། སྤྱི་ལོ་2025ལོའི་ཨེ་རི་ལོནསི་ཨེ་ཝརཌ་ཟེར་མི་དུས་སྟོན་ལས་རིམ་ནང་ལུ་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དྲག་ཤོས་ཅིག་སྦེ་ངོས་འཛིན་འབད་ནུག། ཏེ་སེ་རེན་ཌི་པི་ཨེན་ཟེར་མི་གི་ལྟ་བཤལ་དང་འབྲེལ་བའི་གི་མི་སྡེ་ཚུ་གིས་ཚོགས་རྒྱན་བཙུགས་ཏེ་འབྲུག་རྒྱལ་ཁབ་ཀྱིས་དེ་བཟུམ་མའི་གི་ངོས་འཛིན་ཐོབ་མི་འདི་ད་རིས་འགོ་དང་པ་ཨིན་མས། མི་སྡེ་འདི་ཡང་འཛམ་གླིང་ནང་ལུ་ལྟ་བཤལ་གྱི་ས་གོ་དྲག་ཤོས་ཚུ་ངོས་འཛིན་འབད་མི་ཁྱད་དུ་འཕགས་པའི་གི་བཟོ་བཀོདཔ་དང་ཟ་ཁང་གི་ཏེ་འཐུས་མི་སྡེ་ཚན་ཅིག་ཨིན་མས། རྒྱལ་ཁབ་ནང་ས་རིགས་དང་ས་གཏེར་ཚུ་འཚོལ་ཞིབ་ཀྱི་དོན་ལས་ཁྱད་རིག་དང་ལྡན་པའི་གི་གནམ་གྲུ་ཧེ་ལི་ཀོབ་ཊར་གཉིས་ལྷོད་དེ་ཡོདཔ་ཨིན་མས། ཏེ་ས་རིགས་དང་ས་གཏེར་ལས་ཁུངས་དང་འཁྲིལཝ་ད་གནམ་གྲུ་ལག་ལེན་འཐབ་སྟེ་སྦེ་ས་རིགས་དང་ས་གཏེར་ཚུ་འཚོལ་ཞིབ་ཀྱི་ལཱ་འདི་ནང་འཐེན་ར་འགོ་འདྲེན་འཐབ་རན་ཏེ་ཡོད་ཟེར་ཨིན་མས། ཧེ་མ་འབད་བ་ཅིན་ས་གཏེར་འཚོལ་ཞིབ་ཀྱི་ལཱ་འདི་ཡང་མང་སུ་ཅིག་བཟོ་གྲྭ་འཕྲུལ་ཁང་གི་དོན་ལས་རྡོ་དཀར་དང་བཙུགས་གནས་རྡོ་ཚུ་འཚོལ་དོ་ཡོད་རུང་ཏེ་ད་རེས་ཀྱི་འཚོལ་ཞིབ་ནང་ལུ་གསེར་དང་ཟངས་དེ་ལས་གཞན་དཔལ་འབྱོར་ལུ་ལྷན་ཐབས་སྦོམ་ཡོད་མི་གི་གོང་མཐོ་བའི་གི་ས་གཏེར་ཚུ་འཚོལ་ནི་ཨིན་ཟེར་བཤད་ཅི། ས་གཏེར་འཚོལ་ཞིབ་ཀྱི་ལས་འགུལ་འདི་འཛམ་གླིང་ནང་ཡོངས་གྲགས་ཡོད་མི་ཨོསི་ཊྲེ་ལི་ཡ་གི་ས་ཁྲ་བཟོ་མི་ཚོང་སྡེ་ཨེགསི་ཁ་ལི་བར་ཟེར་མི་ལུ་སྤྲོད་དེ་ཡོདཔ་ཨིན་མས། ཏེ་ཚོང་སྡེ་དེ་གིས་གནམ་གྲུ་ཧེ་ལི་ཀོབ་ཊར་ལག་ལེན་འཐབ་སྟེ་ས་གཏེར་འཚོལ་ནི་གི་ཞིབ་འཇུག་འགོ་འདྲེན་འཐབ་མི་མཁས་ཤོས་ཅིག་ཨིནམ་ད་ད་ལྟོ་ཚུན་རྒྱལ་ཁབ་80ལྷགཔ་ཅིག་ནང་ལཱ་འབད་ནུག། ཁོང་གི་གནམ་གྲུའི་དེད་དཔོན་ཚུ་ཡང་ས་གཏེར་གྱི་ཞིབ་འཇུག་འགོ་འདྲེན་འཐབ་ནི་གི་ཆོག་ཐམ་ཡོད་མི་ཨིནམ་ད་ཁོང་གི་གནམ་གྲུ་ཧེ་ལི་ཀོབ་ཊར་དེ་ས་ཁ་དམའ་ས་ལས་སྦེ་འཕུར་འོང་ཟེར་བཤད་ཅི། ཏེ་གནམ་གྲུ་དེ་ཚུ་ནང་ཞིབ་འཇུག་གི་དོན་ལུ་སེན་སར་དང་གཞན་ཁག་ཆེ་བའི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་མས། ཧེ་མ་གི་འབད་མི་འདི་ཚུ་དང་འབད་རུང་འདྲ་གསརཔ་ག་ཅི་ཡོད་ག་དེ་ལས་ཨ་ནི་བཟུམ་མའི་སྦོམ་སྦེ་འབད་འབདཝ་མིན་འདུག། ད་ང་བཅས་ར་ཡང་ཤེས་ནི་ཁག་ཆེ་ཟེར་མནོ་སྟེ་ག་ཅི་ར་འདུག་ག་ཨ་ནི་ཅིག་ཨིན་ལགས། ཏེ་དམིགས་པ་གཞན་མི་ཅིག་འདི་ག་ཅི་སྨོ་ཟེར་བ་ཅིན་ཧེ་མ་འདི་ང་བཅས་ར་གི་ཨེགསི་པོ་ལོ་རེ་ཤཱན་འདི་མང་ཆེ་བ་ཅིག་ང་བཅས་ཀྱི་ནང་གི་ཇི་ཨོ་ལོ་ཇིསཊ་ཚུ་གིས་ཤེས་མི་འབད་བ་ཅིན་ཏེ་ཨིན་ཌསི་ཊི་རི་ཡལ་མི་ནེ་རལ་ཟེར་སླབ་ཨིན་ལགས། ང་བཅས་ཀྱི་ཨ་ནི་ཇིབ་སམ་འདྲཝ་ཌོ་ལོ་མའིཊ་འདྲཝ་ཨ་ནི་ཚུ་ཨིན་ལགས། ད་ད་རེས་ཀྱི་འབད་བ་ཅིན་ང་བཅས་ཀྱི་མེ་ཊ་ལིཀ་མི་ནེ་རལསི་གུ་ཡང་ཏེ་ཧའི་ཝེ་ལུ་གི་མི་ནེ་རལ་ཅིག་ཨིན་པས་ཟེར། མེ་ཊ་ལིཀ་ཟེརཝ་ད་ད་ལྕགས་དང་འབྲེལ་བའི་གི་མི་ནེ་རལ་ཨིན་པས། ཨ་ཡོན་ཨོར་ལོ་ཀོ་པར་ལོ། ད་འཛམ་གླིང་གི་གནས་སྟངས་ནང་འབད་བ་ཅིན་ཀོ་པར་འདི་ཚུ་འདི་གནམ་མེད་ས་མེད་ཁག་ཆེ་བའི་གི་ཨ་ནི་ཨིན་པས། ས་གཏེར་འཚོལ་ཞིབ་ཀྱི་ལཱ་འདི་དགེ་ལེགས་ཕུག་ལས་འགོ་བཙུགས་ཏེ་ཐིམ་ཕུག་དང་དབང་འདུས་ཁ་ཐུག་ལས་ཕར་འགོ་འདྲེན་འཐབ་འོང་ཟེར་ཨིནམ་ད་གནམ་གྲུ་གཅིག་གིས་ཤར་ཕྱོགས་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་ལས་ཕར་འགོ་འདྲེན་འཐབ་འོང་ཟེར་བཤད་ཅི། ཏེ་ཞིབ་འཇུག་འདི་མཇུག་བསྡུ་བའི་ཤུལ་མ་ས་ཁྲ་འདི་གིས་སྲིད་བྱུས་བརྩམ་མི་དང་ས་གཏེར་གྱི་ལཱ་ནང་མ་རྩ་བཙུགས་མི་དེ་ལས་གཞན་འབྲེལ་བ་ཡོད་མི་ཚུ་གི་ཁག་ཆེ་བའི་གནད་དོན་ཅིག་ལུ་འགྱུར་ནི་ཨིན་མས། ཧེ་མ་འབད་བ་ཅིན་ས་གཏེར་འཚོལ་ཞིབ་ཀྱི་དོན་ལུ་མི་ཚུ་རྐང་སྟོང་སྦེ་ནགས་ཚལ་གྱི་སྦུག་ལུ་དང་གངས་རི་གུ་ལས་ཕར་དེ་ལས་ཆུ་ཚུ་བརྒལ་ཏེ་འགྱོ་དགོཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱི་སའི་ཆགས་ཚུལ་འདི་ནགས་ཚལ་སྟུག་དྲགས་དང་གངས་རི་ཚུ་གིས་བསྐོར་ཏེ་ཡོདཔ་ལས་ཞིབ་འཇུག་ཚུ་འགོ་འདྲེན་འཐབ་པའི་སྐབས་སྟབས་མ་བདེཝ་ལེ་ཤ་ར་ཐོན་ནུག། ད་རུང་ལཱ་འབད་མི་ཡང་ལེ་ཤ་དགོཔ་མ་ཚད་དུས་ཚོད་ཡང་ཨོ་ཏོག་ཏོ་འགོར་དོ་ཡོདཔ་ལས་ས་གོ་ཉུང་སུ་ཅིག་ལས་བརྒལ་ཞིབ་འཇུག་འབད་མ་ཚུགསཔ་ཨིན་མས། འབྲུག་ལུ་དེ་བཟུམ་མའི་ཞིབ་འཇུག་འདི་མཇུག་ར་སྤྱི་ལོ་1970གི་ལོ་ལུ་རྒྱ་གར་གྱིས་འགོ་འདྲེན་འཐབ་ཡི་རུང་གཞན་དག་ཏོག་ཏོ་ཅིག་འགོ་འདྲེན་འཐབ་མ་ཚུགསཔ་ཨིན་མས། ཏེ་ད་རེས་འབྲུག་རྒྱལ་ཁབ་ཀྱི་ས་ཆ་བརྒྱ་ཆ་40ཙམ་ཅིག་ཞིབ་འཇུག་འབད་ཡོདཔ་ཨིན་མས། ཨིན་རུང་ས་རིག་དང་ས་གཏེར་ལས་ཁུངས་ཀྱིས་དུས་ཅི་ལས་གནམ་གྲུ་ལག་ལེན་འཐབ་སྟེ་ཞིབ་འཇུག་རྒྱ་ཆེཝ་སྦེ་འགོ་འདྲེན་འཐབ་ནི་ཨིན་ཟེར་བཤད་ཅི། ང་བཅས་ར་གི་རྒྱལ་ཁབ་འདི་མ་པ་ལས་ར་ཨིན་ཨེག་སེ་སི་བཱལ་ཟེར་སླབ་མས་ལགས། ཕྱི་གླིང་པའི་ཁ་ནང་ད་གནམ་མེད་ས་མེད་སྒང་འབད་བ་ཅིན་སྒང་སྦོམ། གཤོང་འབད་བ་ཅིན་གཤོང་མང་། དེ་ལས་ཆུ་བརྒལ་དགོ་པ་ལུ་དེ་ལས་ང་བཅས་ར་གི་ནགས་ཚལ་གནམ་མེད་ས་མེད་སྦོམ་ཡོད་པའི་གི་ས་གོ་འབད་ནི་དེ་གིས་ལམ་འགྱོ་སྦེ་མི་གིས་འབད་སྡོད་དགོ་པ་ཅིན་ང་བཅས་ཧ་ལམ་རྩིས་རྐྱབ་བལྟཝ་ད་ལུ་མི་ལོ་འབད་བ་ཅིན་250དེ་ཅིག་འགོར་ནི་མས་ཟེར་ཨ་ནི་བཟུམ་གྱི་སར་ཝེ་འབད་དགོ་པ་ཅིན། ད་ཧེ་ལི་ཀོབ་ཊར་གྱིས་འབད་བ་ཅིན་རོགས་གནམ་ཁ་ལས་ཕར་འཕུར་ཏེ་འགྱོ་བའི་སྒང་ལས་ཏེ་ག་ནི་ཡང་མི་དགོ་ཟེར་ཟླཝ་གསུམ་དེ་ཅིག་གི་ནང་འཁོད་ར་ཏེ་ང་བཅས་ཀྱིས་སར་ཝེ་འདི་ལེགས་ཤོམ་སྦེ་འབད་ནི་གི་དོན་ལུ་ཨ་ནི་འབག་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ལོ་ལྔའི་འཆར་གཞི་13པའི་ནང་ཕོ་ཚོད་དཔག་མི་དང་འཁྲིལཝ་ད་ས་རིག་དང་ས་གཏེར་ལས་སྡེ་ཚུ་གིས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་སྤྱི་ལོ་2023ལུ་དངུལ་ཀྲམ་ཐེར་འབུམ་ཕྱེད་དང་ལྔ་ལྷགཔ་ཅིག་འབད་ས་ལས་སྤྱི་ལོ་2029ལུ་ཐེར་འབུམ་དགུ་ལྷགཔ་ཅིག་ལྷན་ཐབས་འབད་ཚུགསཔ་སྦེ་བཟོ་ནི་གི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གྲོས་འདེབས་ཚུ་བཀོད་མི་དེ་ཆ་འཇོག་གྲུབ་པ་ཅིན་ལས་འགུལ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་ཁག་འབགཔ་ཚུ་གིས་ཏེ་ཤུལ་ལས་ཁག་འབག་གི་ལཱ་ཚུ་ནང་ལུ་བཅའ་མར་གཏོགས་མི་ཆོག་ནི་ཨིན་མས། བཟོ་སྐྲུན་གནས་ཡུན་གྱི་སྙན་ཞུ་དང་འཁྲིལཝ་ད་ལམ་ལུགས་དེ་ལས་བརྟེན་གནས་ཐོག་ལེགས་ཤོམ་ཡོད་མི་ཁག་འབགཔ་ཚུ་གིས་རྐྱངམ་ཅིག་རིན་བསྡུར་ཚུ་ནང་ལུ་གྲལ་ཁར་གཏོགས་ཚུགས་ཟེར་ཨིན་མས། དེ་ཡང་ད་རེས་རྒྱལ་ཁབ་ནང་ལུ་ཁག་འབག་གི་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པའི་གི་གནད་དོན་དེ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ལས་འགུལ་གྱི་ཞག་དུས་ལུ་གནསཔ་མ་གནསཔ་ཚུ་ལྟ་རྟོག་འབད་ནི་གི་དོན་ལས་རང་དབང་བསྐྱར་ཞིབ་ཚོགས་ཆུང་གི་དབྱེ་ཞིབ་ལམ་ལུགས་ཅིག་བཟོ་དགོཔ་འདུག་ཟེར་ཨིན་མས། ཏེ་རང་དབང་བསྐྱར་ཞིབ་ཚོགས་ཆུང་གི་འཐུས་མི་ཚུ་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་ལས་འགུལ་འཛིན་སྐྱོང་པ་དང་འབྲུག་གི་གནས་ཚད་ལས་ཁང་ནང་ལས་སྤུས་ཚད་ལྟ་རྟོག་མཁས་མཆོག་དེ་ལས་དངུལ་རྩིས་ལྷན་ཁག་ནང་ལས་དངུལ་རྩིས་མཁས་མཆོག་དང་མཁོ་སྒྲུབ་དང་གཞུང་ཆེན་ལས་ཁུངས་ནང་ལས་མཁོ་སྒྲུབ་འགོ་དཔོན་དེ་བཟུམ་སྦེ་སྒེར་གྱི་ལས་སྡེ་ཅིག་ནང་ལས་བཟོ་བཀོདཔ་ཅིག་བརྩིས་ཏེ་འབྲེལ་ཡོད་ལས་སྡེ་གི་མི་ངོམ་ཚུ་འོང་ནི་ཨིན་མས། དེ་ཡང་ཚོགས་ཆུང་དེ་གིས་ཁག་འབག་གི་ལཱ་ཚུ་ནང་བཅའ་མར་གཏོགས་ནི་གི་ཁྱད་ཚད་ཚུ་ཚང་དོ་ཡོདཔ་ཨིན་ན་དང་མེན་ན་གི་ཐད་ཁར་དབྱེ་ཞིབ་འབད་ནི་ཨིན་མས། དེ་སྒང་ལས་འགུལ་ཚུ་ཞག་དུས་ཁར་མཇུག་བསྡུ་མ་ཚུགས་མི་དང་ཁྱད་ཚད་མ་ལྡན་མི་ཁག་འབགཔ་ཚུ་འབད་བ་ཅིན་རིན་བསྡུར་ཚུ་ནང་གྲལ་ཁར་གཏོགས་མི་བཅུག་ནི་ཨིན་མས། ཏེ་གྲོས་འདེབས་དེ་ལས་བརྟེན་ཁག་འབག་གདམ་ཁ་གི་བྱ་རིམ་ཚུ་ནང་དྭངས་གསལ་དང་དྲང་བདེན་འོང་ནི་ཨིནམ་མ་ཚད་འགྲོ་སོང་ཐེབས་གནས་མི་དང་ལས་འགུལ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པའི་དཀའ་ངལ་ཚུ་སེལ་ཚུགས་ནི་ཨིན་མས། ལམ་ལུགས་དེ་གིས་ཁག་འབགཔ་ཚུ་ལུ་འགན་འཁྲི་བཀལ་ཚུགས་ནི་ཨིནམ་ལས་གཞི་རྟེན་མཐུན་རྐྱེན་གོང་འཕེལ་དང་མི་མང་ལཱ་གི་སྤུས་ཚད་ཚུ་ཡར་དྲག་གཏང་ཚུགས་པའི་རེ་བ་འདུག། ཏེ་འབྲུག་བཟོ་སྐྲུན་ཚོགས་པ་གིས་གྲོས་འདེབས་དེ་ཚུ་ལུ་རྒྱབ་སྐྱོར་དང་ངོས་ལེན་ཡོད་ཟེར་ཨིནམ་ད་དེ་ཡང་གནད་དོན་དེ་ལས་བརྟེན་དོ་དོན་དང་ལཱ་གི་གནས་སྟངས་དེ་ལེགས་ཤོམ་བཟོ་ཚུགས་ཟེར་བཤད་ཅི། ཁ་ཐུག་ལས་ཡང་ཐརཌ་པར་ཊི་མོ་ནི་ཊ་རིང་ཨེ་ཇེན་སི་ཟེར་ཏེ་གཞུང་ལུ་ཏེ་གཞུང་གིས་ང་བཅས་ལུ་ལཱ་གནངམ་ད་ལུ་གཞུང་དང་ང་བཅས་དེ་ལས་ཐརཌ་པར་ཊི་ཅིག་གཞི་བཙུགས་འབད་དེ་གིས་སྦེ་ཏེ་ང་བཅས་ཀྱིས་ལཱ་འབདཝ་ད་ལུ་ལཱ་དུས་ཚོད་ཁར་ག་དེ་སྦེ་འབད་ནི་ཨིན་ན། འཆར་གཞི་འདི་ཚུ་ག་དེ་སྦེ་བརྩམ་ནི་ཨིན་ན། ཏེ་དེ་གི་ནང་དེ་ལས་ཏེ་ལཱ་གི་སྤུས་ཚད་འདི་ཏེ་བཏུབ་ག་མི་བཏུབ་པས་ག་ཏེ་དེ་འདི་ཚུ་གཞི་བཙུགས་གནང་ཟེར་ང་བཅས་ཀྱིས་ཏེ་ཧེ་མ་ལས་ར་ཞུ་བ་ཕུལ་ཏེ་ཡོད་པས་ལགས་ཞུ་ནི། ཏེ་དེ་དང་ལྟ་སྟངས་འདི་གིས་སྦེ་ཏེ་ད་ལྟོ་ཡར་རྩིས་ཞིབ་དབང་འཛིན་གྱི་ཁ་ཐུག་ལས་དེ་སྦེ་ཏེ་བསམ་འཆར་གནངམ་ད་ལུ་ཏེ་ང་བཅས་ཀྱིས་ཡར་གཞུང་ལུ་བསམ་འཆར་ཕུལ་མི་དང་ལྟ་མཐུན་སྦེ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་འབད་བ་ཅིན་མི་མང་བཟོ་སྐྲུན་གྱི་ལཱ་ཚུ་ནང་རྐྱེན་ལེ་ཤ་ར་ཡོདཔ་མ་ཚད་བརྟག་ཞིབ་ཚུ་ཡང་ལེགས་ཤོམ་སྦེ་མ་འབད་བར་འདུག་ཟེར་ཨིན་མས། དེ་གིས་སྦེ་འགྲོ་སོང་ཐེབས་གནས་དོ་ཡོདཔ་མ་ཚད་ཞབས་ཏོག་ཚུ་ཡང་ལེགས་ཤོམ་སྦེ་བྱིན་མི་ཚུགས་དོ་ཡོདཔ་ལས་འཕྲལ་འཕྲལ་ར་ཉམས་བཅོས་ཚུ་འབད་དགོཔ་ཐོན་ཏེ་འདུག། ཏེ་གཞུང་གིས་ལོ་ལྟར་བཞིན་དུ་ར་མི་མང་བཟོ་སྐྲུན་ལས་སྡེ་ཚུ་ནང་དངུལ་ཀྲམ་ས་ཡ་ལས་བཅད་དེ་འགྲོ་སོང་བཏང་དོ་ཡོདཔ་ཨིན་མས། དེ་ཡང་རྩིས་ལོ་2020དང་2021ནང་གཞུང་གིས་འཁོར་ལམ་དང་ཟམ་དེ་ལས་ཞིང་ཆུ་དང་ཆུ་བཀྲམ་སྤེལ་ཚུ་བརྩིས་ཏེ་མི་མང་བཟོ་སྐྲུན་ནང་དངུལ་ཀྲམ་ཐེར་འབུམ་17ལྷགཔ་ཅིག་འགྲོ་སོང་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་འབྲུག་གི་དགའ་བདེ་གི་ཐོ་དང་འཁྲིལཝ་ད་ཧེ་མའི་ལོ་གཉིས་ཀྱི་རིང་བཙོན་པ་སེམས་ཁམས་ཀྱི་སྨན་བཅོས་ཞབས་ཏོག་ལེན་མི་དེ་ཡར་སེང་སོང་སྟེ་ཡོདཔ་ཨིན་མས། ཞིན་ཧེ་ཐིམ་ཕུག་ལྕམ་སྒང་བཙོན་ཁང་ནང་ལུ་བཙོན་པ་སེམས་ཁམས་ཀྱི་སྨན་བཅོས་བྱིན་དགོ་མི་བརྒྱད་ཐོན་ཡོདཔ་ད་ཏེ་གྱངས་ཁ་འདི་ན་ཧིང་16་ལུ་ཡར་སེང་འགྱོ་ནུག། དེ་བཟུམ་སྦེ་དུས་ཅི་ད་ལྟོ་ཚུན་ཚོད་བཙོན་པ་བཞི་ལུ་སེམས་ཁམས་སྨན་བཅོས་དགོཔ་སྦེ་ཐོན་ནུག། ད་རེས་རྒྱལ་ཁབ་ཀྱི་བཙོན་ཁང་ཚུ་ནང་ལུ་སེམས་ཁམས་ཀྱི་སྨན་བཅོས་ཞབས་ཏོག་བྱིན་ནི་གི་དོན་ལས་སེམས་ཁམས་མཁས་མཆོག་ཚུ་ལངམ་སྦེ་མེདཔ་ལས་གཞུང་གིས་ད་རེས་ཐབས་ལམ་སྒྲིག་སྟེ་ཡོད་མི་དང་ཤུལ་ལས་ཀྱི་འཆར་གཞི་ཚུ་བཀོད་དེ་ཡོདཔ་ཨིན་མས། ཏེ་ད་རེས་བཙོན་པ་ཚུ་ལུ་སེམས་ཁམས་སྨན་བཅོས་ཀྱི་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦེ་བྱིན་དོ་ཡོདཔ་ཨིན་མས། ད་རེས་བཙོན་པ་སེམས་ཁམས་ཀྱི་ནད་གཞི་འཚུབ་དྲགས་སྦེ་ཡོད་མི་ཚུ་ལུ་སྨན་བཅོས་ཀྱི་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་བྱིནམ་ཨིན་མས། སྨན་བཅོས་ཀྱི་དོན་ལུ་བཙོན་པ་འདི་གི་ནང་མི་བཟའ་ཚང་དང་ཡང་ཅིན་གཡུས་ཁའི་འགོ་ཁྲིདཔ་ཚུ་ལས་བཙོན་པ་འདི་ལུ་ཧེ་མ་ལས་ནད་གཞི་སོ་སོ་དང་སེམས་ཁམས་ཀྱི་སྨན་བཅོས་ཞབས་ཏོག་ཚུ་ལེན་ཡོདཔ་ཨིན་ན་མེན་ན་ཚུ་གི་བརྡ་དོན་ལེན་དོ་ཡོདཔ་ཨིན་མས། དེ་ཚུ་ཞིབ་དཔྱད་འབད་ཚར་བའི་ཤུལ་ལུ་ག་དེམ་ཅིག་སྦེ་སེམས་ཁམས་སྨན་བཅོས་འབད་དགོཔ་སྦེ་ཐོན་སོང་པ་ཅིན་དེ་གི་དོན་ལུ་དུས་བཏབ་བཟོ་བཞགཔ་ཨིན་མས། འགག་སྡེ་དང་འཁྲིལཝ་ད་སེམས་ནད་འཚུབ་དྲགས་སྦེ་མེད་མི་ཚུ་ཨིན་པ་ཅིན་སྨན་བཅོས་ཀྱི་ཞབས་ཏོག་ཚུ་བདུན་ཕྲག་ཨ་རྟག་ར་ལྟ་རྟོག་འབད་དེ་བྱིན་དོ་ཡོདཔ་སྦེ་བཤད་ཅི། ད་རུང་ཁོང་ཆ་ཁྱབ་ཀྱི་གནས་སྟངས་ཀྱི་སྐོར་ལས་དུས་མཐུན་སྙན་ཞུ་ཚུ་བདུན་ཕྲག་རེ་ནང་ཚར་རེ་བསྐྱལ་དོ་ཡོདཔ་སྦེ་ཨིན་མས། ཏེ་གནད་འདི་དང་འཁྲིལཝ་ད་དུས་ཅི་ར་བཙོན་པ་ཚུ་ལུ་སེམས་ཁམས་འཕྲོད་བསྟེན་གྱི་གནས་ཚད་མ་འདྲཝ་20་མ་ལངམ་ཅིག་བྱུང་ཡོདཔ་སྦེ་བཀོད་ནུག། དེ་གི་ནང་ལས་མཐོ་ཤོས་ར་སྐི་ཛོ་ཕི་རེ་ནི་ཡ་ཟེར་མི་སེམས་ཁམས་ཀྱི་སྟབས་མ་བདེཝ་ཡོད་མི་ལྔ་དང་དེ་གི་འོག་ལས་ར་འགོ་ནད་ལོང་མི་བཞི་ཡོདཔ་ཨིན་མས། དེ་བཟུམ་སྦེ་ཨེཌ་ཇསཊ་མེནཊ་ཌིས་ཨོར་ཌར་དང་བའི་པོ་ལར་ཌིས་ཨོར་ཌར་ཟེར་མི་སྟབས་མ་བདེཝ་ཡོད་མི་གསུམ་གསུམ་རེ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་གནས་ཚུལ་གཞི་བཟུམ་ཅིག་ཚོགས་པའི་སྐབས་ནང་སྲིད་བློན་པོ་གིས་བཙོན་པ་ཚུ་གི་དོན་ལས་སེམས་ཁམས་སྨན་བཅོས་ཀྱི་ཞབས་ཏོག་དང་ཀུན་སྤྱོད་བསྐྱར་གསོའི་ལྟེ་བ་ཚུ་ཡར་དྲག་གཏང་ནི་གི་དོན་ལས་གཞུང་གིས་ཕྱག་ལཱ་མཛད་དོ་ཡོད་མི་དང་འཆར་གཞི་ཚུ་གི་སྐོར་ལས་གསུངས་ཡི། དེ་ཡང་ད་རེས་པདྨ་ལྟེ་བ་དང་དཔལ་འབྲུག་ཞིབ་འཇུག་ལྟེ་བ་གིས་བཙོན་པ་ཚུ་གི་ནང་འཁོད་སེམས་ཁམས་འཕྲོད་བསྟེན་དང་དེ་ལས་བརྟེན་པའི་ཁྲིམས་འགལ་གྱི་ལཱ་འབད་ནི་གི་ཉེན་ཁ་གི་སྐོར་ལས་ཞིབ་འཚོལ་འབད་དོ་ཡོད་མི་དང་དབང་འདུས་ཕོ་བྲང་ལུ་སེམས་ཁམས་ཀྱི་ནད་གཞི་དྲག་དོ་ཡོད་མི་ཚུ་ལུ་རིག་རྩལ་བྱིན་ནི་གི་དོན་ལུ་ལྟེ་བ་ཅིག་གཞི་བཙུགས་འབད་མི་ཚུ་ཨིན་མས། གསོ་བའི་ལྷན་ཁག་གི་ཁ་ཐུག་ལས་ག་ཅི་འབད་དེ་ཡོད་པ་ཟེར་བ་ཅིན་དུས་དང་དུས་སུ་གི་བརྟག་དཔྱད་འདི་ཚུ་ལེགས་ཤོམ་སྦེ་འབད་ཁོང་ལུ་དེ་ལས་གོ་བ་བརྡ་སྤྲོད་བསླབ་བྱ་འདི་ཚུ་དེ་སྦེ་བྱིན་ཏེ་སྦེ་ཡོད་ཟེར་ཞུ་ནི་ལགས། གསོ་བ་ལྷན་ཁག་གི་ཁ་ཐུག་ལས། དེ་ལས་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ག་ཅི་ར་འབད་དེ་ཡོད་ག་ཟེར་བ་ཅིན་ད་ཕར་བཙོན་ཁང་ནང་ལུ་ཡོད་མི་ཆ་ཁྱབ་ལུ་ཏེ་ཁོང་ལུ་མེ་ཌི་ཊེ་ཤཱན་འདི་ཚུ་འབད་བཅུག། ཡོ་ག་འདི་ཚུ་གི་དེ་ལས་ཏེ་ད་ཁོང་གི་རྩེདམོ་རྩེ་ནི་གི་འདི་ཚུ་ད་ཨ་ནི་བཟུམ་གྱི་ནང་ལུ་ཆ་རོགས་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་ད་རེས་རྒྱལ་ཁབ་ནང་བཙོན་པ་ཚུ་གི་དོན་ལས་ཁྱད་རིག་གི་ལས་རིམ་ཟེར་རུང་སྨྱོ་རྫས་ལོག་སྤྱོད་ལུ་ཤུགས་ཐལ་ཡོད་མི་ཚུ་ལུ་སྨན་བཅོས་ཀྱི་ཞབས་ཏོག་བྱིན་དོ་ཡོད་མི་འདི་རྐྱངམ་ཅིག་ཨིན་ཟེར་གསུངས་ཡི། ཏེ་ལས་རིམ་འདི་ཡང་སྤྱི་ལོ་2023ལས་འགོ་བཙུགས་ནུག། ད་རེས་ལྕམ་སྒང་བཙོན་ཁང་ནང་བཙོན་པ་2000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བུམ་ཐང་ལུ་ཡོད་པའི་དབང་འདུས་ཆོས་གླིང་ཕོ་བྲང་གི་འགྲེམས་སྟོན་ཁང་འདི་ཊའིམ་མེ་ག་ཛིན་ཟེར་མི་གི་ཨ་མེ་རི་ཀ་གི་གནས་ཚུལ་དུས་དེབ་ནང་ལུ་སྤྱི་ལོ་2025ལོའི་འཛམ་གླིང་གི་ས་གནས་དྲག་ཤོས་ཀྱི་ཐོ་ནང་ལུ་ཚུད་དེ་སྦེ་འདུག། ཏེ་དབང་འདུས་ཆོས་གླིང་ཕོ་བྲང་འདི་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་སྐུ་འཁྲུངས་ས་འབདཝ་ལས་འབྲུག་ལུ་ཕོ་བྲང་རྙིང་ཤོས་ཅིག་ཨིན་མས། ཉམས་གསོ་ཞུ་མི་འགྲེམས་སྟོན་ཁང་འདི་ནང་ལུ་རྒྱལ་ཁབ་ཀྱི་སྲོལ་རྒྱུན་བཟངམ་ཚུ་ཡ་མཚན་ཅན་སྦེ་མཇལ་ཚུགསཔ་ཨིན་མས། ཏེ་ཕོ་བྲང་འདི་ན་ཧིང་ཉམས་གསོ་ཞུ་སྟེ་འགྲེམས་སྟོན་ཁང་དང་ལམ་སྲོལ་ལྟེ་བ་ལུ་བསྒྱུར་བཅོས་འབད་ཡོདཔ་ད་ཏེ་འདི་ནང་ལུ་སྐྱོན་བྲལ་ཅན་གྱི་ཅ་རྙིང་དང་ཡིག་ཆ་དེ་ལས་སྒྱུ་རྩལ་གྱི་འགྲེམས་སྟོན་ཁང་27ཡོདཔ་ཨིན་མས། འབྲུག་པའི་གོང་འཕེལ་གྱི་ཐབས་ལམ་ཅིག་ཨིན་མི་གཞན་དང་མ་འདྲ་བའི་གི་ནང་པ་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟེ་བ་ལུ་འཛམ་གླིང་རྒྱལ་ཁབ་ཚུ་གི་ཡིད་ཆེས་དང་ངལ་རངས་བསྐྱེད་དེ་ར་ཡོདཔ་ཨིན་མས། ཏེ་དེ་ཡང་དམིགས་བསལ་གྱི་ཤེས་ཡོན་མཁས་པ་དང་ཞིབ་འཚོལ་འབད་མི་ཏེ་དེ་ལས་ཤེས་རབ་དང་ལྡན་པའི་གི་འགོ་ཁྲིདཔ་ཚུ་གིས་ལྟེ་བ་དེ་ལུ་སྤྲོ་བ་བསྐྱེད་དོ་ཡོདཔ་ཨིན་མས། ད་རེས་ཧར་ཝརཌ་གཙུག་ལག་སློབ་སྡེ་དང་མེ་ས་ཅུ་སེཊ་འཕྲུལ་རིག་སྤེལ་ཁང་ནང་ལས་སློབ་ཕྲུག་20གིས་འབྲུག་ལུ་ནང་པའི་གི་ཆོས་ལུགས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་ལྷབ་པར་འོང་ནུག། ལས་རིམ་དེ་ཡང་འབྲུག་ལུ་ཡོད་པའི་དགའ་སྐྱིད་གཙུག་སྡེ་གིས་འགོ་འདྲེན་འཐབ་དོ་ཡོདཔ་ད་ཁོང་སློབ་ཕྲུག་ཚུ་བྷུ་ཊཱན་ཊེཀ་གི་ལས་རིམ་ནང་བཅའ་མར་གཏོགས་མི་འདི་ཤོ་ཐེངས་15པ་ཨིན་མས། ལས་རིམ་འདི་གི་དོན་ལུ་འགྲོ་སོང་ཚུ་སློབ་ཕྲུག་ཁོང་ར་གིས་བཏང་དགོཔ་ཨིན་མས། ལས་རིམ་གྱི་སྐབས་ལུ་ཁོང་ཆ་ཁྱབ་ཀྱིས་འབྲུག་པའི་ཤེས་ཡོན་མཁས་པ་དང་སྲིད་བྱུས་བརྩམ་མི་དེ་ལས་ནང་པའི་ཆོས་ཀྱི་ཉམས་ལེན་འབད་མི་ཚུ་དང་གཅིག་ཁར་ཕྱད་ནི་གི་གོ་སྐབས་ཐོབ་ནི་ཨིན་མས། དེ་སྒང་ཁོང་སློབ་ཕྲུག་ཚུ་གིས་གཞན་དང་མ་འདྲ་བའི་འབྲུག་པའི་གི་གོང་འཕེལ་གྱི་ལྟ་བ་དང་འཚོ་བའི་གནས་སྟངས་དེ་ལས་མི་སྡེ་ཚུ་གི་སྐོར་ལས་ཡོན་ཏན་དང་ཉམས་མྱོང་ཚུ་ཐོབ་ཚུགས་པའི་རེ་བ་འདུག། ཏེ་ལས་རིམ་འདི་གི་ཆ་ཤས་ཅིག་སྦེ་སྤ་རོ་ལུ་ཉིནམ་གཉིས་ཀྱི་རིང་ནང་པའི་ཆོས་དང་སྒོམ་ཉམས་ལེན་གུ་ལུ་གྲོས་འཛོམས་ཅིག་ཚོགས་དོ་ཡོདཔ་ད་གྲོས་འཛོམས་འདི་ཡང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་འགོ་འབྱེད་གནང་ནུག། You know, I come from the United States of America, where religion ང་ར་ཡུ་ཨེསི་ཨེ་ལས་འོང་ཡི། ཏེ་ཡུ་ཨེསི་ཨེ་ལུ་བྱུང་རབས་དང་འཁྲིལ་བ་ཅིན་ཆོས་དང་རྒྱལ་ཁམས་འདི་ཐ་དད་སྦེ་ར་ཨིན། ཨིན་རུང་འབྲུག་ལུ་འབད་བ་ཅིན་ཆོས་དང་སྲིད་བྱུས་ཀྱི་བར་ན་འབྲེལ་བ་སྦོམ་སྦེ་ར་ཡོདཔ་ལས་མ་འདྲཝ་ཅིག་ཨིན་མས། དེ་གིས་སྦེ་མི་མང་སྲིད་བྱུས་ནང་ཆོས་ཀྱི་ཕན་ཐོགས་སྦོམ་ཡོདཔ་ལས་མི་སེར་གྱི་ཕན་བདེ་དང་ཁེ་ཕན་ལུ་ལྷན་ཐབས་སྦོམ་སྦེ་ར་འབྱུང་ནི་ཨིན་མས། Concern and attention for well-being of the population. ཏེ་ལས་རིམ་འདི་ནང་གནད་དོན་གཙོ་བོ་ཅིག་སྤ་རོ་སྟག་ཚང་ལུ་སྒོམ་ཉམས་ལེན་འབད་ནི་འདི་ཨིནམ་ད་དེ་སྒང་ཁོང་སློབ་ཕྲུག་ཚུ་ལུ་རྫོགས་ཆེན་གྱི་གྲུབ་མཐའ་དང་ལྟ་བ་ཚུ་སྟོན་བྱིན་ནི་གི་ལས་རིམ་འདུག། དེ་བཟུམ་སྦེ་ཁོང་ཆ་ཁྱབ་ཀྱིས་འབྲུག་གི་སྤྱི་ཚོགས་ནང་ཡང་འགྱོ་སྟེ་སྤྱི་ལོ་2008ལུ་དམངས་གཙོའི་རིང་ལུགས་ཀྱི་གཞི་བསྒྱུར་ཚུ་གི་སྐོར་ལས་ལྷབ་ཚུགས་ནི་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་རྒྱལ་ཡོངས་ཀྱི་རྐང་རྩེད་སྡེ་ཚན་འདི་སྤྱི་ལོ་2027ལོའི་AFC ཀབ་ཀྱི་གོ་སྐབས་རྩེད་འགྲན་གྱི་མཐའ་དཔྱད་སྐོར་ཐེངས་ཀྱི་དོན་ལས་ཏེ་ཧ་ལམ་གྲ་སྒྲིག་ཚུད་དེ་ཡོདཔ་ཨིན་མས། འབྲུག་པའི་སྡེ་ཚན་གྱིས་རྩེད་འགྲན་འགོ་དང་པ་ར་ཐིམ་ཕུག་ལྕང་གླིང་མའི་ཐང་ནང་སྦེ་སྤྱི་ཟླ་འདི་གི་སྤྱི་ཚེས་25གི་ཚེ་ཡེ་མེན་དང་གཅིག་ཁར་ལུ་འབད་ནི་ཨིན་མས། ཏེ་འབྲུག་པའི་སྡེ་ཚན་གྱིས་གོ་སྐབས་ཀྱི་སྐོར་ཐེངས་ནང་གྲལ་ཁར་གཏོགས་ནི་གི་གོ་སྐབས་འདི་ཡང་སྐོར་ཐེངས་དང་པའི་གི་ནང་ལས་མཐར་འཁྱོལ་མ་ཚུགས་པའི་གི་སྡེ་ཚན་ཚུ་གི་གྲས་ལས་སྐུགས་མཐོ་ཤོས་ཐོབ་ཡོདཔ་ལས་བརྟེན་ཨིན་མས། དེ་ཡང་སྤྱི་ལོ་2023ལུ་འཛམ་གླིང་རྒྱལ་རྟགས་ཀྱི་གོ་སྐབས་རྩེད་འགྲན་ནང་ཧོང་ཀོང་གི་སྡེ་ཚན་འདི་གོལ་2 དང་ཀླད་ཀོར་སྦེ་ཕམ་བཏང་མི་གི་ཤུལ་མ་ཨིན་མས། གོ་སྐབས་ཀྱི་རྩེད་འགྲན་སྐོར་ཐེངས་དང་པའི་ནང་ལས་ཕམ་མི་སྡེ་ཚན་ཚུ་གི་གྲས་ལས་རྒྱལ་ཕམ་ཕྱེ་ནི་གི་རྩེད་འགྲན་འབད་མ་དགོ་པར་ཕྲང་ཕྲང་ས་ར་སྐོར་ཐེངས་གསུམ་པ་ནང་ལྷོད་མི་འདི་འབྲུག་པའི་སྡེ་ཚན་རྐྱངམ་ཅིག་ཨིན་མས། མཐའ་དཔྱད་ཀྱི་སྐོར་ཐེངས་ནང་འབྲུག་པའི་སྡེ་ཚན་གྱིས་སྡེ་ཚན་ཁག་པའི་ནང་ཡེ་མེན་དང་བྷྲུ་ནའི་དེ་ལས་ལེ་བྷ་ནོན་གྱི་སྡེ་ཚན་ཚུ་དང་གཅིག་ཁར་དོ་འགྲན་འབད་ནི་ཨིན་མས། ཏེ་རྩེད་འགྲན་འདི་ཡང་སྤྱི་ཟླ་འདི་གི་སྤྱི་ཚེས་25ལས་ 31 ཚུན་འབད་ནི་ཨིནམ་ད་དེ་སྒང་སྡེ་ཚན་རེ་གིས་གཞན་མི་སྡེ་ཚན་དང་གཅིག་ཁར་རྩེད་འགྲན་ཁག་གཉིས་རེ་འབད་དགོ་ནི་ཨིན་མས། དེ་དང་གཅིག་ཁར་རྐང་རྩེདཔ་23ཡོད་མི་འབྲུག་པའི་སྡེ་ཚན་གྱིས་འགྲན་བསྡུར་འདི་གི་དོན་ལས་ལྕང་གླིང་མའི་ཐང་གི་རྩེད་ཐང་ནང་སྦྱོང་བརྡར་ཚུ་འབད་བའི་སྒང་ར་འདུག། དེ་བཟུམ་སྦེ་སྡེ་ཚན་འདི་གིས་ཡོན་ཏན་དང་ཉམས་མྱོང་ཚུ་ཐོབ་ནི་གི་དོན་ལས་འཕྲལ་ཁམས་ཅིག་ཁར་མཐུན་འབྲེལ་གྱི་རྩེད་འགྲན་འབད་བར་ཀ་ཊར་ལུ་སོང་ཡོདཔ་ཨིན་མས། ད་རུང་རྒྱལ་སྤྱི་ནང་རྩེད་འགྲན་འབད་མི་རྒྱལ་ཡོངས་ཀྱི་རྐང་རྩེདཔ་གསུམ་ཡང་ལོག་རྒྱལ་ཁབ་ནང་ལྷོད་དེ་ཡོདཔ་ད་དེ་ཚུ་གི་གྲས་ལས་གཅིག་སྐྱེས་ལོ་23ལང་མི་བསྟན་འཛིན་ནོར་བུ་ཨིན་མས། ད་རེས་བསྟན་འཛིན་ཁོ་ར་ཨོསི་ཊྲེ་ལི་ཡ་གི་འགྲན་བསྡུར་ཅིག་ནང་རྩེད་འགྲན་འབད་དོ་ཡོདཔ་ཨིན་མས། ཏེ་ཁོ་གིས་སྤྱི་ལོ་2019ལས་རྒྱལ་ཡོངས་ཀྱི་རྐང་རྩེདཔ་སྦེ་རྩེད་མི་དང་བསྟུན་རྒྱལ་སྤྱིའི་འགྲན་བསྡུར་ལེ་ཤ་ཅིག་ནང་གྲལ་ཁར་གཏོགས་ནུག། གཅིག་འདི་ང་ར་གི་སྤྲོ་བ་ཨིན་མས་སྨོ་ལགས། དེ་ལས་གཉིས་པ་ཟེརཝ་ད་ནཱ་ཨ་ནི་ཕུཊ་བོལ་ཕེ་ཌེ་རེ་ཤཱན་གྱི་ཨེགསི་པེན་སེསི་དེ་ཚུ་ག་ར་ཁོང་གིས་བཏང་ཨ་ནི་སྦེ་རྒྱབ་སྐྱོར་འབད་གནང་ཡི། ཏེ་དེ་ལས་གཅིག་འདི་རང་རྒྱལ་ཁབ་ཀྱི་དོན་ལུ་འབད་ནི་དེ་གིས་ལོག་སྟེ་ར་འོང་ཡི་ལགས། ད་ང་ར་རྒྱལ་ཁབ་ཀྱི་ངོ་ཚབ་ཨ་ནི་སྦེ་རྩེད་ནི་གོ་སྐབས་ཐོབ་མི་དེ་ལུ་གནམ་མེད་ས་མེད་སེམས་དགའ་ཡི་ལགས། ཏེ་དེ་ལས་ནཱ་ཧེ་མ་བཅའ་མར་གཏོགས་མི་ཧེ་མ་རྐང་རྩེད་རྩེད་མི་ཆ་རོགས་དེ་ཚུ་ཡང་མར་ལུ་ཧ་ལམ་ཅིག་ཏེ་ཁོང་ལུ་ཡང་ད་གོ་སྐབས་བཟུམ་ཅིག་སྦེ་མས་པ་ལགས། ད་ཨ་ནི་འབད་ནི་གནམ་མེད་ས་མེད་སེམས་དགའ་ཡི་ལགས། དེ་བཟུམ་སྦེ་འབྲུག་པའི་ཡོངས་གྲགས་ཅན་གྱི་རྐང་རྩེདཔ་བཙན་སྐྱོགས་རྒྱལ་མཚན་ཡང་ལྷོད་དེ་ཡོདཔ་ཨིན་མས། ཏེ་སྐྱེས་ལོ་29ལང་མི་བཙན་སྐྱོགས་ཀྱིས་མི་ནར་ཝ་པན་ཇབ་དང་བེང་ག་ལུ་རུ་ཨེཕ་སི་དེ་ལས་ཅི་ཏ་གོང་ཨ་བ་ཧ་ནི་ཚུ་བརྩིས་ཏེ་རྒྱལ་སྤྱིའི་རྐང་རྩེད་སྡེ་ཚན་གྱི་ཧོངས་ལས་རྩེད་འགྲན་འབད་ཡོདཔ་ཨིན། ད་རུང་ཁོ་གིས་ལ་ལིད་པུར་སི་ཊི་ཨེཕ་སི་ཟེར་མི་བལ་པོ་གི་རྐང་རྩེད་སྡེ་ཚན་གྱི་ཧོངས་ལས་རྩེད་འགྲན་འབད་ནི་སྦེ་ཡོད་མི་དང་བསྟུན་ད་རེས་ཀྱི་རྩེད་འགྲན་འདི་མཇུག་བསྡུ་བའི་ཤུལ་མ་སྤྱི་ཟླ་འདི་གི་སྤྱི་ཚེས་29གི་ཚེ་བལ་པོ་ལུ་འགྱོ་ནི་སྦེ་འདུག། ཧེ་མ་གི་རྩེད་ཐངས་བཟུམ་ཅིག་འབད་བ་ཅིན་ང་བཅས་བོལ་གནམ་མེད་ས་མེད་བཞག་ནི་པཱསི་ཟེར་མི་འདི་ཚུ་གནམ་མེད་ས་མེད་འབད་ནི་མིན་འདུག་པ་ལགས། ད་བོལ་ཐོབ་ཅི་རོགས་ཀྱི་བྱམས་བརྩེ་འདི་ལེགས་ཤོམ་ཅིག་ཡོད་པའི་སྒོ་ལས་ཏེ་ང་བཅས་ཀྱིས་ནཱ་བཏོག་སྟེ་ད་བོལ་འདི་ཚུ་ཀིག་རྐྱབ། ད་ད་ལྟོ་བཟུམ་ཅིག་འབད་བ་ཅིན་ད་བྱམས་བརྩེ་འདི་ལེགས་ཤོམ་ཡོད་དེ་ར་འབད་རུང་ད་ང་བཅས་ཀྱི་ཨ་ལུ་ཚུ་གིས་ད་ཨ་ནི་སླབ་མས་ལགས། ད་ང་བཅས་ཀྱི་པྲེ་ཤར་ཧེན་ཌལ་འབད་ནི་གི་སླབ་མས་ལགས། ད་ཨ་ནི་པྲེ་ཤར་འདི་ཚུ་འབད་རུང་གནམ་མེད་ས་མེད་ཧེན་ཌལ་ལེགས་ཤོམ་སྦེ་འབད་འོང་མས་ཟེར་ཞུ་ནི་ཨིན་ལགས། ད་ཧེ་མ་དང་ཕྱདཔ་ད་འདི་མ་པ་ང་བཅས་ཀྱི་རྒྱལ་ཁབ་ནང་འདི་ཡར་རྒྱས་གནམ་མེད་ས་མེད་ཡར་སོང་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་བཀྲ་ཤིས་སྒང་ལས་སྐྱེས་ལོ་27ལང་མི་ཟླ་བ་ཚེ་རིང་གིས་ཡང་ད་རེས་ཀྱི་འགྲན་བསྡུར་ནང་རྩེད་འགྲན་འབད་ནི་ཨིན་མས། ཏེ་ཁོ་གིས་ཨའི་ལིག་གི་འགྲན་བསྡུར་ནང་ཌེ་ལི་ཨེཕ་སི་གི་ཧོངས་ལས་རྩེད་འགྲན་འབད་ཡོདཔ་མ་ཚད་ཐའི་ལེནཌ་གི་འགྲན་བསྡུར་ནང་ཡང་རྩེད་འགྲན་འབད་ཡོདཔ་ཨིན་མས། ད་རུང་ཟླ་བ་གིས་སྐྱེས་ལོ་13མན་ཆད་ཀྱི་སྡེ་ཚན་ནང་འབྲུག་གི་ཧོངས་ལས་རྩེད་འགྲན་འབད་ནུག། ཏེ་ང་ཡང་ཨ་ནི་ནེ་ཤ་ནཱལ་ཊིམ་སི་ནི་ཡར་ནེ་ཤ་ནཱལ་ཊིམ་ནང་ཐོབ་སྦེ་གྲལ་ཁར་ཡོད་པའི་གནམ་མེད་ས་མེད་སེམས་དགའ་ཟེར་ཞུ་ནི། ཏེ་ཨ་ནི་གི་གདོང་ཁར་ང་མར་ལྡི་ལི་ཨེཕ་སི་ནང་རྩེད་དེ་ལགས། ཏེ་མར་རྩེད་སྦེ་ཧ་ལམ་ཟླཝ་ལྔ་འགྱོ་ཡི། ཏེ་ང་ཡང་ཅིག་མར་འགྱོ་སྦེ་ཨེགསི་པོ་ཞར་ཨེགསི་པི་རི་ཡེནསི་དེ་ཚུ་ལེགས་ཤོམ་ཐོབ་ཅི། ད་ནཱ་ནེ་ཤ་ནཱལ་ཊིམ་ནང་འགྱོ་བར་ཁོང་གཅིག་ཁར་ཊེ་ནིང་འབད་འོང་ཟེར་ཞུ་ནི་ལགས། ཏེ་འཛམ་གླིང་རྐང་རྩེད་ཚོགས་པའི་གནས་རིམ་ནང་འབྲུག་རྒྱལ་ཁབ་འདི་182ནང་ཚུད་དེ་ཡོདཔ་ད་ཡེ་མེན་འདི་158དང་བྷྲུ་ནའི་འདི་184ནང་ཚུད་དེ་ཡོདཔ་ཨིན་མས། དེ་བཟུམ་སྦེ་ལེ་བྷ་ནོན་འདི་གནས་རིམ་112ནང་ཚུད་དེ་འདུག། ཏེ་སློབ་སྟོན་པ་འགོངམ་དང་འཁྲིལཝ་ད་ཀ་ཊར་ལུ་མཐུན་འབྲེལ་གྱི་རྩེད་འགྲན་ཁག་གཉིས་འབད་མི་ལུ་གཞི་བཞག་པ་ཅིན་ད་རེས་ཀྱི་འགྲན་བསྡུར་ནང་འབྲུག་པའི་སྡེ་ཚན་གྱིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། We had two match with Qatar club team. Yeah, ཀ་ཊར་ལུ་ཡོད་པའི་རྐང་རྩེད་སྡེ་ཚན་ཚུ་དང་གཅིག་ཁར་རྩེད་འགྲན་ཁག་གཉིས་འབད་ཡི། ཏེ་སྡེ་ཚན་གཅིག་འདི་སྒྲིང་སྒྲི་ཡོད་རུང་གཞན་མི་འདི་དེ་ཅིག་ར་མིན་འདུག། ཨིན་རུང་སྡེ་ཚན་གཉིས་ཆ་ར་ལས་ཡོན་ཏན་དང་ཉམས་མྱོང་ཚུ་སྦོམ་སྦེ་ར་ཐོབ་ཅི། རྩེད་འགྲན་འདི་ལས་བརྟེན་ཡེ་མེན་གྱི་རྩེད་ཐང་དང་ལྕོགས་གྲུབ་ཚུ་ལེགས་ཤོམ་སྦེ་ཧ་གོ་ནི་དང་ཕན་ཐོགས་སྦོམ་བྱུང་ཡི། Physical ability or something from this Qatar game. ཏེ་རྐང་རྩེད་སྡེ་ཚན་18ཀྱིས་སྐོར་ཐེངས་གཉིས་པའི་ནང་རང་སོའི་སྡེ་ཚན་ནང་ལས་ཨང་དང་པ་དང་གཉིས་པ་ཐོབ་སྟེ་འགྲན་བསྡུར་གྱི་དོན་ལས་གོ་སྐབས་ཐོབ་སྟེ་འདུག། དེ་ལས་མཐའ་དཔྱད་ཀྱི་གོ་སྐབས་སྐོར་ཐེངས་ནང་སྡེ་ཚན་གྱི་དབྱེ་ཁག་དྲུག་གི་ནང་ལས་སྡེ་ཚན་དྲག་ཤོས་ཚུ་གིས་AFC་ཀབ་ཀྱི་འགྲན་བསྡུར་ཐེངས་19པའི་ནང་རྩེད་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་འགྲན་བསྡུར་དེ་ཡང་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་7ལས་སྤྱི་ཟླ་གཉིས་པའི་སྤྱི་ཚེས་5ཚུན་སའུ་དི་ཨ་རེ་བི་ཡ་ལུ་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་དེམ་ཅིག་ཕུལ་ཚརཝ་ཨིན། ལས་རིམ་གསན་མི་དང་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་འཕྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་1760832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་77360448ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དངུལ་འབྲེལ་དུས་སྟོན་འདི་སྤྱི་ཟླ་3པའི་སྤྱི་ཚེས་22ལས་24དྲོ་པ་ཆུ་ཚོད་9ལས་7ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་དངུལ་ཁང་གི་སྐྱིན་འགྲུལ་ཞབས་ཏོག་གསརཔ་དང་Digital Banking Channels དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་གི་སྐོར་ལས་མཁྱེན་ཚུགས་ནི་དང་རང་གི་དགོས་མཁོ་དང་འཁྲིལ་དངུལ་ཁང་དང་གཅིག་ཁར་རྩིས་ཁྲ་གསརཔ་ཚུ་ཡང་ས་གོ་འདི་ནང་ལས་ར་བཟོ་ཚུགས་ནི་ཨིནམ་ལས་ག་ར་གིས་གོ་སྐབས་འདི་ལེན་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75། དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐྱེད་ཆབ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt་གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། དགོན་ཚེ་བུ་སློབ་གྲྭ་གིས་གསལ་བསྒྲགས་འབད་མི་ནང་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་ལས་གཏོང་ཕོད་ཅན་གྱི་སྦྱིན་བདག་བསོད་ནམས་ཆོས་སྒྲོན་ཚེ་རིང་གིས་སྦྱིན་བདག་མཛད་དེ་སྤུ་ན་ཁ་རྫོང་ཁག་དགོན་ཤར་རི་རྒེད་འོག་ཚེ་ཕུ་གནས་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ལས་རང་ཟླ་དང་པའི་25་ལས་27་སྤྱི་ཟླ་གསུམ་པའི་སྤྱི་ཚེས་24་ལས་26་ཚུན་ཉིན་གྲངས་གསུམ་གྱི་རིང་ལུ་བཛྲ་གུ་རུ་དུང་སྒྲུབ་བཙུགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ག་ར་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་སྤྱི་ཚེས་24་གི་ཕྱི་རུ་བྱོན་གནང་ཟེར་དགོན་པའི་བླམ་དང་སྦྱིན་བདག་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17428797་དང་177058002་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2025་ལོའི་དངུལ་འབྲེལ་དུས་སྟོན་འདི་སྤྱི་ཟླ་གསུམ་པའི་སྤྱི་ཚེས་22་ལས་24་དྲོ་པ་ཆུ་ཚོད་9་ལས་7་ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་དངུལ་ཁང་གི་སྐྱིན་འགྲུལ་ཞབས་ཏོག་གསརཔ་དང་Digital Banking Channels དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་གི་སྐོར་ལས་མཁྱེན་ཚུགས་ནི་དང་རང་གི་དགོས་མཁོ་དང་འཁྲིལ་དངུལ་ཁང་དང་གཅིག་ཁར་རྩིས་ཁྲ་གསརཔ་ཚུ་ཡང་ས་གོ་འདི་ནང་ལས་ར་བཟོ་ཚུགས་ནི་ཨིནམ་ལས་ག་ར་གིས་གོ་སྐབས་འདི་ལེན་གནང་ཟེར་ཨིན་མས། དགོན་ཚེ་བུ་སློབ་གྲྭ་གིས་གསལ་བསྒྲགས་འབད་མི་ནང་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་ལས་གཏོང་ཕོད་ཅན་གྱི་སྦྱིན་བདག་བསོད་ནམས་ཆོས་སྒྲོན་ཚེ་རིང་གིས་སྦྱིན་བདག་མཛད་དེ་སྤུ་ན་ཁ་རྫོང་ཁག་དགོན་ཤར་རི་རྒེད་འོག་ཚེ་ཕུ་གནས་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ལས་རང་ཟླ་དང་པའི་25་ལས་27་སྤྱི་ཟླ་གསུམ་པའི་སྤྱི་ཚེས་24་ལས་26་ཚུན་ཉིན་གྲངས་གསུམ་གྱི་རིང་ལུ་བཛྲ་གུ་རུ་དུང་སྒྲུབ་བཙུགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ག་ར་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་སྤྱི་ཚེས་24་གི་ཕྱི་རུ་བྱོན་གནང་ཟེར་དགོན་པའི་བླམ་དང་སྦྱིན་བདག་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17428797་དང་177058002་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་འཕྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞུ་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་176000832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་77369048ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75། དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་326000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ་ཨིན། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ད་ལགས། ང་ནི་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་བསམ་རྩེ་ལུ་སྤྱི་ལོ་2024ལོའི་རྒྱལ་སྲུང་སྦྱོང་བརྡར་ལས་རིམ་གྱི་མཐར་འཁྱོལ་བའི་རྟེན་འབྲེལ་གྱི་ནང་ལུ་དབུ་བཞུགས་མཛད་གནང་ནུག། སང་ཕོད་ལས་སློབ་རིམ་10པའི་སློབ་ཕྲུག་ཚུ་ལུ་མཐར་འཁྱོལ་གྱི་སྐུགས་ཚད་བཟོ་ནི་ཨིནམ་ལས་ཏེ་དེ་ལུ་ཕམ་ཚུ་གིས་སློབ་ཕྲུག་ལ་ལུ་ཅིག་སློབ་གྲྭ་ནང་ལས་ཐོན་སྡོད་དགོཔ་ཐོན་འོང་ཟེར་བའི་གི་ཚ་གྱང་ཡོདཔ་སྦེ་བཤད་ཅི། སྤྱི་ལོ་2024ལོའི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་སྤྱི་ལོ་2060ལུ་རྒྱལ་ཁབ་ནང་ལུ་ཆརཔ་མངམ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཏེ་བསམ་རྩེ་ལུ་སྤྱི་ལོ་2024ལོའི་རྒྱལ་སྲུང་སྦྱོང་བརྡར་ལས་རིམ་གྱི་ཏེ་མཐར་འཁྱོལ་བའི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ཏེ་མི་དབང་མཆོག་གིས་རྒྱ་མཚོ་གླིང་དང་ཁོ་ཐང་ཁ་ཏེ་དེ་ལས་པདྨ་ཐང་དང་རྒྱལ་པོའི་ཞིང་སྦྱོང་བརྡར་སྤེལ་ཁང་བཞི་གི་ནང་གི་ཏེ་རྒྱལ་སྲུང་ཚུ་ལུ་གསུང་བཤད་གནང་ཡོདཔ་ཨིན་མས། ཁོ་ཐང་ཁ་ལུ་རྒྱལ་སྲུང་སྦྱོང་བརྡར་ལས་རིམ་གྱི་མཐར་འཁྱོལ་བའི་རྟེན་འབྲེལ་ནང་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་བྱོན་ཡོདཔ་ད་བློན་ཆེན་གྱིས་རྒྱལ་པོའི་ཞིང་དང་ཁྲིམས་སྤྱི་བློན་པོ་ཆོས་རྒྱལ་དར་གོ་རིག་འཛིན་གྱིས་པདྨ་ཐང་གི་རྟེན་འབྲེལ་ནང་གྲལ་བཞུགས་གནང་ནུག། ད་རུང་རྟེན་འབྲེལ་དེ་ཚུ་ནང་གཞུང་གྲྭ་ཚང་གི་སློབ་དཔོན་ཚུ་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དམག་སྡེའི་འགོ་དཔོན་དང་གཞུང་གི་ཆེ་མཐོའི་འགོ་དཔོན་ཚུ་དེ་ལས་ཕྱི་རྒྱལ་གྱི་སྐུ་ཚབ་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། དེ་བཟུམ་སྦེ་དུས་སྟོན་བརྩི་སྲུང་དེ་ནང་སྦྱོང་བརྡར་སྤེལ་ཁང་བཞི་ནང་སྦྱོང་བརྡར་འབད་མི་རྒྱལ་སྲུངཔ་ཚུ་གི་བཟའ་ཚང་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་རྒྱལ་སྲུང་འདི་འབྲུག་གི་རྩ་ཁྲིམས་ཆེན་མོ་རྩ་ཚན་བརྒྱད་པའི་དོན་ཚན་དང་པའི་ནང་འཁོད་དོ་བཟུམ་སྦེ་འབྲུག་མི་ཚུ་གིས་རྒྱལ་ཡོངས་ལུ་ཞབས་ཏོག་ཞུ་དགོ་པའི་གཞི་རྟེན་འགན་ཁུར་ཅིག་ཨིན་མས། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འགོ་བཙུགས་ནི་ཨིན་པའི་སྐོར་ལས་སྤྱི་ལོ་2019སྤྱི་ཟླ་12པའི་སྤྱི་ཚེས་17རྒྱལ་ཡོངས་དུས་ཆེན་ཐེངས་112པ་བརྩི་སྲུང་ཞུ་བའི་སྐབས་ལུ་གསལ་བསྒྲགས་གནང་ཡི། དེ་ཡང་འབྲུག་པའི་ན་གཞོན་ཚུ་གིས་རྒྱལ་ཁབ་ཀྱི་ཉེན་སྲུང་དང་ཞི་བདེ་གཅིག་མཐུན་དང་གཅིག་སྒྲིལ་ཚུ་ཧེང་སྐལ་ར་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། ཏེ་མི་དབང་མཆོག་གིས་རྒྱལ་སྲུང་གཞི་བཙུགས་འབད་དགོ་མི་དེ་རྒྱལ་ཡོངས་ཀྱི་ཡུན་བརྟན་ལེགས་བསྒྱུར་གྱི་ཆ་ཤས་ཅིག་སྦེ་གཞི་བཙུགས་འབད་དགོ་པའི་བཀའ་རྒྱ་གནང་ནུག། ད་རུང་ལས་རིམ་འདི་འཛམ་གླིང་ནང་འགྱུར་བ་འགྱོ་བའི་བསྒང་ཡོད་མི་དང་བསྟུན་འབྲུག་པའི་ན་གཞོན་ཚུ་ལུ་ལྕོགས་གྲུབ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་སྤྱི་ལོ་2024ལོའི་རྒྱལ་སྲུང་ཤོག་ཐེངས་གཉིས་པའི་ནང་ལས་ན་གཞོན་ཕོ་སྐྱེས་དང་ཨམ་སྲུ་བསྡོམས་1690གིས་སྦྱོང་བརྡར་མཇུག་བསྡུ་ཡོདཔ་ཨིན་མས། སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་མི་ཟླཝ་གསུམ་གྱི་སྦྱོང་བརྡར་ལས་རིམ་དེ་ནང་ཁོང་རྒྱལ་སྲུངཔ་ཚུ་ལུ་གཞི་རྟེན་དམག་སྦྱོང་དང་གཟུགས་ཁམས་འཕྲོད་བསྟེན་གྱི་ལུས་སྦྱོང་དེ་ལས་མཚོན་ཆ་ལག་ལེན་འཐབ་ཐངས་ཚུ་གི་སྐོར་ལས་སྦྱོང་བརྡར་ཚུ་བྱིན་ནུག། དེ་བཟུམ་སྦེ་རྒྱལ་ཡོངས་ཤེས་རིག་དང་འབྲུག་གི་རྒྱལ་རབས་ནང་འཁོད་ཀྱི་སྲུང་སྐྱོབ་དང་ཆོས་བཤད་ཀྱི་ལས་རིམ་དེ་ལས་འགོ་ཁྲིད་པའི་རིག་རྩལ་ལས་རིམ་ཚུ་ནང་གྲལ་ཁར་གཏོགས་ཡོདཔ་ཨིན་མས། ཏེ་རྒྱལ་སྲུངཔ་1690ཡོད་ས་ལས་པདྨ་ཐང་ལུ་475དང་རྒྱལ་པོའི་ཞིང་ལུ་245དེ་ལས་ཁོ་ཐང་ཁ་དང་རྒྱ་མཚོ་གླིང་ལས་རྒྱལ་སྲུངཔ་485རེ་ལུ་སྦྱོང་བརྡར་ཚུ་བྱིན་ནུག། དེ་འབདཝ་ལས་སྤྱི་ལོ་2024གི་གོ་རིམ་ནང་རྒྱལ་སྲུངཔ་བསྡོམས་3691ལུ་སྦྱོང་བརྡར་འབད་ཚར་ཏེ་ཡོདཔ་ད་སྤྱི་ལོ་2025འི་རྒྱལ་སྲུང་གི་སྦྱོང་བརྡར་འདི་དུས་ཅི་སྤྱི་ཟླ་4པའི་སྤྱི་ཚེས་1ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མདང་ཞག་སྤྱི་ཟླ་2པའི་ནང་ལས་སྤ་རོ་བཙོན་ཏོ་ལུ་ནགས་ཚལ་མེ་ཤོར་མི་འདི་ཏེ་ཟླཝ་ལྷགཔ་ཅིག་གི་རྒྱབ་ལས་ཧ་ལམ་ཅིག་བསད་ཚུགས་ཏེ་འདུག། ཨིན་རུང་ཏེ་མི་ལྷོད་མ་ཚུགས་པའི་གི་ས་གནས་ལ་ལུ་ཅིག་ནང་ལུ་མེ་འདི་ཨ་ཙི་རེ་འབརཝ་འབར་ས་ཡོད་རུང་འགོ་དཔོན་ཚུ་གིས་སླབ་མིའི་ནང་ཏེ་ཁ་ཙ་ཕྱི་རུ་ཆརཔ་རྐྱབ་མི་འདི་གིས་མེ་བསད་ནི་ལུ་ཕན་ཐོགས་ཅི་ཟེར་ཨིན་མས། ཏེ་མེ་རྐྱེན་འདི་ནང་ལུ་མི་དང་རྒྱུ་ཅ་ལ་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་མེད་རུང་ཏེ་སྟོང་ཕུ་ཤིང་ཡོད་མི་ནགས་ཚལ་ཨེ་ཀར་སྟོང་ཕྲག་ལྷགཔ་ཅིག་འཚིག་སྟེ་ཡོདཔ་ཨིན་མས། ཏེ་མེ་འདི་ག་ཏེ་ལས་ཤོར་ཡོདཔ་ཨིན་ན་མ་ཤེས་རུང་ཏེ་མེ་འབར་སའི་གི་ས་གོ་ནང་ལུ་ཏམ་ཁུ་གི་ཚིག་རོ་ཚུ་མཐོང་ཡོདཔ་ལས་ཏེ་སྣང་མེད་སྦེ་ཏམ་ཁུ་འཐུ་མི་ལུ་བརྟེན་ཏེ་འབར་ཡོད་པའི་དོགས་པ་འདུག། ན་ཧིང་སྤྱི་ཟླ་བརྒྱད་པའི་ནང་ལུ་ཕུན་ཚོགས་གླིང་སྨན་ཁང་ནང་ལུ་པེ་ལི་ཨེ་ཊིབ་ཀེར་ཟེར་ཏེ་གསོ་བའི་ཞབས་ཏོག་གི་རྒྱབ་སྐྱོར་འགོ་བཙུགས་མི་འདི་གིས་ཏེ་ནདཔ་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་གསོ་བའི་རྒྱབ་སྐྱོར་འབད་མི་སྡེ་ཚན་འདི་གིས་ནདཔ་ཚུ་ལུ་གྲོགས་རམ་རྐྱངམ་ཅིག་གིས་མ་དོ་བར་ཏེ་ནདཔ་ཚུ་གི་གནས་སྟངས་ཨ་རྟག་ག་ཨིནམ་སྦེ་བཟོ་ནི་གི་དོན་ལུ་ཏེ་ཐབས་ལམ་ཚུ་ཡང་སྟོན་དོ་ཡོདཔ་ཨིན་མས། ཏེ་ཞབས་ཏོག་འདི་འགོ་བཙུགས་ཞིནམ་ལས་སྡེ་ཚན་འདི་གིས་ནདཔ་50་དེ་ཅིག་ཐོ་བཀོད་འབད་དེ་ཏེ་ནད་གཞི་ཚབས་ཆེན་སྦེ་ཡོད་མི་ཚུ་ལུ་རྒྱབ་སྐྱོར་མ་ཐུབ་ཐུབ་སྦེ་འབད་དེ་ཏེ་ཁོང་གི་གནས་སྟངས་འདི་ཡར་དྲག་བཏང་དོ་ཡོདཔ་སྦེ་བཤད་ཅི། སྐྱེས་ལོ་23་ལང་མི་བསོད་ནམས་རྡོ་རྗེ་འདི་ཁྱིམ་གྱི་ནང་འཁོད་ལུ་སྡོད་དོ་ཡོདཔ་ཨིན་མས། ཏེ་བསོད་ནམས་འདི་ལོ་ལྔའི་ཧེ་མ་བཟོ་སྐྲུན་གོང་འཕེལ་ལས་འཛིན་ནང་ལཱ་འབད་སྡོད་པའི་སྐབས་སྣུམ་འཁོར་ཅིག་ནང་ལས་རྡོ་ཕབ་ད་ཁོ་གི་མགུ་ཏོ་ཁར་ལྕགས་ལྗིད་ཅན་ཅིག་ཕོག་སྟེ་སྒལ་ཚིགས་གུ་ལུ་རྐྱེན་སྦོམ་སྦེ་ར་ཕོག་ཡོདཔ་ཨིན་མས། དེ་ལས་བསོད་ནམས་ཁོ་ར་གཟུགས་སྤར་མ་ཚུགསཔ་ཐལ་ཏེ་ཁོ་གི་མི་ཚེ་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་སོང་ནུག། ཏེ་ད་རིས་བསོད་ནམས་འདི་ག་ཏེ་ར་འགྱོ་དགོ་རུང་རྐང་ཁྲི་འཁོར་ལོ་ཅནམ་གུ་འགྱོ་དགོཔ་ཐོན་ཏེ་སེམས་དང་གཟུགས་ཁམས་ཀྱི་གནས་སྟངས་ལུ་ཐོ་ཕོག་དོ་ཡོདཔ་མ་ཚད་དངུལ་འབྲེལ་གྱི་དཀའ་ངལ་ཐོན་ཏེ་སྡོད་དགོཔ་ཐོན་ཡི་ཟེར་ཨིན་མས། ཨིན་རུང་ཁོ་གི་མི་ཚེ་འདི་སྨན་བཅོས་ཞབས་ཏོག་སྡེ་ཚན་གྱི་རྒྱབ་སྐྱོར་ལས་བརྟེན་འགྱུར་བཅོས་འགྱོ་ནི་འགོ་བཙུགས་ནུག། ཏེ་བསོད་ནམས་ཀྱིས་སླབ་མི་ནང་ཁོ་ར་ལོ་ངོ་མང་རབས་ཅིག་གི་རིང་ལུ་ཉལ་ཁྲི་གུ་ལུ་སྡོད་དགོཔ་ཐོན་ཏེ་ཡོད་རུང་ད་རིས་རྒྱབ་སྐྱོར་གྱི་ཞབས་ཏོག་འདི་གིས་སྦེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་བཤད་ཅི། ད་མི་ཚེ་གཅིག་ཨ་ནཱ་ལས་འདི་ནདཔ་སྦེ་མེན་པ་ལགས། ཨ་ནི་འབདཝ་ད་མེ་ཌི་ཀལ་གྱི་ཨ་ཙི་ཅིག་ང་སྨན་ཁང་ནང་འགྱོ་གེ་ཟེར་ད་རུང་ང་ཨ་ཙི་ཅིག་ད་རིས་ནངས་པ་འདི་ནང་ད་ཨེབ་རི་ཐརསི་ཌེ་ནང་ཧོསི་པི་ཊལ་ནང་ལས་ད་ཌོག་ཊར་ཚུ་ང་འབད་སོང་འབད་བའི་ཤིང་ད་ལགས་ང་བཅས་ལུ་སྨན་བཅོས་འབད་འབད་ནི་ཧ་ལམ་ད་ཙམ་ཅིག་ལགས། ཧེ་མ་འབད་བ་ཅིན་ད་ང་ར་ནམ་ནངས་ཅིག་ནང་ལས་འབག་འགྱོ་དགོ་པས། ད་ཨ་ཞིམ་གྱིས་འབག་མ་ཐེག་པར་དེ་ལས་ད་འདི་ཨ་ཙི་ཅིག་ད་ཧོསི་པི་ཊལ་ནང་ལས་བཟུམ་སྦེ་འབད་ནི་འདི་ནང་ཁྱིམ་ནང་ར་འོང་སྟེ་ཨ་ཙི་ཅིག་ཙམ་ཅིག་ལགས། ཏེ་བསོད་ནམས་ལུ་ཁོ་རའི་ཨ་ཞིམ་གྱིས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་འབད་དོ་ཡོད་རུང་ལཱ་ཁག་བཏང་དོ་ཡོདཔ་ཨིན་མས། ཧེ་མ་འདི་ཨེམ་ཅིག་ནང་མ་ད་ད་ནི་ནང་སེམས་ནང་ལུ་མེད་ར་ཅིག་ཧ་གི་སི་ནང་ལུ་མེད་འོང་། འདི་ཧ་གི་སི་ར་མ་ན་འདི་ཨ་ཙི་ཆུ་བཏང་ཡོད་པ་ཅིན་འདི་བཏུབ་པས་ལགས། འདི་ཆུ་བཏང་མི་ཚུགས་མི་སྨོ་ལགས། འདི་ང་ར་ལུ་སྦོམ་ཡོད་པ་ཅིན་བཏུབ་པས་ལགས། ཆུང་ཀུ་ཅིག་གིས་འདི་ང་ར་ཙམ་ཅིག་ནང་བཏུབ་མི་ཚུགས། ཆ་རོགས་འབད་ནི་ག་ཡང་མེད། ང་ར་ཙམ་ཅིག་འདི་ནང་འདི་ཨ་ཙི་ཅིག་ཧོསི་པི་ཊལ་ཆ་རོགས་འབད་མི་ནང་སེམས་བཀའ་དྲིན་ཆེ་ཟེར། ཨིན་རུང་གསོ་བའི་ཞབས་ཏོག་གི་རྒྱབ་སྐྱོར་འབད་མི་ཚུ་གིས་བསོད་ནམས་འདི་མི་གྲལ་ཁར་ཚུདཔ་སྦེ་བཟོ་ནི་གི་དོན་ལུ་གོ་སྐབས་ཚུ་བལྟ་དོ་ཡོདཔ་ད་ཁོ་རའི་ཁ་ཐུག་ལས་འབད་རུང་ཚེམ་རྐྱབ་ནི་ལུ་དང་འདོད་བསྐྱེད་དེ་འདུག། དེ་དང་གཅིག་ཁར་ལོ་63་ལང་མི་བིར་བྷ་དུར་ཡང་ཁྲག་ཤུགས་ཀྱི་གཟེར་ནད་ཐོབ་སྟེ་གཟུགས་སྤར་མ་ཚུགསཔ་ཐལ་སོཔ་ཨིན་མས། དེ་གིས་སྦེ་གསོ་བའི་རྒྱབ་སྐྱོར་འབད་མི་ཚུ་གིས་ཁྱིམ་ནང་འགྱོ་སྟེ་སྨན་བཅོས་འབད་དོ་ཡོདཔ་མ་ཚད་ཕམ་སྤུན་ཆ་ཚུ་ལུ་ཁོ་ལུ་རྒྱབ་སྐྱོར་འབད་དགོ་པའི་ལམ་སྟོན་འབད་ཡོདཔ་ཨིན་མས། ངེའི་རྨགཔ་གི་ཨ་པ་འདི་ཨ་ལུ་བཟུམ་སྦེ་གཟུགས་འཁྱུ་ནི་དང་བཞེས་སྒོ་བྱིན་ནི་དེ་བཟུམ་སྦེ་ག་ཅི་འབད་དགོ་རུང་ང་བཅས་ཀྱིས་ར་འབད་བྱིན་དགོ། དྲུང་འཚོ་ཚུ་གིས་བདུན་ཕྲག་རེ་ནང་ཚར་རེ་ཁྱིམ་ནང་སྨན་བཅོས་འབད་བར་འཐོན་འོང་། དེ་གིས་ང་བཅས་ཁོ་སྨན་ཁང་ནང་བསྐྱལ་མ་དགོ་པར་ཕན་སྦོམ་སྦེ་ར་ཐོགས་པས། राम्रो गरिदिन्छ, दबाई पानीहरू पनि दिइरहेको छ। ཏེ་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཁོང་ནདཔ་དང་ནད་པའི་བཟའ་ཚང་ཚུ་གི་རེ་བ་འདི་གཟུགས་དང་སེམས་ཁམས་གཉིས་ཆ་ར་ལུ་དཀའ་ངལ་འབྱུང་མི་འདི་སྨན་བཅོས་འབད་དགོ་པའི་ཡོད་རུང་གསོ་བའི་ལཱ་འབད་མི་ལངམ་སྦེ་མེད་མི་ཁར་སྨན་བཅོས་དང་འབྲེལ་བའི་སྦྱོང་བརྡར་འབད་དེ་མེདཔ་ལས་ལཱ་ཁག་འདུག་ཟེར་བཤད་ཅི། ད་ང་བཅས་ལུ་མ་ལང་མི་འདི་ར་མི་ཨིན་མས་ལགས། ཅིག་འདི་པེ་ལི་ཨེ་ཊིབ་ཀེར་ཡུ་ནིཊ་ཟེར་མི་འདི་ད་ང་བཅས་ཧོལ་བྷུ་ཊཱན་ནང་ལུ་ར་ད་འགོ་བཙུགས་སྦེ་ཁམས་མ་འགྱོ་བར་ལགས་ད་ལྟོ། ཏེ་འདི་ད་འབད་ནི་འདི་གིས་ཏེ་ཊེ་ནིང་ཡང་ཨ་ཙི་ཅིག་ང་བཅས་ཨི་ནཕ་མེད་དོ་བཟུམ་འབདཝ་མས་ལགས། ག་ཅི་ཟེར་བ་ཅིན་ད་ནདཔ་འདི་ག་བཟུམ་ཁྱིམ་ནང་ལུ་འབག་སྦེ་བལྟཝ་ད་ལུ་ནད་མ་འདྲཝ་ལེ་ཤ་ཐོནམ་མས་པ་ལགས། ཏེ་ཕུན་ཚོགས་གླིང་སྨན་ཁང་ནང་སྨན་བཅོས་ཀྱི་སྟབས་མ་བདེཝ་ཚུ་ཡོད་རུང་ཞབས་ཏོག་ཚུ་ཕན་ཐོགས་སྦེ་བྱིན་ནི་གི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སང་ཕོད་ལས་སློབ་རིམ་10པའི་སློབ་ཕྲུག་ཚུ་གི་དོན་ལུ་མཐའ་འཁྱོལ་གྱི་སྐུགས་ཚད་འདི་ལོག་འགོ་བཙུགས་ནི་ཨིན་པས། ཏེ་གྲོས་ཐག་དེ་སྦེ་བཅད་མི་ལུ་སློབ་དཔོན་དང་སློབ་ཕྲུག་དེ་ལས་ཕམ་ཚུ་གིས་བསམ་འཆར་འདྲཝ་མ་འདྲཝ་ཚུ་བཀོད་དོ་ཡོདཔ་ཨིན་མས། ཧེ་མའི་གཞུང་གིས་སྤྱི་ལོ་2019ལུ་སློབ་རིམ་10པའི་ནང་ལས་མཐར་འཁྱོལ་གྱི་ཚད་གཞི་འདི་མེདཔ་སྦེ་བཟོ་ཡོདཔ་ཨིན། དེ་ཡང་གཞུང་གིས་སློབ་གྲྭ་ནང་འཛུལ་ནི་གི་དོན་ལས་མཐར་འཁྱོལ་མ་ཚུགས་མི་སློབ་ཕྲུག་ཚུ་རྒྱབ་ཁར་བཅུག་མི་བཞག་ནིའི་དོན་ལུ་ཨིན་མས། ཨིན་རུང་ད་རེས་མཐར་འཁྱོལ་གྱི་ཚད་གཞི་འདི་ལོག་འགོ་བཙུགས་ནི་སྦེ་ཡོདཔ་ལས་སློབ་དཔོན་དང་སློབ་ཕྲུག་ལ་ལུ་ཅིག་སེམས་ཤུགས་ཐོབ་སྟེ་འདུག། དེ་ཡང་སློབ་ཕྲུག་ལ་ལུ་ཅིག་གིས་སླབ་མི་ནང་སློབ་རིམ་10པའི་སྐུགས་ཚད་འདི་མ་འོངས་པའི་ནང་ཁག་ཆེ་ཤོས་ཅིག་ཨིནམ་ལས་དཔེ་ཆ་ཚུ་ཧེང་སྐལ་ར་བརྩོན་ཤུགས་བསྐྱེད་དེ་ལྷབ་ནི་ནང་སེམས་ཤུགས་ཐོབ་ནི་མས་ཟེར་ཨིན་མས། ཀཊ་ཨོཕ་པོའིནཊ་འདི་མེད། ཏེ་འབདཝ་ད་ལུ་ཁོང་ཁོ་ར་གིས་ག་ཅི་ར་འབད་རུང་ཨ་འདི་པཱསི་ཅིག་ཐོན་པ་ཅིན་བཏུབ་པས། མཐར་ཅིག་འཁྱོལ་བ་ཅིན་བཏུབ་པས། ཏེ་གནམ་མེད་ས་མེད་ཅིག་དཀའཝ་སྤྱད་དགོཔ་ཅིག་མིན་འདུག་ཟེར་སླབ་སྦེ་ཨ་ནི་སྦེ་སྡོད་དོ་བཟུམ་མའི་གི་ཉམས་ཅིག་ཤར་ཡི། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འབད་བ་ཅིན་ད་ངལ་བ་དྲགཔ་ཅིག་འབད་དགོ་སྨ་རེ་ཟེར། ད་ཨ་ནི་འབདཝ་ད་ལུ་དུས་ཚོད་འདི་འཕྲོ་བརླག་མ་གཏངམ་འབད་ཞིནམ་ལས་རྩ་འགེངས་ཏེ་འཕྲོ་ལྷག་ནི་གི་གོ་སྐབས་ཅིག་འདུག་ཟེར། མ་པ་ཀཊ་ཨོཕ་པོའིནཊ་འདི་ཡོད་པ་ཅིན་ཏེ་ང་བཅས་སློབ་གྲྭ་ལུ་འདི་ཏེ་གནམ་མེད་ས་མེད་ཕན་ཐོགས་ལགས། ཀཊ་ཨོཕ་པོའིནཊ་འདི་མེདཔ་སྦེ་བཞག་ད་པ་ཅིན་ཏེ་ང་བཅས་ར་ཕམ་ལུ་འདི་གནམ་མེད་ས་མེད་ཕན་ཐོགས་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་སྒེར་གྱི་སློབ་གྲྭ་ནང་ལས་ཕར་ཏེ་ང་བཅས་ར་ཕམ་ཉམ་ཆུང་གི་ཨ་ལུ་འདི་ཚུ་གིས་ཏེ་ཟད་འགྲོ་བཏང་སྟེ་གིས་སྦེ་ཏེ་གནམ་མེད་ས་མེད་ལཱ་ཁག་འོང་ལགས། ད་ཏེ་སློབ་གྲྭ་ནང་ལས་ཕར་འབད་དེ་འབད་ཟེར་རུང་ཏེ་སྒེར་གྱི་སློབ་གྲྭ་ནང་ལས་ཕར་ཏེ་ཏི་རུ་འབུམ་གཅིག་དང་སྟོང་ཕྲག་30་40་མེད་པར་ཏེ་ང་བཅས་སྒེར་གྱི་སློབ་གྲྭ་ནང་བཙུགས་མི་ཚུགས་པས་ལགས། ཏེ་ཕམ་འདི་ཚུ་གིས་འདི་ཨ་ནི་གི་མཐའ་དོན་ལུ་བལྟ་སྟེ་གིས་སྦེ་ཏེ་མེདཔ་བཟོ་ཚུགས་པ་ཅིན་ཟེར་མི་འདི་ཏེ་ཨ་ནི་འོང་ཟེར་མནོཝ་མས་ལགས། ཨིན་རུང་ཕམ་ཚུ་གནད་དོན་འདི་ལས་བརྟེན་སློབ་ཕྲུག་ལ་ལུ་ཅིག་སློབ་གྲྭ་ནང་ལས་འཐོན་སྡོད་དགོཔ་ཐོན་འོང་ཟེར་བའི་ཚ་གྱང་ལངས་ཏེ་འདུག། གཞུང་གཡོགཔ་དང་ཕམ་སྒྲིང་སྒྲི་ཡོད་མི་ཚུ་གིས་ཁོང་རའི་ཨ་ལོ་ཚུ་དཔེ་ཆ་འཕྲོ་མཐུད་དེ་ལྟ་ནི་གི་དོན་ལས་སྒེར་གྱི་སློབ་གྲྭ་ཚུ་ནང་བཏང་ཚུགསཔ་འོང་། ཨིན་རུང་ང་ར་སོ་ནམ་པ་ཅིག་འབདཝ་ལས་གདོང་ལེན་འགྱོ་ནི་ཨིན་མས། ཏེ་ངེའི་ཨ་ལོ་ཚུ་ཚ་གྱང་ག་ནི་ཡང་མེད་པར་སློབ་རིམ་12པ་ཚུན་ལྟ་ཚུགས་པ་ཅིན་སེམས་དགའ་ནི་མས། བསམ་པ་རྫོགས་པས་ལགས། ང་ར་ཉམ་ཆུང་ཅིག་འབདཝ་ལས་ཨ་ལོ་ཚུ་སྒེར་གྱི་སློབ་གྲྭ་ནང་བཏང་ནི་འདི་ལཱ་ཁག་འོང་ནི་མས། དེ་འབདཝ་ལས་ཐབས་ལམ་སོ་སོ་ཅིག་ཡོད་པ་ཅིན་སྟབས་བདེ་ནི་མས། མ་གཞི་གཞུང་དང་སློབ་དཔོན་ཚུ་གིས་ཤེས་རིག་གི་སྤུས་ཚད་ཡར་དྲག་བཏང་ནི་གི་དོན་ལུ་བརྩོན་ཤུགས་བསྐྱེད་དོ་ཡོད་རུང་ཟད་འགྲོ་གི་ཐད་ཁར་ཚ་གྱང་ལངམ་མས། དེ་བཟུམ་སྦེ་ཁོང་ལ་ལུ་ཅིག་གིས་སྒེར་གྱི་སློབ་གྲྭའི་འཐུས་ཚུ་ལྟ་རྟོག་འབད་འོང་ག་ཟེར་བའི་དྲི་བ་བཀོདཔ་ཨིན་མས། ཨིན་རུང་གནད་དོན་འདི་གི་ཐད་ཁར་དྲི་བ་ཚུ་བཀོད་དགོཔ་ཐོན་དོ་ཡོདཔ་ཨིན་མས། དེ་ཡང་ཧེ་མ་ལས་ར་སྒོ་བསྡམས་ཡོད་མི་སྒེར་གྱི་སློབ་གྲྭ་ཚུ་ལུ་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ར་ཐོན་འོང་ག་དང་ལྷན་ཁག་གི་ཁ་ཐུག་ལས་སྐུ་གི་ཚད་གཞི་དང་མ་འཛོལ་མི་དང་ཡང་ཅིན་སྒེར་གྱི་སློབ་གྲྭ་ཚུ་ནང་འཛུལ་ཞུགས་འབད་མ་ཚུགས་མི་སློབ་ཕྲུག་ཚུ་ལུ་གཞན་མི་གདམ་ཁ་གི་ཐབས་ལམ་ཚུ་ག་བཟུམ་ཅིག་ར་བཏོན་དོ་ཡོདཔ་ཨིན་ན་ཟེར་བའི་དྲི་བ་ཚུ་བཀོདཔ་ཨིན་མས། དེ་བཟུམ་སྦེ་མི་མང་ཤོས་ཅིག་གིས་ར་ད་རེས་ཤེས་རིག་གི་སྤུས་ཚད་འདི་ཉམས་ཏེ་ཡོདཔ་ཨིནམ་ལས་འབྲེལ་ཐག་འདི་ལས་བརྟེན་ཐད་རི་བ་རི་ར་ཤེས་རིག་གི་སྤུས་ཚད་འདི་ཡར་དྲག་བཏང་ནི་ནང་ཕན་ཐོགས་འོང་ག་ཟེར་བའི་དྲི་བ་ཡང་བཀོདཔ་ཨིན་མས། དེ་འབདཝ་ལས་མི་ཚུ་གི་སེམས་ཁར་བློ་མ་བདེ་བའི་ཚ་གྱང་ཚུ་ལངས་ཏེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་ཕྱི་རུ་ཆུ་ཚོད་8དེ་ཅིག་ཁར་ལུ་ཏེ་བསམ་རྩེ་ལྡན་ཆུ་ཁ་ལུ་སྣུམ་འཁོར་ཅིག་མི་ཊར་30དེ་ཅིག་གི་ས་ཁར་ལུ་འབོབ་རིལ་བའི་རྐྱེན་ངན་ནང་སྐྱེས་ལོ་35ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་ཚེ་འདས་ཕོ་སྐྱེས་འདི་ལྡན་ཆུ་ཁ་འབྲིང་རིམ་སློབ་གྲྭ་འོག་མའི་ནང་ལུ་ལཱ་འབད་མི་ཅིག་ཨིནམ་ད་རྐྱེན་ངན་འདི་ཏེ་ཉེ་འདབས་ཀྱི་ཚོང་ཁང་ཅིག་ནང་ལས་ཁོ་རའི་ཁྱིམ་ནང་ལུ་ལྷོད་པའི་སྐབས་བྱུང་ཡོདཔ་ཨིན་མས། ཏེ་རྐྱེན་ངན་འདི་གི་སྐོར་ལས་ད་ས་དྲོ་པ་ཨམ་སྲུ་ཅིག་གིས་སྣུམ་འཁོར་གྱི་ཡན་ལག་ཅ་ཆས་ཚུ་མཐོང་བའི་ཤུལ་ལུ་འབྲེལ་ཡོད་དབང་འཛིན་ལུ་སྙན་ཞུ་འབད་ནུག། ཏེ་ཕོ་སྐྱེས་འདི་རྐྱེན་ངན་བྱུང་སའི་གི་ས་གོ་ནང་ར་གྱོངས་སོཔ་ཨིན་མས། སྤྱི་ལོ་2024ལོའི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་ཏེ་གནམ་གཤིས་འགྱུར་འགྲོས་ཀྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2060ལུ་ཏེ་ཆརཔ་ཧ་ལམ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་ནུབ་དང་བྱང་དེ་ལས་དབུས་ཕྱོགས་དང་ཏེ་ལྷོ་ནུབ་ཀྱི་རྫོང་ཁག་ཚུ་ནང་ལུ་ཏེ་ཆརཔ་མང་སུ་ཅིག་རྐྱབ་ནི་ཨིནམ་ད་ཤར་ཕྱོགས་དང་ཏེ་ཤར་ལྷོ་ཁ་ཐུག་གི་རྫོང་ཁག་ཚུ་ནང་ལུ་ཏེ་འགྱུར་བ་དེ་ཅིག་ར་མི་འོང་ནི་མས་ཟེར་མས། སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་སྦོམ་སྦེ་ར་འབད་མི་སོ་ནམ་དང་གློག་མེ་དེ་ལས་ཆུ་བཀྲམ་སྤེལ་དང་བཟོ་སྐྲུན་ལས་སྡེ་བཟུམ་གྱི་དཔལ་འབྱོར་གྱི་ལས་སྡེ་གཙོ་བོ་ཚུ་གནམ་གཤིས་འགྱུར་བ་ལུ་བརྟེན་ཉེན་ཁ་ཚུ་ཡོདཔ་ཨིན་མས། ཏེ་འབྲུག་ལུ་སྤྱི་ཟླ་དྲུག་པ་ལས་དགུ་པ་ཚུན་གནམ་བྱཱར་གྱི་དུས་ཚོད་ཨིནམ་ལས་དེ་སྒང་ལོ་ལྟར་གྱི་ཆརཔ་བརྒྱ་ཆ་70ལྷགཔ་ཅིག་རྐྱབ་དོ་ཡོདཔ་ཨིན་མས། གནམ་བྱཱར་གྱི་ཟླཝ་ཚུ་གི་གྲས་ལས་ཡར་སེང་མཐོ་ཤོས་ར་སྤྱི་ཟླ་དྲུག་པ་དང་བདུན་པའི་ནང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་རྒྱལ་ཁབ་ཀྱི་དབུས་ཕྱོགས་དང་ནུབ་ཕྱོགས་ཁ་ཐུག་ལུ་ཆརཔ་མང་སུ་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིནམ་ད་དེ་ཡང་ཆརཔ་གི་ཚད་གཞི་ཡར་སེང་མཐོ་ཤོས་ར་བསམ་རྩེ་ལུ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ཉེ་འདབས་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ཡང་ཡར་སེང་སྦོམ་སྦེ་ར་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་གིས་སྦེ་ཆུ་རུད་དང་འབྲེལ་བའི་རྐྱེན་ངན་གྱི་ཉེན་ཁ་ཚུ་ཡར་སེང་འགྱོ་འོང་ཟེར་ཨིན་མས། ཨིན་རུང་ཤར་ཕྱོགས་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ཆརཔ་གི་ཚད་གཞི་འདི་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་ཆུ་མ་ལང་པའི་དཀའ་ངལ་ཚུ་ཐོན་ནི་གི་ཉེན་ཁ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་དྲོད་ཤུགས་ཀྱི་ཚད་གཞི་འདི་ལོ་ངོ་བཅུ་ཕྲག་ལས་བཅད་དེ་ཡང་ཅིན་སྤྱི་ལོ་2100ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་སྔོན་བརྟག་འབད་དེ་འདུག། ཏེ་ན་ཧིང་ཆརཔ་རྐྱབ་མི་གི་ཉིནམ་མཐོ་ཤོས་ར་མགར་ས་རྫོང་ཁག་ཨིནམ་ད་སྤྱིར་བཏང་ལུ་ཆརཔ་མང་སུ་ཅིག་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་རྐྱབ་ཡོདཔ་ད་དེ་གི་ནང་ལས་ཕུན་ཚོགས་གླིང་ལུ་རྐྱབ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་འབྲུག་ལུ་ལོ་ངོ་མང་རབས་ཅིག་གི་རིང་ཆརཔ་མང་སུ་སྦེ་རྐྱབ་ཡོདཔ་ལས་མཇུག་ལས་མཇུག་སུ་ཆུ་རུད་ཐོན་ནི་གི་ཉེན་ཁ་དང་དེ་དང་འབྲེལ་བའི་རྐྱེན་ངན་ཚུ་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། དེ་གིས་སྦེ་སྙན་ཞུ་དེ་གིས་རྒྱལ་ཁབ་ཀྱི་གནམ་གཤིས་དང་ལེན་གྱི་སྲིད་བྱུས་ནང་བཀོད་དེ་ཡོད་མི་དང་འཁྲིལ་ཏེ་གནམ་གཤིས་དང་མཐུན་པའི་ཐབས་ལམ་དང་ཉེན་ཁ་མར་ཕབ་ཀྱི་ཐབས་བྱུས་ཚུ་བཏོན་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་གིས་གཟའ་སྤེནམ་གི་ཚེ་སྙན་ཞུ་འབད་མི་དང་འཁྲིལ་བ་ཅིན་འཛམ་གླིང་ནང་ལུ་ཁྱེགས་ཚུ་ཏེ་ཧེ་མ་དང་ཕྱདཔ་ད་ལུ་མགྱོགས་སུ་ཅིག་སྦེ་ཞུ་དོ་ཡོདཔ་ཨིན་པས། ཏེ་དེ་ནང་ལས་ཧེ་མའི་ལོ་གསུམ་གྱི་ནང་ལུ་ཁྱེགས་ཞུ་མི་འདི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ནུག། ཇི་ནི་ཝ་ལུ་ཡོད་མི་འཛམ་གླིང་སྤྱི་ཚོགས་ཡིག་ཚང་ལྟེ་བའི་ནང་གནས་ཚད་གཞལ་འཛོམས་ཅིག་ཚོགས་པའི་སྐབས་འགོ་དཔོན་ཚུ་གིས་སྤྱི་ལོ་1975ལས་ཁྱེགས་ཞུ་མི་འདི་ཧ་ལམ་འཇར་མ་ནི་གི་རྒྱལ་ཁབ་ཀྱི་ས་གོ་དང་འདྲན་འདྲ་ཨིནམ་སྦེ་བཤད་ཅི། ཏེ་གངས་རི་གུ་ལས་ཁྱེགས་མགྱོགས་སུ་ཅིག་སྦེ་ཞུ་མི་དེ་གིས་རྒྱ་མཚོའི་ཚད་གཞི་ཡར་སེང་འགྱོ་དོ་ཡོདཔ་ལས་དེ་གིས་མི་ས་ཡ་ལས་བཅད་དེ་ཆུ་རུད་ཀྱི་གནོད་པ་དང་མི་ཐེར་འབུམ་ལས་བཅད་དེ་གློག་མེ་དང་སོ་ནམ་གྱི་ལཱ་ལུ་བརྟེན་ཏེ་སྡོད་མི་ཚུ་ལུ་ཐོ་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་གནམ་གཤིས་འགྱུར་བ་ལུ་བརྟེན་འཛམ་གླིང་ནང་ཚ་དྲོད་ཡར་སེང་འགྱོ་སྟེ་ཁྱེགས་ཚུ་ཧེང་སྐལ་ར་ཞུ་མི་དེ་གིས་འཛམ་གླིང་ནང་གི་དཔལ་འབྱོར་དང་མཐའ་འཁོར་དེ་ལས་མི་སྡེའི་དཀའ་ངལ་ཚུ་མང་སུ་ཐོན་འོང་ཟེར་ཨིན་མས། ཏེ་ཚ་དྲོད་ཡར་སེང་འགྱོ་མི་དེ་གིས་མཁའ་དབུགས་ལུ་བརྟེན་སྡོད་མི་ས་གནས་ཚུ་ནང་ལས་ཕར་ཆར་ཆུ་དཀོན་དྲགས་འོང་ནི་ཨིནམ་མ་ཚད་ཁྱེགས་ཞུ་སྟེ་མཚོ་འབད་མི་ལུ་བརྟེན་ཆུ་རུད་ཐོན་ནི་གི་ཉེན་ཁ་ཆེ་སུ་འགྱོ་ནི་ཨིནམ་སྦེ་བཀོད་ནུག། དེ་དང་གཅིག་ཁར་པེ་རིས་ལུ་འཛམ་གླིང་ཁྱེགས་ཀྱི་ཉིནམ་འགོ་དང་པ་བརྩི་སྲུང་འབད་མི་དང་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་ཞལ་འཛོམས་ཚོགས་མི་དང་གཅིག་ཁར་འཛམ་གླིང་ནང་ཁྱེགས་ཚུ་ཉམས་སྲུང་འབད་ནིའི་དོན་ལུ་ལཱ་འབད་དགོ་པའི་ཞུ་བ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བསམ་རྩེ་ལུ་ཏེ་སྤྱི་ལོ་2024ལོའི་རྒྱལ་སྲུང་སྦྱོང་བརྡར་ལས་རིམ་གྱི་མཐའ་འཁྱོལ་བའི་རྟེན་འབྲེལ་གྱི་ནང་ལུ་དབུ་བཞུགས་མཛད་གནང་ནུག། སང་ཕོད་ལས་སློབ་རིམ་10པའི་སློབ་ཕྲུག་ཚུ་ལུ་ཏེ་མཐའ་འཁྱོལ་གྱི་སྐུགས་ཚད་འདི་བཟོ་ནི་ཨིནམ་ལས་ཏེ་དེ་ལུ་ཕམ་ཚུ་གིས་སློབ་ཕྲུག་ལ་ལུ་ཅིག་སློབ་གྲྭ་ནང་ལས་ཐོན་སྡོད་དགོཔ་ཡང་ཐོན་འོང་མནོ་བའི་གི་ཚ་གྱང་ཡོདཔ་སྦེ་བཤད་ཅི། སྤྱི་ལོ་2024ལོའི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་སྤྱི་ལོ་2060ལུ་རྒྱལ་ཁབ་ནང་ལུ་ཆརཔ་མངམ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་རུང་ཀླུ་ཐེབས་ཡོདཔ་ལས་ཀླུ་བསང་དང་ཀླུ་ཆོག་བཏང་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་ཡོད་རུང་རྒྱལ་བའི་གསུང་རབ་ལྷག་ནི་དང་སྡོད་གནས་སྤོ་ནི་བང་མཛོད་བཙུགས་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་26ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། ཏེ་དུས་ཡུན་དུམ་གྲ་ཅིག་གི་རྒྱབ་ཁ་ལས་མི་དབང་མངའ་བདག་རིན་པོ་ཆེ་གིས་ཏེ་ད་རིས་རྒྱལ་སྲུང་སྦྱོང་བརྡར་ལས་རིམ་མཐའ་འཁྱོལ་བའི་རྟེན་འབྲེལ་ནང་ལུ་ཏེ་གནང་མི་གསུང་བཤད་འདི་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དངུལ་འབྲེལ་དུས་སྟོན་འདི་སྤྱི་ཟླ་3པའི་སྤྱི་ཚེས་22ལས་24དྲོ་པ་ཆུ་ཚོད་9ལས་7ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་དངུལ་ཁང་གི་སྐྱིན་འགྲུལ་ཞབས་ཏོག་གསརཔ་དང་Digital Banking Channels དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་གི་སྐོར་ལས་མཁྱེན་ཚུགས་ནི་དང་རང་གི་དགོས་མཁོ་དང་འཁྲིལ་དངུལ་ཁང་དང་གཅིག་ཁར་རྩིས་ཁྲ་གསརཔ་ཚུ་ཡང་ས་གོ་འདི་ནང་ལས་ར་བཟོ་ཚུགས་ནི་ཨིནམ་ལས་ག་ར་གིས་གོ་སྐབས་འདི་ལེན་གནང་ཟེར་ཨིན་མས། དགོན་རྩེ་ཕུག་སློབ་གྲྭ་གིས་གསལ་བསྒྲགས་འབད་མི་ནང་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་ལས་གཏོང་ཕོད་ཅན་གྱི་སྦྱིན་བདག་བསོད་ནམས་ཆོས་སྒྲོན་ཚེ་རིང་གིས་སྦྱིན་བདག་མཛད་དེ་སྤུ་ན་ཁ་རྫོང་ཁག་དགོན་ཤར་རི་རྒེད་འོག་ཚེ་ཕུག་གནས་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ལས་རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་བཛྲ་གུ་རུ་དུང་སྒྲུབ་བཙུགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ག་ར་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་སྤྱི་ཚེས་24གི་ཕྱི་རུ་བྱོན་གནང་ཟེར་དགོན་པའི་བླམ་དང་སྦྱིན་བདག་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17428797དང་177058052ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་འཕྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་176000832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་77369048ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་ཁུངས་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་ཁུངས་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ད་རིས་ཁག་ཆེ་ཤོས་ར་ང་བཅས་ར་འབྲུག་རྒྱལ་ཁབ་ནང་ཕམ་མང་ཧེང་གྲུབ་ཅིག་ཡོད། ཏེ་ཁོང་ར་གི་བུཚ་དང་བུམོ་ཚུ་རྒྱལ་སྲུང་ནང་ལུ་སྦེ་བཅའ་མར་གཏོགས། ད་རྒྱལ་ཁབ་ནང་ད་རིས་ལས་འགུལ་གསརཔ་ཅིག་ཡོད་ཟེར། ད་ན་གཞོན་ཚུ་སྐྱེས་ལོ་18ལང་མི་ག་ལས་ཏེ་ལོ་ལྷགཔ་སྦེ་ར་ཏེ་སྦྱོང་བརྡར་ཏེ་ལོགས་སུ་སྦེ་བྱིན་དགོ་པས་ཟེར། ཤུལ་མ་ཁོང་ར་ལུ་ཕན་ཐོགས། རྒྱལ་ཁབ་ལུ་ཕན་ཐོགས། རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་ཕན་ཐོགས། ད་ཕྱག་ཞུ་ནི་ད་རིས་ནངས་པ་ཨིན་ཟེར། ཏེ་ཨ་ནི་ང་ར་ཁ་ཐུག་ལས་ཏེ་ཕམ་ཚུ་མི་སེར་ཚུ་ལུ་གསོལཝ་བཏབ་ཅི་ལགས། ཏེ་མི་སེར་གྱི་ཁ་ཐུག་ལས་ཕྱག་ཞུ་ཆོག་ཆོག་ཨིན་ཟེར། ཏེ་ཁག་ཆེཝ་འདི་ག་ར་གིས་ཧ་གོ། དོགས་པ་མ་བཏབ་པུ་ལས་ར་མེད། རྒྱབ་སྐྱོར་རི་བུམ་སྦེ་ཕུལ་ནི་ཨིན་ཟེར། ཏེ་ད་རིས་འབད་ག་ལས་ཆེ་འབྲིང་ཆུང་གསུམ་ག་ར་གིས་སྤྲོ་བ་ལེནམ་མས། འགན་ཁུར་འབགཔ་མས། རྩ་འགེངསམ་མས། ད་ག་ར་རྐྱེན་ངན་ག་ནི་ཡང་མ་ཐོན། ཐོགས་ཆགས་མེད། ཕྱག་ལཱ་མཛད་རེ་མཛད་ས་ཅིག་རེ་བ་ལས་ལྷག་གྲུབ་འབྲས་ཐོན་ས་མཐོངམ་ད་ལུ་ཏེ་ང་ར་བསམ་གྱིས་མ་ཁྱབ་པའི་གི་ཏེ་ངལ་རངས་ད་ལྷག་པར་དུ་ཁྱེད་ཀྱི་ཨཔ་དང་ཨའི་སྤུན་སྤུན་ཆ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་ཨ་ནི་བཟུམ་མཐོངམ་ད་ལུ་འདི་ང་བཅས་ག་ར་སེམས་དགའ་ཡི་ལགས། ངལ་རངས་སྦེ་ཏེ་བློ་བདེ་ཡི་ལགས། ད་འབྲུག་ལུང་པ་ལུ་འདི་ལོ་ལས་ལོ་བཅད་དེ་སྦེ་ད་ང་ར་ཡང་རྒསཔ་སྦེ་ཧ་ལམ་ད་ལོ་20ཁ་ལས་ཕར་ཡང་ལང་ནི་འབད་དོ་ལགས། སྐྱེས་ལོ་26ལས་རྒསཔ་འབད་མི་འདི་གིས་ད་45ལང་པས་ལགས། ད་ལྟོ་ཚུན་ཚོད་ཀྱི་བར་ན་ཡང་ང་བཅས་ར་གསུང་གྲོས་གནང་རེ་གནང་ས་ཅིག་ད་ནཱ་འབྲུག་རྒྱལ་ཁབ་འདི་བྱིན་རླབས་ཅན་གྱི་བོད་ཡུལ་ཨིན་ཟེར། ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་བསྐལ་པ་མ་སྟོངས་ཀྱི་བར་དུ་བདག་འཛིན་འཐབ་དགོ་ཟེར། ང་བཅས་ཕྱག་ཕྱིད་ཞུ་དགོ་ཟེར། རྒྱལ་བ་གོངམ་ཚུ་གིས་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད། ཏེ་དེ་སེམས་ཁར་དྲན་ཏེ་སྦེ་ད་རེས་ཀྱི་དུས་རབས་ནང་གི་མི་སེར་ཚུ་གིས་ཏེ་ད་ལས་ཕར་འཕྲོ་མཐུད་རྒྱལ་ཁབ་མ་བཏུབ་བཏུབ་སྦེ་བདག་འཛིན་འཐབ་ཤེས་དགོ་ཟེར། ད་ཁག་ཆེཝ་འདི་མ་འོངས་པ་ཨིན། ད་མ་འོངས་པ་གི་ཕོགས་འདི་མི་མཐོང་། ད་ལས་ཕར་གྱི་གདོང་ཁ་གི་ལམ་འདི་གྱེན་གཟར་དྲགས་ལྗིད་ཆེ་དྲགས་འདི་ཨིནམ་ག་ར་གིས་ཧ་གོ། ད་གོ་སྐབས་འཕྲོ་བརླག་མ་བཏང་། དུས་ཚོད་བར་སྟོང་མ་བཏང་། ག་ར་གིས་སེམས་ཤུགས་བསྐྱེད་ལཱ་འབད་དེ་སྦེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མ་འོངས་པ་འདི་རང་གི་བུ་གཞི་ལུ་ད་རིས་བ་དྲགཔ་ད་རིས་བ་ལེགསཔ་དགའ་ཏོག་ཏོ་སྐྱིད་ཏོང་ཏོ་རྒྱལ་ཁབ་འདི་ཏེ་ག་དེ་དྲག་དྲག་ཕྱུགཔོ་བཟོ་སྟེ་སྦེ་ཏེ་མི་སེར་ལུ་རང་གི་ཨ་ལུ་བུ་ཚུ་ལུ་རྩིས་སྤྲོད་གེ་ཟེར། ད་ཨ་ནི་བཟུམ་གྱི་གསུང་གྲོས་འདི་གྱངས་ཁ་མ་ཆོདཔ་སྦེ་གནང་ཡི་ལགས། ཏེ་ད་རིས་རྒྱལ་སྲུང་གི་ལཱ་བདེ་སྲུངཔ་གི་ལཱ་གཞན་དང་གཞན་རྒྱལ་ཁབ་ཀྱི་ཕྱག་ལཱ་ཚུ་ ང་ར་གིས་ལེགས་ཤོམ་སྦེ་མཇལཝ་ད་ལུ་ད་ཧེ་མ་ལྷག་སྟེ་སྦེ་ང་བློ་བདེ་ལགས། ད་ཁ་རྐྱངམ་ཅིག་སླབ་མ་སྡོད་པར་ཁ་དང་ལགཔ་ད་མཐུན་དོ་ལགས། སྲིད་བྱུས་བརྩམ་ནི་འདི་འཇམ་ལགས། གསུང་གྲོས་གནང་ནི་འདི་ལཱ་ཁག་འདི་ཨིན་ར་མས་ལགས། དེ་འབདཝ་ད་ལཱ་འདི་ཐང་ཐད་ཅིག་སྦེ་ལེགས་ཤོམ་སྦེ་ནང་འཐེན་ཏོག་ཏོ་སྦེ་འབད་ནི་འདི་གལ་ཆེ་ར་ཆེ་ལགས། ད་བྱ་ར་འབད་རུང་རྒྱལ་ཚུགསཔ་སྦེ་ནཱ་ལས་སྦྱོང་བརྡར་ཚུ་མཐར་འཁྱོལ་བའི་སྒང་ལས་བྱ་ཐེབས་ར་གྲ་སྒྲིག་འབད་དགོ་ལགས། ང་བཅས་གཙང་སྡོད་པ་མི་བཏུབ་པས་ལགས། ཁྱེད་ཀྱི་དོན་དག་ལས་ལཱ་གནམ་མེད་ས་མེད་རྩ་འགེངས་ཏེ་སྦེ་འབད་དགོ་པས་ལགས། ཁྱེད་དང་ང་བཅས་ཁ་དང་ལགཔ་ད་མཐུན་དོ་བཟུམ་སྦེ་ཐབས་ཤེས་གནས་སྐབས་དང་རང་གི་བུང་དང་ཤུགས་ཆུ་དང་ཨོམ་བཟུམ་ག་ར་ད་མཐུན་མི་སྒང་ལས་འབྲུག་རྟེན་འབྲེལ་གྱི་རྒྱལ་ཁབ་ཟེར་རྒྱལ་བློན་འབངས་གསུམ་ཐུགས་མཐུན་ཁྲིམས་གཙང་གི་ཐོག་ལས་ལཱ་འདི་མ་འོངས་པ་གི་དོན་དག་ལས་ལྷག་བསམ་རྣམ་དག་གི་ཐོག་ལས་འབད་བའི་སྒང་ལས་རང་བཞིན་གྱིས་སྦེ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་རེ་བ་སྨོན་ལམ་ཚུ་ག་ར་དོན་འགྲུབ་ར་འགྲུབ་ནི་མས་ལགས། And in that regard, I have absolutely no doubt that we are going to do very well. And I want you to remember that it is your contribution, your service, your dedication, your sacrifice, your motivation that is going to ensure that Bhutan succeeds. ད་ང་བཅས་ར་གིས་ད་རིས་ཕྱག་ལཱ་ཁག་ཆེ་ཏོག་ཏོ་འདི་ལེ་ཤ་མཛད་དགོཔ་འདུག། མཛད་པའི་གི་གྲལ་ཁ་ལས་ཁག་ཆེ་ཤོས་འདི་ཅིག་དཔལ་འབྱོར་གྱི་ལཱ་འདི་ཨིན་པས་ལགས། It's become abundantly clear that among many priorities that we have, we have to focus our attention on building a much stronger economy. Now, in my own way, I have broken up our focus areas. Let me begin with number one, brand economy. We have to be able to build a strong reputation. I'm very proud that countries around the world see Bhutan today as being authentic, humble, sincere, and most importantly, responsible. They recognize our philosophy of gross national happiness. They're very happy and supportive of Bhutan's efforts to pursuing sustainability, environmental conservation. Today, we've also become one of the first carbon negative countries in the world. So that's very good. ང་བཅས་ར་གི་རྒྱལ་བ་གོངམ་ཚུ་ལུ་གནམ་མེད་ས་མེད་བཀའ་དྲིན་བསམ་དགོ་ལགས། ཧེ་མ་ལས་ར་སྤྱོད་བཟང་ལམ་སྲོལ་ཧིང་སངས་ས་སྦེ་སྟོན་གནང་སྦེ་ཏེ་ད་རིས་ནངས་པ་གྲུབ་འབྲས་ཐོན་མི་ག་ལས་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་པའི་གི་གནད་དོན་ཁག་ཆེ་ཏོག་ཏོ་ཅིག་ཨིན་པས། That's the brand that we're talking about. But we need to reinforce it. We need to continue to build a stronger identity. We need to make sure that a country of our size, vulnerability, limitations, we need to build strength. ད་ཨ་ནི་འབདཝ་ད་ད་ལས་ཕར་ང་བཅས་ར་རྒྱལ་ཁབ་ནང་ལུ་ཕྱག་ལཱ་མཛད་རེ་མཛད་ས་ཅིག་ཞལ་ཏ་བཅང་ནི་བློ་བཙོང་ནི་འཐུས་ཤོར་ནི་སྐྱེ་ས་སྐྱེ་ནི་མ་བཏུབ་པའི་གི་གནད་དོན་བྱག་བྱིག་བློ་འགྱོ་འགྱོ་རོགས་སི་སི་ཁམས་ལོག་སི་སི་ཞལ་ཏ་ཨ་ནི་འདི་གནམ་མེད་ས་མེད་རིགཔ་སྒྲིམ་དགོ་ལགས། རྒྱལ་ཁབ་ཀྱི་མིང་གཏམ་འདི་ཁག་ཆེ་ར་ཆེ། We have to be able to punch above our own weight. And in a ocean of people on this planet, we are a very small country with even a smaller population. So first and foremost, we have to ensure that we have a brand economy. We need to build our branding, our message, our narrative, the story that we want to tell the world. So at this point in time, before I continue with the second part of my message, I normally tell our students, "Do you know how to make kehwa tatsi? Do you know how to make ema tatsi?" "Yes, la." Then I jokingly tell them, "In that case, you already know how to build a bright future for Bhutan." There's one thing you know about preparing a dish. It begins with having all the right ingredients. It takes time to prepare. Now, you cannot add too much salt, nor too much water, nor too much oil. So I suppose when you cook, the right proportion is very important. And thereafter, the application of the right amount of heat for the right amount of time. But the most important thing is, if you do not have kehwa, there is no kehwa tatsi. If there is no ema, there is no ema tatsi. So if we want a bright future, we have to focus on all the right ingredients. In the absence of these preconditions, we will not meet our target. So, moving on from brand economy, we have to focus on a trust economy. The trust economy ཟེར་སླབ་མི་འདི, we have to be able to trust each other. And others have to be able to trust us. Economy mustn't just be seen as maximizing profits. For Bhutan, we want to build enduring partnership. རོགས་དང་ང་བཅས་གཅིག་ཁར་ལཱ་འབདཝ་ད་རུང་རོགས་ཀྱི་འབྲུག་རྒྱལ་ཁབ་ལུ་ང་བཅས་ཀྱི་ལམ་ལུགས་ལུ་ང་བཅས་ཀྱི་འབད་ཐངས་བཅའ་ཐངས་ལུ་ང་བཅས་ཀྱི་ལྕོགས་གྲུབ་ལུ་ཡིད་ཆེས་དང་བློ་གཏད་རྒྱ་ཆེ་ས་ལས་སྦེ་སྟོན་ཚུགསཔ་སྦེ་དགོ་པས། We have to make sure that everything that we do is underpinned by certain core values: integrity, honesty, sincerity, capability, and even amongst ourselves, when we work, if we know that we are sincere, that we are serving each other, we are honest, and everything we do, we know how to show kindness. That's how you build trust. རོགས་དང་གཅིག་ཁར་འབྲེལ་བ་འཐབ་སྟེ་ར་འབད་རུང་ཨརཝ་རྐུ་ཤོབ་སླབ་ཀྲམ་ཀྲེམ་རེ་བཙོང་ཞུམ་ཅིག་མ་འབད་འབད་བ་ཅིན་ཏེ་རོགས་ཀྱིས་ཨའོ་འབྲུག་རྒྱལ་ཁབ་ཞུམ་ཅིག་མེད། ཁོང་ར་བང་ཁ་ཏིང་ཏིང་ཅིག་བརྡུང་སྦེ་ཕྱི་ལས་འདི་འཇའ་ཆི་ཆི་སྦེ་མཐོངམ་མས། ནང་ན་འདི་བརྟན་ཏོག་ཏོ་མེད་ཟེར། ཏེ་ཨ་ནི་བཟུམ་གྱི་ཡང་ཁ་བཏང་ཡང་སེམས་ཀྱི་དོགས་པ་རེ་ཟ། ཏེ་ང་བཅས་དང་གཅིག་ཁར་ལཱ་འབད་མ་ནུས་པ་ཅིན་དེ་གིས་ང་བཅས་སྐྱེ་ས་སྐྱེ་འོང་ལགས། So, when we talk about preconditions, we need to focus on building trust. The third thing that comes to mind is the strength economy. Now, whatever we have at our disposal, as far as advantages are concerned, having the financial, geopolitical astuteness, strategic acumen, to be good administrators, to underpin everything with sensibility, logic, pragmatism, to be able to translate ideas into actionable item, to meet targets, and to show results without failure. ད་ཨ་ནི་བཟུམ་ཚུ་བལྟ་བ་ཅིན་strength economy ནང་ལུ, we have to learn how to use our sovereign prerogatives. We have a lot of instruments that is at our disposal. We got to ensure that we use them wisely, effectively, strategically. ད་ཨ་ནི་བཟུམ་སྦེ་འབད་ཤེས་པ་ཅིན་ཧ་གོ་བ་ཅིན་འབད་བ་ཅིན་ཁ་གིས་འདི་འབྲུག་རྒྱལ་ཁབ་འདི་ཆུང་ཀུ་ཨིན་ཟེར་མི་རློབས་པའི་གང་མེད་ཟེར། གཞན་དང་ཕྱད་པ་ཅིན་ཉམས་མྱོང་ཆེམ་ཅིག་མི་འོང་ཟེར། ཏེ་རོགས་ཀྱིས་དོགས་པ་ཟ་ནི་ཅིག་མ་གཏོགས་ལོ་ལས་ལོ་བཅད་དེ་སྦེ་ང་བཅས་ར་གི་གྲུབ་འབྲས་ལས་གྲུབ་འབྲས་ཁ་ལུ་བཀལ་ཚུགསཔ་སྦེ་ར་འབད་ཚུགས་ལགས། ཏེ་ངེའི་ཁ་ཐུག་ལས་དོ་རུང་ར་ད་རིས་མདོར་བསྡུས་ཅིག་སྦེ་བཞག་པ་ཅིན་ཏེ་ཁྱེད་ཀྱིས་ཧ་གོ་དགོཔ་འདི་ར་ brand economy is sacrosanct. འབྲུག་རྒྱལ་ཁབ་ཀྱི་མིང་གཏམ་འདི་ལོ་ལས་ལོ་བཅད་དེ་སྦེ་གོང་ལས་གོང་དུ་འཕེལ་ཏེ་སྦེ་སྐད་ཅིག་མིང་ཅིག་བཟོ་དགོཔ་འདི་རྒྱལ་ཡོངས་ཀྱི་དམིགས་ཡུལ་ར་ཨིན། གཉིས་པ་ཐད་ཁར་ལྷོདཔ་ད་འདི་ trust economy. རྒྱལ་བློན་འབངས་གསུམ་ཆུ་དང་ཨོམ་བཟུམ་སྦེ་ཐུགས་མཐུན་ཁྲིམས་གཙང་གི་དམ་ཚིག་བཟུང་སྟེ་སྦེ་དང་པ་རྩ་བ་གསུམ་ལུ་ཕྱག་ཞུ། གཉིས་པ་ང་བཅས་ར་རྒྱལཔོ་དང་མི་སེར་གཞུང་དང་མི་སེར་མི་སེར་དང་མི་སེར་གྱི་བར་ན་དམ་ཚིག་འདི་དུས་ནམ་ཡང་མ་འགྱངས་པར་སྦེ་ད་རིས་བཟུམ་སྦེ་ར་ཁྱིམ་གཅིག་ནང་གི་བཟའ་ཚང་ཟེར། Our strength not only comes from individual success and certain predispositions and attributes, intellect or capabilities. Now, as a nation, if we have to survive, but if we rely on collective strength, cohesion, discipline, coordination, focus, and each and every single one of us following a single path, taking advantage of who we are, where our strengths lie, which means that we have to be able to show agility, speed, and intelligence. ད་ཨ་ནི་བཟུམ་སྦེ་རྒྱལ་ཁབ་ཆུང་ཀུ་ལཱ་ཁག་ཅིག་ཨིན་ཟེར་ཁ་གིས་སླབ་མི་དགོ། རོགས་བ་དྲགཔ་རོགས་བ་འགྱོཝ་སེམས་ཚ་ཐང་ཐང་སྦེ་ག་ར་ཏི་རུ་རུ་སྦེ་པ་པ་ཅིག་རེ་ཡར་འགྱོ་དགོ་ཡར་ལྷོད་སྦེ་ཕར་འགྱོ་དགོ་དུས་ཚོད་འཕྲོ་བརླག་མ་བཏང་པར་སྦེ་གཡས་ཁ་ཐུག་གཡོན་ཁ་ཐུག་ག་ཅི་ར་འབད་དགོ་རུང་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ཚ་ཐང་ཐང་སྦེ་སྡོད་སྡོད་པ་ཅིན་ང་བཅས་རྒྱལ་ཁབ་འདི་གནམ་མེད་ས་མེད་ལེགས་ཤོམ་ཡར་འགྱོ་ལགས། རེ་བ་ལས་ལྷག་རང་གི་གཉིད་ལམ་ནང་ཡང་མ་མཐོང་མི་གི་རང་གི་མི་ཚེ་འདི་ནང་ར་ གྲུབ་འབྲས་ཐོན་ར་ཐོན། Mark my words, we can accomplish extraordinary things during our lifetime. So ཨ་ནི་འབདཝ་ད་ལུ་ཊརསཊ་འདི་ཁ་དགོ་ར་དགོ་པས་ལགས། ཕྱི་གི་མི་གིས་ང་བཅས་ལུ་བློ་གཏད་ཚུགསཔ་སྦེ་དགོ། And then, of course, finally, the strength economy. We have to build advantages. That's what we should be focusing on. Now, to conclude, let me reiterate again. Without a doubt in my mind, I believe that we will have an extraordinary future. And I place that faith, that level of confidence, the sense of direction, conviction, courage, providence, all that comes from you, sir. ཁྱེད་བུཚ་དང་བུམོ་ང་བཅས་ར་གི་མི་སེར་མི་གི་བྱ་བ་སྤྱོད་ལམ་བསམ་པ་སེམས་བསྐྱེད་འབད་ཐངས་བྱ་ཐངས་མནོ་བསམ་བཏང་ཐངས་ཕྱག་ཞུ་ཐངས་འགན་ཁུར་འབག་ཐངས། ང་ད་རིས་ནངས་པ་གི་ཨ་ལུ་བུ་ཚུ་མེན་ལགས། ད་ལོ་ཨ་ནེམ་ཅིག་ལྷོདཔ་མས་ལགས། ཡབ་གི་སྒོ་ཁ་ལས་ར་བཙག་ལོ་མང་རིམ་ཕྱག་ཞུ། རྒསཔ་སྦེ་འགན་ཁུར་འབག། ད་ཨ་ནེམ་ཅིག་གི་ནང་འཁོད་ནང་ལུ་ང་བཅས་ར་མི་སེར་གྱི་ཁྱེད་རྣམས་འདི་ག་བ་དྲག་སྦེ་ང་ར་གིས་ཧ་གོ། ཁྱེད་རྣམས་བ་ལྷགཔ་འདི་མི་སེར་གྱི་ལྕོགས་གྲུབ་འདི་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ལྕོགས་གྲུབ་འདི་ག་བ་དྲག་སྦེ་ང་ར་གིས་ཧ་གོ་བ་ལགས། ཡ་ཨ་ནི་ཧ་གོ་ནི་འདི་གིས་གོ་སྐབས་སྦོམ་འདུག་ཟེར། འདི་འཕྲོ་བརླག་མ་བཏང་གེ་ཟེར། ང་བཅས་ཀྱིས་འབད་ཚུགས་ར་ཚུགས། འབད་ད་གེ་ཟེར། རྩ་འགེངས་ཟེར། རྡོག་སྒྲིལ་ཟེར། ད་ལྟོ་བར་སྐབས་ཅིག་འདི་ལོ་ལཱ་ཁག་བྱུང་། མཐའ་མཇུག་ལུ་ང་བཅས་འབྲུག་རྒྱལ་ཁབ་ཀྱི་ཞི་འཇམ་འདི་ལོ་བཅུ་ཕྲག་བཅུ་ཕྲག་གི་ལོ་རྒྱུས་མེན་པར་མི་རབས་ལས་མི་རབས་དུས་རབས་ལས་དུས་རབས་ཟེར། Our legacy will live on for centuries. ཡང་ཨ་ནི་ཕྱག་ལཱ་འདི་ག་ར་ཁྱེད་ཀྱི་དོན་དག་ལས་རྐྱངམ་ཅིག་མེན། ཁྱེད་ཀྱི་སྤྱོད་ལམ་ཁྱེད་ཀྱི་ལྕོགས་གྲུབ་ལུ་བལྟ་སྟེ་སྦེ་ང་བཅས་ལཱ་འགོ་བཙུགས་པས། Now, of course, extraordinary things do not come cheap, do not come easy. And never forget, extraordinary things do not come for free, sir. ཏེ་ཨ་ནི་འབདཝ་ད་ལུ་ད་ད་ལས་ཕར་འགོ་བཟུང་ང་བཅས་ལཱ་འབད་དགོཔ་ལེ་ཤ་ཡོད་ལགས། འབད་འབད་ཚུགས། འབད་འབད་དོ། ཏེ་ད་ང་བཅས་ར་གི་རྒྱལ་སྲུངཔ་ཟེར། བདེ་སྲུངཔ་ཟེར། མི་སེར་ཟེར། གཞུང་གཞུང་གི་ཕྱག་ལཱ་མཛད་དེ། འཕགས་པ་དགེ་འདུན་དང་ཆོས་སྡེ་ཁག་རྒྱལ་ཁབ་ཀྱི་རྡོ་ཐབ་སྐུ་རིམ་མ་ཆད་པ་སྦེ་ར་མཛདཔ་མཛདཔ་ས་རིང་། ཞི་གཡོགཔ་གི་ཁ་ཐུག་ལས་དྲག་ཁག་གསུམ་གྱི་དམག་སྡེ་གི་ཁ་ཐུག་ལས་སྒེར་སྡེ་གི་ཁ་ཐུག་ལས་ཁྱེད་ར་ཕ་མ་གི་ཁ་ཐུག་ལས་ད་ཁྱེད་ཀྱི་དུས་ཚོད་ཁ་ལུ་བབ་ཅི་ས། The time has come for you all to step up, grow up. Now you become adults. It's your time, your future. ཡང་ང་བཅས་ར་ག་ར་མ་འདྲོག་མ་འཚེར་བར་སྦེ་དོགས་པ་མ་ཟ་བར་སྦེ་ལགཔ་མཐུད་དེ་སྦེ་ར་ལཱ་འབད་ནི་ལགས། So I'm proud of you all. I'm very grateful that you all have undertaken this training at our academy. And I look forward to working with you, sir, and growing old with you. And one day we'll look back and see for ourselves what we have accomplished, how we have served. ཏེ་གཞན་ད་རིས་ཐེབས་ག་ནི་མེད། ག་ར་ཕྱེ་སོ། ང་ར་ཡང་ནཱ་ལྷོད། ཁྱེད་ལུ་ཁ་སླབ་ནི་གི་གོ་སྐབས་སྦེ་ཐོབ། ཁ་སླབ་ད་ལུ་ནཱ་རྒྱ་མཚོ་གླིང་གི་རྒྱལ་ཚབ་ཚུ་ལུ་རྐྱངམ་ཅིག་སླབ་མེན། I speak to all our རྒྱལ་ཚབ. I am speaking to our youth, sir. བཀྲ་ཤིས་བདེ་ལེགས་ལགས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་འཕྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་1760832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལི་དང་གཅིག་ཁར་77369048ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དངུལ་འབྲེལ་དུས་སྟོན་འདི་སྤྱི་ཟླ་གསུམ་པའི་སྤྱི་ཚེས་22ལས་24དྲོ་པ་ཆུ་ཚོད་9ལས་7ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་དངུལ་ཁང་གི་སྐྱིན་འགྲུལ་ཞབས་ཏོག་གསརཔ་དང་Digital Banking Channels དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་གི་སྐོར་ལས་མཁྱེན་ཚུགས་ནི་དང་རང་གི་དགོས་མཁོ་དང་འཁྲིལ་དངུལ་ཁང་དང་གཅིག་ཁར་རྩིས་ཁྲ་གསརཔ་ཚུ་ཡང་ས་གོ་འདི་ནང་ལས་ར་བཟོ་ཚུགས་ནི་ཨིནམ་ལས་ག་ར་གིས་གོ་སྐབས་འདི་ལེན་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་གསུམ་པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་ཁུངས་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་ཁུངས་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། དགུན་ཚལ་བུ་སློབ་གྲྭ་གིས་གསལ་བསྒྲགས་འབད་མི་ནང་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་ལས་གཏོང་ཕོད་ཅན་གྱི་སྦྱིན་བདག་བསོད་ནམས་ཆོས་སྒྲོན་ཚེ་རིང་གིས་སྦྱིན་བདག་མཛད་དེ་སྤུ་ན་ཁ་རྫོང་ཁག་དགོན་ཤར་རི་རྒེད་འོག་ཚལ་ཕུག་གནས་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ལས་རང་ཟླ་དང་པའི་25ལས་27སྤྱི་ཟླ་གསུམ་པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་བཛྲ་གུ་རུ་དུང་སྒྲུབ་བཙུགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ག་ར་རང་སོའི་བཞེས་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་སྤྱི་ཚེས་24གི་ཕྱི་རུ་ བྱོན་གནང་ཟེར་དགོན་པའི་བླམ་དང་སྦྱིན་བདག་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17421897དང་1770582ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་བསམ་རྩེ་ལུ་སྤྱི་ལོ་2024ལོའི་རྒྱལ་སྲུང་སྦྱོང་བརྡར་ལས་རིམ་གྱི་མཐར་འཁྱོལ་བའི་རྟེན་འབྲེལ་གྱི་ནང་ལུ་དབུ་བཞུགས་མཛད་གནང་ནུག། སང་ཕོད་ལས་སློབ་རིམ་10པའི་སློབ་ཕྲུག་ཚུ་ལུ་མཐར་འཁྱོལ་གྱི་སྐུགས་ཚད་བཟོ་ནི་ཨིནམ་ལས་ཏེ་དེ་ལུ་ཕམ་ཚུ་གིས་སློབ་ཕྲུག་ལ་ལུ་ཅིག་སློབ་གྲྭ་ནང་ལས་ཐོན་སྡོད་དགོཔ་ཐོན་འོང་ཟེར་བའི་གི་ཚ་གྱང་ཡོདཔ་སྦེ་བཤད་ཅི། སྤྱི་ལོ་2024ལོའི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་སྤྱི་ལོ་2060ལུ་རྒྱལ་ཁབ་ནང་ལུ་ཆརཔ་མངམ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཏེ་བསམ་རྩེ་ལུ་སྤྱི་ལོ་2024ལོའི་རྒྱལ་སྲུང་སྦྱོང་བརྡར་ལས་རིམ་གྱི་ཏེ་མཐར་འཁྱོལ་བའི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ཏེ་མི་དབང་མཆོག་གིས་རྒྱ་མཚོ་གླིང་དང་ཁོ་ཐང་ཁ་ཏེ་དེ་ལས་པདྨ་ཐང་དང་རྒྱལ་པོའི་ཞིང་སྦྱོང་བརྡར་སྤེལ་ཁང་བཞི་གི་ནང་གི་ཏེ་རྒན་གསོ་ཚུ་ལུ་གསུང་བཤད་གནང་ཡོདཔ་ཨིན་མས། ཁོ་ཐང་ཁ་ལུ་རྒྱལ་སྲུང་སྦྱོང་བརྡར་ལས་རིམ་གྱི་མཐར་འཁྱོལ་བའི་རྟེན་འབྲེལ་ནང་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་བྱོན་ཡོདཔ་ད་བློན་ཆེན་གྱིས་རྒྱལ་པོའི་ཞིང་དང་ཁྲིམས་སྤྱི་བློན་པོ་ཆོས་རྒྱལ་དར་གོ་རིག་འཛིན་གྱིས་པདྨ་ཐང་གི་རྟེན་འབྲེལ་ནང་གྲལ་བཞུགས་གནང་ནུག། ད་རུང་རྟེན་འབྲེལ་དེ་ཚུ་ནང་གཞུང་གྲྭ་ཚང་གི་སློབ་དཔོན་ཚུ་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དམག་སྡེའི་འགོ་དཔོན་དང་གཞུང་གི་ཆེ་མཐོའི་འགོ་དཔོན་ཚུ་དེ་ལས་ཕྱི་རྒྱལ་གྱི་སྐུ་ཚབ་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། དེ་བཟུམ་སྦེ་དུས་སྟོན་བརྩི་སྲུང་དེ་ནང་སྦྱོང་བརྡར་སྤེལ་ཁང་བཞི་ནང་སྦྱོང་བརྡར་འབད་མི་རྒྱལ་སྲུངཔ་ཚུ་གི་བཟའ་ཚང་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་རྒྱལ་སྲུང་འདི་འབྲུག་གི་རྩ་ཁྲིམས་ཆེན་མོ་རྩ་ཚན་བརྒྱད་པའི་དོན་ཚན་དང་པའི་ནང་འཁོད་དོ་བཟུམ་སྦེ་འབྲུག་མི་ཚུ་གིས་རྒྱལ་ཡོངས་ལུ་ཞབས་ཏོག་ཞུ་དགོ་པའི་གཞི་རྟེན་འགན་ཁུར་ཅིག་ཨིན་མས། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འགོ་བཙུགས་ནི་ཨིན་པའི་སྐོར་ལས་སྤྱི་ལོ་2019སྤྱི་ཟླ་12པའི་སྤྱི་ཚེས་17རྒྱལ་ཡོངས་དུས་ཆེན་ཐེངས་112པ་བརྩི་སྲུང་ཞུ་བའི་སྐབས་ལུ་གསལ་བསྒྲགས་གནང་ཡི། དེ་ཡང་འབྲུག་པའི་ན་གཞོན་ཚུ་གིས་རྒྱལ་ཁབ་ཀྱི་ཉེན་སྲུང་དང་ཞི་བདེ་གཅིག་མཐུན་དང་གཅིག་སྒྲིལ་ཚུ་ཧེང་སྐལ་ར་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། ཏེ་མི་དབང་མཆོག་གིས་རྒྱལ་སྲུང་གཞི་བཙུགས་འབད་དགོ་མི་དེ་རྒྱལ་ཡོངས་ཀྱི་ཡུན་བརྟན་ལེགས་བསྒྱུར་གྱི་ཆ་ཤས་ཅིག་སྦེ་གཞི་བཙུགས་འབད་དགོ་པའི་བཀའ་རྒྱ་གནང་ནུག། ད་རུང་ལས་རིམ་འདི་འཛམ་གླིང་ནང་འགྱུར་བ་འགྱོ་བའི་བསྒང་ཡོད་མི་དང་བསྟུན་འབྲུག་པའི་ན་གཞོན་ཚུ་ལུ་ལྕོགས་གྲུབ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་སྤྱི་ལོ་2024ལོའི་རྒྱལ་སྲུང་ཤོག་ཐེངས་གཉིས་པའི་ནང་ལས་ན་གཞོན་ཕོ་སྐྱེས་དང་ཨམ་སྲུ་བསྡོམས་1690གིས་སྦྱོང་བརྡར་མཇུག་བསྡུ་ཡོདཔ་ཨིན་མས། སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་མི་ཟླཝ་གསུམ་གྱི་སྦྱོང་བརྡར་ལས་རིམ་དེ་ནང་ཁོང་རྒྱལ་སྲུངཔ་ཚུ་ལུ་གཞི་རྟེན་དམག་སྦྱོང་དང་གཟུགས་ཁམས་འཕྲོད་བསྟེན་གྱི་ལུས་སྦྱོང་དེ་ལས་མཚོན་ཆ་ལག་ལེན་འཐབ་ཐངས་ཚུ་གི་སྐོར་ལས་སྦྱོང་བརྡར་ཚུ་བྱིན་ནུག། དེ་བཟུམ་སྦེ་རྒྱལ་ཡོངས་ཤེས་རིག་དང་འབྲུག་གི་རྒྱལ་རབས་ནང་འཁོད་ཀྱི་སྲུང་སྐྱོབ་དང་ཆོས་བཤད་ཀྱི་ལས་རིམ་དེ་ལས་འགོ་ཁྲིད་པའི་རིག་རྩལ་ལས་རིམ་ཚུ་ནང་གྲལ་ཁར་གཏོགས་ཡོདཔ་ཨིན་མས། ཏེ་རྒྱལ་སྲུངཔ་1690ཡོད་ས་ལས་པདྨ་ཐང་ལུ་475དང་རྒྱལ་པོའི་ཞིང་ལུ་245དེ་ལས་ཁོ་ཐང་ཁ་དང་རྒྱ་མཚོ་གླིང་ལས་རྒྱལ་སྲུངཔ་485རེ་ལུ་སྦྱོང་བརྡར་ཚུ་བྱིན་ནུག། དེ་འབདཝ་ལས་སྤྱི་ལོ་2024གི་གོ་རིམ་ནང་རྒྱལ་སྲུངཔ་བསྡོམས་3691ལུ་སྦྱོང་བརྡར་འབད་ཚར་ཏེ་ཡོདཔ་ད་སྤྱི་ལོ་2025འི་རྒྱལ་སྲུང་གི་སྦྱོང་བརྡར་འདི་དུས་ཅི་སྤྱི་ཟླ་4པའི་སྤྱི་ཚེས་1ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མདང་ཞག་སྤྱི་ཟླ་2པའི་ནང་ལས་སྤ་རོ་བཙོན་ཏོ་ལུ་ནགས་ཚལ་མེ་ཤོར་མི་འདི་ཏེ་ཟླཝ་ལྷགཔ་ཅིག་གི་རྒྱབ་ལས་ཧ་ལམ་ཅིག་བསད་ཚུགས་ཏེ་འདུག། ཨིན་རུང་ཏེ་མེ་ལྷོད་མ་ཚུགས་པའི་གི་ས་གནས་ལ་ལུ་ཅིག་ནང་ལུ་མེ་འདི་ཨ་ཙི་རེ་འབརཝ་འབར་ས་ཡོད་རུང་འགོ་དཔོན་ཚུ་གིས་སླབ་མི་ནང་ཏེ་ཁ་ཙ་ཕྱི་རུ་ཆརཔ་རྐྱབ་མི་འདི་གིས་མེ་བསད་ནི་ལུ་ཕན་ཐོགས་ཅི་ཟེར་ཨིན་མས། ཏེ་མེ་རྐྱེན་འདི་ནང་ལུ་མི་དང་རྒྱུ་ཅ་ལ་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་མེད་རུང་ཏེ་སྟོང་ཕུ་ཤིང་ཡོད་མི་ནགས་ཚལ་ཨེ་ཀར་སྟོང་ཕྲག་ལྷགཔ་ཅིག་འཚིག་སྟེ་ཡོདཔ་ཨིན་མས། ཏེ་མེ་འདི་ག་ཏེ་ལས་ཤོར་ཡོདཔ་ཨིན་ན་མ་ཤེས་རུང་ཏེ་མེ་འབར་སའི་གི་ས་གོ་ནང་ལུ་ཏམ་ཁུ་གི་ཚིག་རོ་ཚུ་མཐོང་ཡོདཔ་ལས་ཏེ་སྣང་མེད་སྦེ་ཏམ་ཁུ་འཐུ་མི་ལུ་བརྟེན་ཏེ་འབར་ཡོད་པའི་དོགས་པ་འདུག། ན་ཧིང་སྤྱི་ཟླ་བརྒྱད་པའི་ནང་ལུ་ཕུན་ཚོགས་གླིང་སྨན་ཁང་ནང་ལུ་པེ་ལི་ཨེ་ཊིབ་ཀེར་ཟེར་ཏེ་གསོ་བའི་ཞབས་ཏོག་གི་རྒྱབ་སྐྱོར་འགོ་བཙུགས་མི་འདི་གིས་ཏེ་ནདཔ་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་གསོ་བའི་རྒྱབ་སྐྱོར་འབད་མི་སྡེ་ཚན་འདི་གིས་ནདཔ་ཚུ་ལུ་གྲོགས་རམ་རྐྱངམ་ཅིག་གིས་མ་དོ་བར་ཏེ་ནདཔ་ཚུ་གི་གནས་སྟངས་ཨ་རྟག་ག་ཨིནམ་སྦེ་བཟོ་ནི་གི་དོན་ལུ་ཏེ་ཐབས་ལམ་ཚུ་ཡང་སྟོན་དོ་ཡོདཔ་ཨིན་མས། ཏེ་ཞབས་ཏོག་འདི་འགོ་བཙུགས་ཞིནམ་ལས་སྡེ་ཚན་འདི་གིས་ནདཔ་50་དེ་ཅིག་ཐོ་བཀོད་འབད་དེ་ཏེ་ནད་གཞི་ཚབས་ཆེན་སྦེ་ཡོད་མི་ཚུ་ལུ་རྒྱབ་སྐྱོར་མ་ཐུབ་ཐུབ་སྦེ་འབད་དེ་ཏེ་ཁོང་གི་གནས་སྟངས་འདི་ཡར་དྲག་བཏང་དོ་ཡོདཔ་སྦེ་བཤད་ཅི། སྐྱེས་ལོ་23་ལང་མི་བསོད་ནམས་རྡོ་རྗེ་འདི་ཁྱིམ་གྱི་ནང་འཁོད་ལུ་སྡོད་དོ་ཡོདཔ་ཨིན་མས། ཏེ་བསོད་ནམས་འདི་ལོ་ལྔའི་ཧེ་མ་བཟོ་སྐྲུན་གོང་འཕེལ་ལས་འཛིན་ནང་ལཱ་འབད་སྡོད་པའི་སྐབས་སྣུམ་འཁོར་ཅིག་ནང་ལས་རྡོ་ཕབ་ད་ཁོ་གི་མགུ་ཏོ་ཁར་ལྕགས་ལྗིད་ཅན་ཅིག་ཕོག་སྟེ་སྒལ་ཚིགས་གུ་ལུ་རྐྱེན་སྦོམ་སྦེ་ར་ཕོག་ཡོདཔ་ཨིན་མས། དེ་ལས་བསོད་ནམས་ཁོ་ར་གཟུགས་སྤར་མ་ཚུགསཔ་ཐལ་ཏེ་ཁོ་གི་མི་ཚེ་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་སོང་ནུག། ཏེ་ད་རིས་བསོད་ནམས་འདི་ག་ཏེ་ར་འགྱོ་དགོ་རུང་རྐང་ཁྲི་འཁོར་ལོ་ཅནམ་གུ་འགྱོ་དགོཔ་ཐོན་ཏེ་སེམས་དང་གཟུགས་ཁམས་ཀྱི་གནས་སྟངས་ལུ་ཐོ་ཕོག་དོ་ཡོདཔ་མ་ཚད་དངུལ་འབྲེལ་གྱི་དཀའ་ངལ་ཐོན་ཏེ་སྡོད་དགོཔ་ཐོན་ཡི་ཟེར་ཨིན་མས། ཨིན་རུང་ཁོ་གི་མི་ཚེ་འདི་སྨན་བཅོས་ཞབས་ཏོག་སྡེ་ཚན་གྱི་རྒྱབ་སྐྱོར་ལས་བརྟེན་འགྱུར་བཅོས་འགྱོ་ནི་འགོ་བཙུགས་ནུག། ཏེ་བསོད་ནམས་ཀྱིས་སླབ་མི་ནང་ཁོ་ར་ལོ་ངོ་མང་རབས་ཅིག་གི་རིང་ལུ་ཉལ་ཁྲི་གུ་ལུ་སྡོད་དགོཔ་ཐོན་ཏེ་ཡོད་རུང་ད་རིས་རྒྱབ་སྐྱོར་གྱི་ཞབས་ཏོག་འདི་གིས་སྦེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་བཤད་ཅི། ད་མི་ཚེ་གཅིག་ནང་ལས་འདི་ནདཔ་སྦེ་མེན་པ་ལགས། ཨ་ནི་འབདཝ་ད་མེ་ཌི་ཀལ་གྱི་ཨ་ཙི་ཅིག་ང་སྨན་ཁང་ནང་འགྱོ་གེ་ཟེར་ད་རུང་ང་ཨ་ཙི་ཅིག་ད་རིས་ནངས་པ་འདི་ནང་ད་ཨེབ་རི་ཐརསི་ཌེ་ནང་ཧོསི་པི་ཊལ་ནང་ལས་ད་ཌོག་ཊར་ཚུ་ང་འབད་ས་འོང་འབད་བའི་ཤིང་ད་ལགས་ང་བཅས་ལུ་སྨན་བཅོས་འབད་འབད་ནི་ཧ་ལམ་ད་ཙམ་ཅིག་ལགས། ཧེ་མ་འབད་བ་ཅིན་ད་ང་ར་ནམ་ནངས་ཅིག་ནང་ལས་འབག་འགྱོ་དགོ་པས། ད་ཨ་ཞེ་མི་གིས་འབག་མ་ཐེག་པར་དེ་ལས་ད་འདི་ཨ་ཙི་ཅིག་ད་ཧོསི་པི་ཊལ་ནང་ལས་བཟུམ་སྦེ་འབད་ནི་འདི་ནང་ཁྱིམ་ནང་ར་འོང་སྟེ་ཨ་ཙི་ཅིག་ཙམ་ཅིག་ལགས། ཏེ་བསོད་ནམས་ལུ་ཁོ་རའི་ཨ་ཞེམ་གྱིས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་འབད་དོ་ཡོད་རུང་ལཱ་ཁག་བཏང་དོ་ཡོདཔ་ཨིན་མས། ཧེ་མ་འདི་ཨེམ་ཅིག་ནང་མ་ད་ད་ནི་ནང་སེམས་ནང་ལུ་མི་རེ་ཅིག་ཧ་གི་སི་ནང་ལུ་མི་འོང་། འདི་ཧ་གི་སི་ར་མ་ན་འདི་ཨ་ཙི་ཆུ་བཏང་ནི་ཡོད་པ་ཅིན་འདི་བཏུབ་པས་ར། འདི་ཆུ་བཏང་མི་ཚུགས་མི་སྨོ་ལགས། འདི་ང་ར་ལགཔ་སྦོམ་ཡོད་པ་ཅིན་བཏུབ་པས་ར། ཆུང་ཀུ་ཅིག་གིས་འདི་ང་ར་རྐྱངམ་ཅིག་ནང་ལུ་མི་ཚུགས། ཆ་རོགས་འབད་ནི་ག་ཡང་མེད། ང་ར་རྐྱངམ་ཅིག་འདི་ནང་འདི་ཨ་ཙི་ཅིག་ཧོ་སོ་འདི་ཆ་རོགས་འབད་མི་ནང་སེམས་བཀའ་དྲིན་ཆེ་ཟེར། ཨིན་རུང་གསོ་བའི་ཞབས་ཏོག་གི་རྒྱབ་སྐྱོར་འབད་མི་ཚུ་གིས་བསོད་ནམས་འདི་མི་གྲལ་ཁར་ཚུདཔ་སྦེ་བཟོ་ནི་གི་དོན་ལུ་གོ་སྐབས་ཚུ་བལྟ་དོ་ཡོདཔ་ད་ཁོ་རའི་ཁ་ཐུག་ལས་འབད་རུང་ཚེམ་རྐྱབ་ནི་ལུ་དང་འདོད་བསྐྱེད་དེ་འདུག། དེ་དང་གཅིག་ཁར་ལོ་63་ལང་མི་བིར་བྷ་དུར་ཡང་ཁྲག་ཤུགས་ཀྱི་གཟེར་ནད་ཐོབ་སྟེ་གཟུགས་སྤར་མ་ཚུགསཔ་ཐལ་སོཔ་ཨིན་མས། དེ་གིས་སྦེ་གསོ་བའི་རྒྱབ་སྐྱོར་འབད་མི་ཚུ་གིས་ཁྱིམ་ནང་འགྱོ་སྟེ་སྨན་བཅོས་འབད་དོ་ཡོདཔ་མ་ཚད་ཕམ་སྤུན་ཆ་ཚུ་ལུ་ཁོ་ལུ་རྒྱབ་སྐྱོར་འབད་དགོ་པའི་ལམ་སྟོན་འབད་ཡོདཔ་ཨིན་མས། ངེའི་རྨགཔ་གི་ཨ་པ་འདི་ཨ་ལུ་བཟུམ་སྦེ་གཟུགས་འཁྱུ་ནི་དང་བཞེས་སྒོ་བྱིན་ནི་དེ་བཟུམ་སྦེ་ག་ཅི་འབད་དགོ་རུང་ང་བཅས་ཀྱིས་ར་འབད་བྱིན་དགོ། དྲུང་འཚོ་ཚུ་གིས་བདུན་ཕྲག་རེ་ནང་ཚར་རེ་ཁྱིམ་ནང་སྨན་བཅོས་འབད་བར་ཐོན་འོང་། དེ་གིས་ང་བཅས་ཁོ་སྨན་ཁང་ནང་བསྐྱལ་མ་དགོ་པར་ཕན་སྦོམ་སྦེ་ར་ཐོགས་པས། राम्रो गरिदिन्छ, दबाई पानीहरू पनि दिइरहेको छ। ཏེ་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཁོང་ནདཔ་དང་ནད་པའི་བཟའ་ཚང་ཚུ་གི་རེ་བ་འདི་གཟུགས་དང་སེམས་ཁམས་གཉིས་ཆ་ར་ལུ་དཀའ་ངལ་འབྱུང་མི་འདི་སྨན་བཅོས་འབད་དགོ་པའི་ཡོད་རུང་གསོ་བའི་ལཱ་འབད་མི་ལངམ་འབད་མི་མེད་ཁར་སྨན་བཅོས་དང་འབྲེལ་བའི་སྦྱོང་བརྡར་འབད་དེ་མེདཔ་ལས་ལཱ་ཁག་འདུག་ཟེར་བཤད་ཅི། ད་ང་བཅས་ལུ་མ་ལང་མི་འདི་ར་མེད་མས་ལགས། ཅིག་འདི་པེ་ལི་ཨེ་ཊིབ་ཀེར་ཡུ་ནིཊ་ཟེར་མི་འདི་ད་ང་བཅས་ཨོལ་བྷུ་ཊཱན་ནང་ལུ་ར་ད་འགོ་བཙུགས་སྦེ་གང་མ་འགྱོ་བས་ལགས་ད་ལྟོ། ཏེ་འདི་ད་འབད་ནི་འདི་གིས་ཏེ་ཊེ་ནིང་ཡང་ཨ་ཙི་ཅིག་ང་བཅས་ཨི་ནཕ་མེད་དོ་བཟུམ་སྦེ་འོང་མས་ལགས། ག་ཅི་ཟེར་བ་ཅིན་ད་ནདཔ་འདི་ག་བཟུམ་ཁྱིམ་ནང་ལུ་འབག་སྦེ་བལྟཝ་ད་ལུ་ནད་མ་འདྲཝ་ལེ་ཤ་ཐོན་མས་པ་ལགས། ཏེ་ཕུན་ཚོགས་གླིང་སྨན་ཁང་ནང་སྨན་བཅོས་ཀྱི་སྟབས་མ་བདེཝ་ཚུ་ཡོད་རུང་ཞབས་ཏོག་ཚུ་ཕན་ཐོགས་སྦེ་བྱིན་ནི་གི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སང་ཕོད་ལས་སློབ་རིམ་10པའི་སློབ་ཕྲུག་ཚུ་གི་དོན་ལུ་མཐའ་འཁྱོལ་གྱི་སྐུགས་ཚད་འདི་ལོག་འགོ་བཙུགས་ནི་ཨིན་པས། ཏེ་གྲོས་ཐག་དེ་སྦེ་བཅད་མི་ལུ་སློབ་དཔོན་དང་སློབ་ཕྲུག་དེ་ལས་ཕམ་ཚུ་གིས་བསམ་འཆར་འདྲཝ་མ་འདྲཝ་ཚུ་བཀོད་དོ་ཡོདཔ་ཨིན་མས། ཧེ་མའི་གཞུང་གིས་སྤྱི་ལོ་2019ལུ་སློབ་རིམ་10པའི་ནང་ལས་མཐར་འཁྱོལ་གྱི་ཚད་གཞི་འདི་མེདཔ་སྦེ་བཟོ་ཡོདཔ་ཨིན། དེ་ཡང་གཞུང་གི་སློབ་གྲྭ་ནང་འཛུལ་ནི་གི་དོན་ལས་མཐར་འཁྱོལ་མ་ཚུགས་མི་སློབ་ཕྲུག་ཚུ་རྒྱབ་ཁར་བཅུག་མི་བཞག་ནིའི་དོན་ལུ་ཨིན་མས། ཨིན་རུང་ད་རེས་མཐར་འཁྱོལ་གྱི་ཚད་གཞི་འདི་ལོག་འགོ་བཙུགས་ནི་སྦེ་ཡོདཔ་ལས་སློབ་དཔོན་དང་སློབ་ཕྲུག་ལ་ལུ་ཅིག་སེམས་ཤུགས་ཐོབ་སྟེ་འདུག། དེ་ཡང་སློབ་ཕྲུག་ལ་ལུ་ཅིག་གིས་སླབ་མི་ནང་སློབ་རིམ་10པའི་སྐུགས་ཚད་འདི་མ་འོངས་པའི་ནང་ཁག་ཆེ་ཤོས་ཅིག་ཨིནམ་ལས་དཔེ་ཆ་ཚུ་ཧེང་སྐལ་ར་བརྩོན་ཤུགས་བསྐྱེད་དེ་ལྷབ་ནི་ནང་སེམས་ཤུགས་ཐོབ་ནི་མས་ཟེར་ཨིན་མས། ཀཊ་ཨོཕ་པོའིནཊ་འདི་མེད། ཏེ་འབདཝ་ད་ལུ་ཁོང་ཁོ་ར་གིས་ག་ཅི་ར་འབད་རུང་ཨ་འདི་པཱསི་ཅིག་ཐོན་པ་ཅིན་བཏུབ་པས། མཐར་ཅིག་འཁྱོལ་བ་ཅིན་བཏུབ་པས། ཏེ་ད་གནམ་མེད་ས་མེད་ཅིག་དཀའཝ་སྤྱད་དགོཔ་ཅིག་མིན་འདུག་ཟེར་སླབ་སྦེ་སྦེ་ཨ་ནི་སྦེ་སྡོད་དོ་བཟུམ་མའི་གི་ཉམས་ཅིག་ཤར་ཡི། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འབད་བ་ཅིན་ད་ངལ་བ་དྲག་ཅིག་འབད་དགོ་སྨ་རེ་ཟེར། ད་ཨ་ནི་འབདཝ་ད་ལུ་དུས་ཚོད་འདི་འཕྲོ་བརླག་མ་གཏང་བར་འབད་ཞིནམ་ལས་རྩ་འགེངས་ཏེ་འཕྲོ་ལྷག་ནི་གི་གོ་སྐབས་ཅིག་འདུག་ཟེར། མ་པ་ཀཊ་ཨོཕ་པོའིནཊ་འདི་ཡོད་པ་ཅིན་ཏེ་ང་བཅས་སློབ་གྲྭ་ལུ་འདི་ཏེ་གནམ་མེད་ས་མེད་ཕན་ཐོགས་ལགས། ཀཊ་ཨོཕ་པོའིནཊ་འདི་མེདཔ་སྦེ་བཞག་ད་པ་ཅིན་ཏེ་ང་བཅས་ར་ཕམ་ལུ་འདི་གནམ་མེད་ས་མེད་ཕན་ཐོགས་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་སྒེར་གྱི་སློབ་གྲྭ་ནང་ལས་ཕར་ཏེ་ང་བཅས་ར་ཕམ་ཉམ་ཆུང་གི་ཨ་ལུ་འདི་ཚུ་གིས་ཏེ་ཟད་འགྲོ་བཏང་སྟེ་གིས་སྦེ་ཏེ་གནམ་མེད་ས་མེད་ལཱ་ཁག་འོང་ལགས། ད་ཏེ་སློབ་གྲྭ་ནང་ལས་ཕར་འབད་དེ་འབད་ཟེར་རུང་ཏེ་སྒེར་གྱི་སློབ་གྲྭ་ནང་ལས་ཕར་ཏེ་ཏི་རུ་འབུམ་གཅིག་དང་སྟོང་ཕྲག་ 30 40 མེད་པར་ཏེ་ང་བཅས་སྒེར་གྱི་སློབ་གྲྭ་ནང་བཙུགས་མི་ཚུགས་པས་ལགས། ཏེ་ཕམ་འདི་ཚུ་གིས་འདི་ཨ་ནི་གི་མཐའ་དོན་ལུ་བལྟ་སྟེ་གིས་སྦེ་ཏེ་མེདཔ་བཟོ་ཚུགས་པ་ཅིན་ཟེར་མི་འདི་ཏེ་ཨ་ནི་འོང་ཟེར་མནོཝ་མས་ལགས། ཨིན་རུང་ཕམ་ཚུ་གནད་དོན་འདི་ལས་བརྟེན་སློབ་ཕྲུག་ལ་ལུ་ཅིག་སློབ་གྲྭ་ནང་ལས་འཐོན་སྡོད་དགོཔ་ཐོན་འོང་ཟེར་བའི་ཚ་གྱང་ལངས་ཏེ་འདུག། གཞུང་གཡོགཔ་དང་། ཕམ་སྒྲིང་སྒྲི་ཡོད་མི་ཚུ་གིས་ཁོང་རའི་ཨ་ལོ་ཚུ་དཔེ་ཆ་འཕྲོ་མཐུད་དེ་ལྟ་ནི་གི་དོན་ལས་སྒེར་གྱི་སློབ་གྲྭ་ཚུ་ནང་བཏང་ཚུགསཔ་འོང་། ཨིན་རུང་ང་ར་སོ་ནམ་པ་ཅིག་འབདཝ་ལས་གདོང་ལེན་འབྱུང་ནི་ཨིན་མས། ཏེ་ངེའི་ཨ་ལོ་ཚུ་ཚ་གྱང་ག་ནི་ཡང་མེད་པར་སློབ་རིམ་12པ་ཚུན་ལྟ་ཚུགས་པ་ཅིན་སེམས་དགའ་ནི་མས། བསམ་པ་རྫོགས་པའི་ལ། ང་ར་ཉམ་ཆུང་ཅིག་འབདཝ་ལས་ཨ་ལོ་ཚུ་སྒེར་གྱི་སློབ་གྲྭ་ནང་བཏང་ནི་འདི་ལཱ་ཁག་འོང་ནི་མས། དེ་འབདཝ་ལས་ཐབས་ལམ་སོ་སོ་ཅིག་ཡོད་པ་ཅིན་སྟབས་བདེ་ནི་མས། མ་གཞི་གཞུང་དང་སློབ་དཔོན་ཚུ་གིས་ཤེས་རིག་གི་སྤུས་ཚད་ཡར་དྲག་བཏང་ནི་གི་དོན་ལུ་བརྩོན་ཤུགས་བསྐྱེད་དོ་ཡོད་རུང་ཟད་འགྲོ་གི་ཐད་ཁར་ཚ་གྱང་ལངམ་མས། དེ་བཟུམ་སྦེ་ཁོང་ལ་ལུ་ཅིག་གིས་སྒེར་གྱི་སློབ་གྲྭའི་འཐུས་ཚུ་ལྟ་རྟོག་འབད་འོང་ག་ཟེར་བའི་དྲི་བ་བཀོདཔ་ཨིན་མས། ཨིན་རུང་གནད་དོན་འདི་གི་ཐད་ཁར་དྲི་བ་ཚུ་བཀོད་དགོཔ་ཐོན་དོ་ཡོདཔ་ཨིན་མས། དེ་ཡང་ཧེ་མ་ལས་ར་སྒོ་བསྡམས་ཡོད་མི་སྒེར་གྱི་སློབ་གྲྭ་ཚུ་ལུ་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ར་ཐོན་འོང་ག་དང་ལྷན་ཁག་གི་ཁ་ཐུག་ལས་སྐུ་གི་ཚད་གཞི་དང་མ་འཛོལ་མི་དང་ཡང་ཅིན་སྒེར་གྱི་སློབ་གྲྭ་ཚུ་ནང་འཛུལ་ཞུགས་འབད་མ་ཚུགས་མི་སློབ་ཕྲུག་ཚུ་ལུ་གཞན་མི་གདམ་ཁ་གི་ཐབས་ལམ་ཚུ་ག་བཟུམ་ཅིག་ར་བཏོན་དོ་ཡོདཔ་ཨིན་ན་ཟེར་བའི་དྲི་བ་ཚུ་བཀོདཔ་ཨིན་མས། དེ་བཟུམ་སྦེ་མི་མང་ཤོས་ཅིག་གིས་ར་ད་རེས་ཤེས་རིག་གི་སྤུས་ཚད་འདི་ཉམས་ཏེ་ཡོདཔ་སྦེ་ཨིནམ་ལས་འབྲེལ་ཐག་འདི་ལས་བརྟེན་ཐད་རི་བ་རི་ར་ཤེས་རིག་གི་སྤུས་ཚད་འདི་ཡར་དྲག་བཏང་ནི་ནང་ཕན་ཐོགས་འོང་ག་ཟེར་བའི་དྲི་བ་ཡང་བཀོདཔ་ཨིན་མས། དེ་འབདཝ་ལས་མི་ཚུ་གི་སེམས་ཁར་བློ་མ་བདེ་བའི་ཚ་གྱང་ཚུ་ལངས་ཏེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་ཕྱི་རུ་ཆུ་ཚོད་8དེ་ཅིག་ཁར་ལུ་ཏེ་བསམ་རྩེ་གདན་ཆུ་ཁ་ལུ་སྣུམ་འཁོར་ཅིག་མི་ཊར་30དེ་ཅིག་གི་ས་ཁར་ལུ་འབོབ་རིལ་བའི་རྐྱེན་ངན་ནང་སྐྱེས་ལོ་35ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། ཏེ་ཚེ་འདས་ཕོ་རྒས་འདི་གདན་ཆུ་ཁ་འབྲིང་རིམ་སློབ་གྲྭ་འོག་མའི་ནང་ལུ་ལཱ་འབད་མི་ཅིག་ཨིནམ་ད་རྐྱེན་ངན་འདི་ཡང་ཏེ་ཉེ་འདབས་ཀྱི་ཚོང་ཁང་ཅིག་ནང་ལས་ཁོ་རའི་ཁྱིམ་ནང་ལུ་ལོག་པའི་སྐབས་བྱུང་ཡོདཔ་ཨིན་པས། ཏེ་རྐྱེན་ངན་འདི་གི་སྐོར་ལས་ད་ས་དྲོ་པ་ཨམ་སྲུ་ཅིག་གིས་སྣུམ་འཁོར་གྱི་ཡན་ལག་ཅ་ཆས་ཚུ་མཐོང་བའི་ཤུལ་ལུ་འབྲེལ་ཡོད་དབང་འཛིན་ལུ་སྙན་ཞུ་འབད་ནུག། ཏེ་ཕོ་རྒས་འདི་རྐྱེན་ངན་བྱུང་སའི་གི་ས་གོ་ནང་ར་གྱོངས་སོཔ་ཨིན་མས། སྤྱི་ལོ་2024ལོའི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་ཏེ་གནམ་གཤིས་འགྱུར་འགྲོས་ཀྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2060ལུ་ཏེ་ཆརཔ་ཧ་ལམ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་ནུབ་དང་བྱང་དེ་ལས་དབུས་ཕྱོགས་དང་ཏེ་ལྷོ་ནུབ་ཀྱི་རྫོང་ཁག་ཚུ་ནང་ལུ་ཏེ་ཆརཔ་མང་སུ་ཅིག་རྐྱབ་ནི་ཨིནམ་ད་ཤར་ཕྱོགས་དང་ཏེ་ཤར་ལྷོ་ཁ་ཐུག་གི་རྫོང་ཁག་ཚུ་ནང་ལུ་ཏེ་འགྱུར་བ་དེ་ཅིག་ར་མི་འོང་ནི་མས་ཟེར་མས། སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་སྦོམ་སྦེ་ར་འབད་མི་སོ་ནམ་དང་གློག་མེ་དེ་ལས་ཆུ་བཀྲམ་སྤེལ་དང་བཟོ་སྐྲུན་ལས་སྡེ་བཟུམ་གྱི་དཔལ་འབྱོར་གྱི་ལས་སྡེ་གཙོ་བོ་ཚུ་གནམ་གཤིས་འགྱུར་བ་ལུ་བརྟེན་ཉེན་ཁ་ཚུ་ཡོདཔ་སྦེ་ཨིན་མས། ཏེ་འབྲུག་ལུ་སྤྱི་ཟླ་དྲུག་པ་ལས་དགུ་པ་ཚུན་གནམ་བྱཱར་གྱི་དུས་ཚོད་ཨིནམ་ལས་དེ་སྒང་ལོ་ལྟར་གྱི་ཆརཔ་བརྒྱ་ཆ་70ལྷགཔ་ཅིག་རྐྱབ་དོ་ཡོདཔ་ཨིན་མས། གནམ་བྱཱར་གྱི་ཟླཝ་ཚུ་གི་གྲས་ལས་ཡར་སེང་མཐོ་ཤོས་ར་སྤྱི་ཟླ་དྲུག་པ་དང་བདུན་པའི་ནང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་རྒྱལ་ཁབ་ཀྱི་དབུས་ཕྱོགས་དང་ནུབ་ཕྱོགས་ཁ་ཐུག་ལུ་ཆརཔ་མང་སུ་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིནམ་ད་དེ་ཡང་ཆརཔ་གི་ཚད་གཞི་ཡར་སེང་མཐོ་ཤོས་ར་བསམ་རྩེ་ལུ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ཉེ་འདབས་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ཡང་ཡར་སེང་སྦོམ་སྦེ་ར་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་གིས་སྦེ་ཆུ་རུད་དང་འབྲེལ་བའི་རྐྱེན་ངན་གྱི་ཉེན་ཁ་ཚུ་ཡར་སེང་འགྱོ་འོང་ཟེར་ཨིན་མས། ཨིན་རུང་ཤར་ཕྱོགས་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ཆརཔ་གི་ཚད་གཞི་འདི་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་ཆུ་མ་ལང་པའི་དཀའ་ངལ་ཚུ་ཐོན་ནི་གི་ཉེན་ཁ་ཡོདཔ་སྦེ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་དྲོད་ཤུགས་ཀྱི་ཚད་གཞི་འདི་ལོ་ངོ་བཅུ་ཕྲག་ལས་བཅད་དེ་ཡང་ཅིན་སྤྱི་ལོ་2100ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་སྔོན་བརྟག་འབད་དེ་འདུག། ཏེ་ན་ཧིང་ཆརཔ་རྐྱབ་མི་གི་ཉིནམ་མཐོ་ཤོས་ར་མགར་ས་རྫོང་ཁག་ཨིནམ་ད་སྤྱིར་བཏང་ལུ་ཆརཔ་མང་སུ་ཅིག་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་རྐྱབ་ཡོདཔ་ད་དེ་གི་ནང་ལས་ཕུན་ཚོགས་གླིང་ལུ་རྐྱབ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་འབྲུག་ལུ་ལོ་ངོ་མང་རབས་ཅིག་གི་རིང་ཆརཔ་མང་སུ་སྦེ་རྐྱབ་ཡོདཔ་ལས་མཇུག་ལས་མཇུག་སུ་ཆུ་རུད་ཐོན་ནི་གི་ཉེན་ཁ་དང་དེ་དང་འབྲེལ་བའི་རྐྱེན་ངན་ཚུ་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། དེ་གིས་སྦེ་སྙན་ཞུ་འདི་གིས་རྒྱལ་ཁབ་ཀྱི་གནམ་གཤིས་དང་ལེན་གྱི་སྲིད་བྱུས་ནང་བཀོད་དེ་ཡོད་མི་དང་འཁྲིལ་ཏེ་གནམ་གཤིས་དང་མཐུན་པའི་ཐབས་ལམ་དང་ཉེན་ཁ་མར་ཕབ་ཀྱི་ཐབས་བྱུས་ཚུ་བཏོན་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་གིས་གཟའ་སྤེནམ་གི་ཚེ་སྙན་ཞུ་འབད་མི་དང་འཁྲིལ་བ་ཅིན་འཛམ་གླིང་ནང་ལུ་ཁྱི་ཚུ་ཏེ་ཧེ་མ་དང་ཕྱདཔ་ད་ལུ་མགྱོགས་སུ་ཅིག་སྦེ་ཞུ་དོ་ཡོདཔ་ཨིན་པས། ཏེ་དེ་ནང་ལས་ཧེ་མའི་ལོ་གསུམ་གྱི་ནང་ལུ་ཁྱི་ཞུ་མི་འདི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ནུག། ཇི་ནི་ཝ་ལུ་ཡོད་མི་འཛམ་གླིང་སྤྱི་ཚོགས་ཡིག་ཚང་ལྟེ་བའི་ནང་གནས་ཚད་ཞལ་འཛོམས་ཅིག་ཚོགས་པའི་སྐབས་འགོ་དཔོན་ཚུ་གིས་སྤྱི་ལོ་1975ལས་ཁྱི་ཞུ་མི་འདི་ཧ་ལམ་འཇར་མ་ནི་གི་རྒྱལ་ཁབ་ཀྱི་ས་གོ་དང་འདྲན་འདྲ་ཨིནམ་སྦེ་བཤད་ཅི། ཏེ་གངས་རི་གུ་ལས་ཁྱི་མགྱོགས་སུ་ཅིག་སྦེ་ཞུ་མི་འདི་གིས་རྒྱ་མཚོའི་ཚད་གཞི་ཡར་སེང་འགྱོ་དོ་ཡོདཔ་ལས་དེ་གིས་མི་ས་ཡ་ལས་བཅད་དེ་ཆུ་རུད་ཀྱི་གནོད་པ་དང་མི་ཐེར་འབུམ་ལས་བཅད་དེ་གློག་མེ་དང་སོ་ནམ་གྱི་ལཱ་ལུ་བརྟེན་ཏེ་སྡོད་མི་ཚུ་ལུ་ཐོ་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་གནམ་གཤིས་འགྱུར་བ་ལུ་བརྟེན་འཛམ་གླིང་ནང་ཚ་དྲོད་ཡར་སེང་འགྱོ་སྟེ་ཁྱི་ཚུ་ཧེང་སྐལ་ར་ཞུ་མི་འདི་གིས་འཛམ་གླིང་ནང་གི་དཔལ་འབྱོར་དང་མཐའ་འཁོར་དེ་ལས་མི་སྡེའི་དཀའ་ངལ་ཚུ་མང་སུ་ཐོན་འོང་ཟེར་ཨིན་མས། ཏེ་ཚ་དྲོད་ཡར་སེང་འགྱོ་མི་འདི་གིས་མཁའ་དབུགས་ལུ་བརྟེན་སྡོད་མི་ས་གནས་ཚུ་ནང་ལས་ཕར་ཆར་ཆུ་དཀོན་དྲགས་འོང་ནི་ཨིནམ་མ་ཚད་ཁྱི་ཞུ་སྟེ་མཚོ་འབད་མི་ལུ་བརྟེན་ཆུ་རུད་ཐོན་ནི་གི་ཉེན་ཁ་ཆེ་སུ་འགྱོ་ནི་ཨིནམ་སྦེ་བཀོད་ནུག། དེ་དང་གཅིག་ཁར་པེ་རིས་ལུ་འཛམ་གླིང་ཁྱི་གི་ཉིནམ་འགོ་དང་པ་བརྩི་སྲུང་འབད་མི་དང་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་ཞལ་འཛོམས་ཚོགས་མི་དང་གཅིག་ཁར་འཛམ་གླིང་ནང་ཁྱི་ཚུ་ཉམས་སྲུང་འབད་ནིའི་དོན་ལུ་ལཱ་འབད་དགོ་པའི་ཞུ་བ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བསམ་རྩེ་ལུ་ཏེ་སྤྱི་ལོ་2024ལོའི་རྒྱལ་སྲུང་སྦྱོང་བརྡར་ལས་རིམ་གྱི་མཐའ་འཁྱོལ་བའི་རྟེན་འབྲེལ་གྱི་ནང་ལུ་དབུ་བཞུགས་མཛད་གནང་ནུག། སང་ཕོད་ལས་སློབ་རིམ་10པའི་སློབ་ཕྲུག་ཚུ་ལུ་ཏེ་མཐའ་འཁྱོལ་གྱི་སྐུགས་ཚད་འདི་བཟོ་ནི་ཨིནམ་ལས་ཏེ་དེ་ལུ་ཕམ་ཚུ་གིས་སློབ་ཕྲུག་ལ་ལུ་ཅིག་སློབ་གྲྭ་ནང་ལས་ཐོན་སྡོད་དགོཔ་ཡང་ཐོན་འོང་མནོ་བའི་གི་ཚ་གྱང་ཡོདཔ་སྦེ་བཤད་ཅི། སྤྱི་ལོ་2024ལོའི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་སྤྱི་ལོ་2060ལུ་རྒྱལ་ཁབ་ནང་ལུ་ཆརཔ་མངམ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉན་རུང་ཀླུ་ཐེབས་ཡོདཔ་ལས་ཀླུ་བསང་དང་ཀླུ་ཆོག་བཏང་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་ཡོད་རུང་རྒྱལ་བའི་གསུང་རབ་ལྷག་ནི་དང་སྡོད་གནས་སྤོ་ནི་བང་མཛོད་བཙུགས་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་ལས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་26ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། ཏེ་དུས་ཡུན་དུམ་གྲ་ཅིག་གི་རྒྱབ་ཁ་ལས་མི་དབང་མངའ་བདག་རིན་པོ་ཆེ་གིས་ཏེ་ད་རིས་རྒྱལ་སྲུང་སྦྱོང་བརྡར་ལས་རིམ་མཐའ་འཁྱོལ་བའི་རྟེན་འབྲེལ་ནང་ལུ་ཏེ་གནང་མི་གསུང་བཤད་འདི་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་འཕྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་1760832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་77369048ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དངུལ་འབྲེལ་དུས་སྟོན་འདི་སྤྱི་ཟླ་3པའི་སྤྱི་ཚེས་22ལས་24དྲོ་པ་ཆུ་ཚོད་9ལས་7ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་དངུལ་ཁང་གི་སྐྱིན་འགྲུལ་ཞབས་ཏོག་གསརཔ་དང་Digital Banking Channels དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་གི་སྐོར་ལས་མཁྱེན་ཚུགས་ནི་དང་རང་གི་དགོས་མཁོ་དང་འཁྲིལ་དངུལ་ཁང་དང་གཅིག་ཁར་རྩིས་ཁྲ་གསརཔ་ཚུ་ཡང་ས་གོ་འདི་ནང་ལས་ར་བཟོ་ཚུགས་ནི་ཨིནམ་ལས་ག་ར་གིས་གོ་སྐབས་འདི་ལེན་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75། དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། དགུན་ཚལ་བུ་སློབ་གྲྭ་གིས་གསལ་བསྒྲགས་འབད་མི་ནང་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་ལས་གཏོང་ཕོད་ཅན་གྱི་སྦྱིན་བདག་བསོད་ནམས་ཆོས་སྒྲོན་ཚེ་རིང་གིས་སྦྱིན་བདག་མཛད་དེ་སྤུ་ན་ཁ་རྫོང་ཁག་དགོན་ཤར་རི་རྒེད་འོག་ཚལ་བུ་གནས་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ལས་རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་བཛྲ་གུ་རུ་དུང་སྒྲུབ་བཙུགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ག་ར་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་སྤྱི་ཚེས་24གི་ཕྱི་རུ་བྱོན་གནང་ཟེར་དགོན་པའི་བླམ་དང་སྦྱིན་བདག་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17428797དང་1770582ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་ 2010 དང་སྒྲིག་གཞི་2016 ནང་འཁྲིལ་ཏེ་ཉེས་བྱ་དངུལ་ཀྲམ་500 རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10 རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36 གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ད་རིས་ཁག་ཆེ་ཤོས་ར་ང་བཅས་ར་འབྲུག་རྒྱལ་ཁབ་ནང་ཕམ་མང་ཡོད་དེ་ཅིག་ཏེ་ཁོང་ར་གི་བུཚ་དང་བུམོ་ཚུ་རྒྱལ་སྲུང་ནང་ལུ་སྦེ་བཅའ་མར་གཏོགས། ད་རྒྱལ་ཁབ་ནང་ད་རིས་ལས་འགུལ་གསརཔ་ཅིག་ཡོད་ཟེར། ད་ན་གཞོན་ཚུ་སྐྱེས་ལོ་18 ལང་མི་ག་ལས་ཏེ་ལོ་ལྷགཔ་སྦེ་ར་ཏེ་སྦྱོང་བརྡར་ཏེ་ལོགས་སུ་སྦེ་བྱིན་དགོ་པས་ཟེར། ཤུལ་མ་ཁོང་ར་ལུ་ཕན་ཐོགས། རྒྱལ་ཁབ་ལུ་ཕན་ཐོགས། རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་ཕན་ཐོགས། ད་ཕྱག་ཞུ་ནི་ད་རིས་ནངས་པ་ཨིན་ཟེར། ཏེ་ཨ་ནི་ང་ར་ཁ་ཐུག་ལས་ཏེ་ཕམ་ཚུ་མི་སེར་ཚུ་ལུ་གསོལཝ་བཏབ་ཅི་ལགས། ཏེ་མི་སེར་གྱི་ཁ་ཐུག་ལས་ཕྱག་ཞུ་ཆོག་ཆོག་ཨིན་ཟེར། ཏེ་ཁག་ཆེཝ་འདི་ག་ར་གིས་ཧ་གོ། དོགས་པ་མ་བཏབ་པུ་ལས་ར་མེད། རྒྱབ་སྐྱོར་ཧྲིལ་བུམ་སྦེ་ཕུལ་ནི་ཨིན་ཟེར། ཏེ་ད་རིས་འབད་ག་ལས་ཆེ་འབྲིང་ཆུང་གསུམ་ག་ར་གིས་སྤྲོ་བ་ལེནམ་མས། འགན་ཁུར་འབགཔ་མས། རྩ་འགེངསམ་མས། ད་ག་ར་རྐྱེན་ངན་ག་ནི་མ་ཐོན། ཐོགས་ཆགས་མེད། ཕྱག་ལཱ་མཛད་རེ་མཛད་ས་ཅིག་རེ་བ་ལས་ལྷག་གྲུབ་འབྲས་ཐོན་ས་མཐོངམ་ད་ལུ་ཏེ་ང་ར་བསམ་གྱིས་མ་ཁྱབ་པའི་གི་ཏེ་ངལ་རངས། ཏེ་ལྷག་པར་དུ་ཁྱེད་ཀྱི་ཨཔ་དང་ཨའི་སྤུན་སྤུན་ཆ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་ཨ་ནི་བཟུམ་མཐོངམ་ད་ལུ་ཏེ་ང་བཅས་ག་ར་སེམས་དགའ་ཡི་ལགས། ངལ་རངས་སྦེ་ཏེ་བློ་བདེ་ཡི་ལགས། ད་འབྲུག་ལུང་པ་ལུ་ཏེ་ལོ་ལས་ལོ་བཅད་དེ་སྦེ་ད་ང་ར་ཡང་རྒསཔ་སྦེ་ཧ་ལམ་ད་ལོ་20 ཁ་ལས་ཕར་ཡང་ལང་ནི་འབད་དོ་ལགས། སྐྱེས་ལོ་26 ལས་རྒསཔ་འབད་མི་འདི་གིས་ད་45 ལང་པས་ལགས། ད་ལྟོ་ཚུན་ཚོད་ཀྱི་བར་ན་ཡང་ང་བཅས་ར་གསུང་གྲོས་གནང་རེ་གནང་ས་ཅིག་ད་ནཱ་འབྲུག་རྒྱལ་ཁབ་འདི་བྱིན་རླབས་ཅན་གྱི་བོད་ཡུལ་ཨིན་ཟེར། ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་བསྐལ་པ་མ་སྟོངས་ཀྱི་བར་དུ་བདག་འཛིན་འཐབ་དགོ་ཟེར། ང་བཅས་ཕྱག་ཕྱིད་ཞུ་དགོ་ཟེར། རྒྱལ་བ་གོངམ་ཚུ་གིས་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད། ཏེ་དེ་སེམས་ཁར་དྲན་ཏེ་སྦེ་ད་རེས་ཀྱི་དུས་རབས་ནང་གི་མི་སེར་ཚུ་གིས་ཏེ་ད་ལས་ཕར་འཕྲོ་མཐུད་རྒྱལ་ཁབ་མ་བཏུབ་བཏུབ་སྦེ་བདག་འཛིན་འཐབ་ཤེས་དགོ་ཟེར། ད་ཁག་ཆེཝ་འདི་མ་འོངས་པ་ཨིན། ད་མ་འོངས་པ་གི་ཕོགས་འདི་མི་མཐོང་། ད་ལས་ཕར་གྱི་གདོང་ཁ་གི་ལམ་འདི་གྱེན་གཟར་དྲགས་ལྗིད་ཆེ་དྲགས་འདི་ཨིནམ་ག་ར་གིས་ཧ་གོ། ད་གོ་སྐབས་འཕྲོ་བརླག་མ་བཏང་། དུས་ཚོད་བར་སྟོང་མ་བཏང་། ག་ར་གིས་སེམས་ཤུགས་བསྐྱེད། ལཱ་འབད་དེ་སྦེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མ་འོངས་པ་འདི་རང་གི་བུ་གཞི་ལུ་ད་རིས་བ་དྲགཔ་ད་རིས་བ་ལེགསཔ་དགའ་ཏོག་ཏོ་སྐྱིད་ཏོང་ཏོ་རྒྱལ་ཁབ་འདི་ཏེ་ག་དེ་དྲག་དྲག་ཕྱུགཔོ་བཟོ་སྟེ་སྦེ་ཏེ་མི་སེར་ལུ་རང་གི་ཨ་ལུ་བུ་ཚུ་ལུ་རྩིས་སྤྲོད་གེ་ཟེར། ད་ཨ་ནི་བཟུམ་གྱི་གསུང་གྲོས་འདི་གྱངས་ཁ་མ་ཆོདཔ་སྦེ་གནང་ཡི་ལགས། ཏེ་ད་རིས་རྒྱལ་སྲུང་གི་ལཱ་བདེ་སྲུངཔ་གི་ལཱ་གཞན་དང་གཞན་རྒྱལ་ཁབ་ཀྱི་ཕྱག་ལཱ་ཚུ་ང་ར་གིས་ལེགས་ཤོམ་སྦེ་མཇལཝ་ད་ལུ་ད་ཧེ་མ་ལྷག་སྟེ་སྦེ་ང་བློ་བདེ་ལགས། ད་ཁ་རྐྱངམ་ཅིག་སླབ་མ་སྡོད་པར་ཁ་དང་ལགཔ་ད་མཐུན་དོ་ལགས། སྲིད་བྱུས་བརྩམ་ནི་འདི་འཇམ་ལགས། གསུང་གྲོས་གནང་ནི་འདི་ལཱ་ཁག་འདི་ཨིན་ར་མས་ལགས། དེ་འབདཝ་ད་ལཱ་འདི་ཐང་ཐད་ཅིག་སྦེ་ལེགས་ཤོམ་སྦེ་ནང་འཐོན་ཏོག་ཏོ་སྦེ་འབད་ནི་འདི་གལ་ཆེ་ར་ཆེ་ལགས། ད་བྱ་ར་འབད་རུང་རྒྱལ་ཚུགསཔ་སྦེ་ནཱ་ལས་སྦྱོང་བརྡར་ཚུ་མཐར་འཁྱོལ་བའི་སྒང་ལས་བྱ་ཐེབས་ར་གྲ་སྒྲིག་འབད་དགོ་ལགས། ང་བཅས་ཙང་སྡོད་པ་མི་བཏུབ་པས་ལགས། ཁྱེད་ཀྱི་དོན་དག་ལས་ལཱ་གནམ་མེད་ས་མེད་རྩ་འགེངས་ཏེ་སྦེ་འབད་དགོ་པས་ལགས། ཁྱེད་དང་ང་བཅས་ཁ་དང་ལགཔ་ལྟག་མཐུན་དོ་བཟུམ་སྦེ་ཐབས་ཤེས་གནས་སྐབས་དང་རང་གི་བུང་དང་ཤུགས་ཆུ་དང་ཨོམ་བཟུམ་ག་ར་ལྟག་མཐུན་མི་སྒང་ལས་འབྲུག་རྟེན་འབྲེལ་གྱི་རྒྱལ་ཁབ་ཟེར་རྒྱལ་བློན་འབངས་གསུམ་ཐུགས་མཐུན་ཁྲིམས་གཙང་གི་ཐོག་ལས་ལཱ་འདི་མ་འོངས་པ་གི་དོན་དག་ལས་ལྷག་བསམ་རྣམ་དག་གི་ཐོག་ལས་འབད་བའི་སྒང་ལས་རང་བཞིན་གྱིས་སྦེ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་རེ་བ་སྨོན་ལམ་ཚུ་ག་ར་དོན་འགྲུབ་ར་འགྲུབ་ནི་མས་ལགས། And in that regard, I have absolutely no doubt that we are going to do very well. And I want you to remember that it is your contribution, your service, your dedication, your sacrifice, your motivation that is going to ensure that Bhutan succeeds. ད་ང་བཅས་ར་གིས་ད་རིས་ཕྱག་ལཱ་ཁག་ཆེ་ཏོག་ཏོ་འདི་ལེ་ཤ་མཛད་དགོཔ་འདུག། མཛད་པའི་གི་གྲལ་ཁ་ལས་ཁག་ཆེ་ཤོས་འདི་ཅིག་དཔལ་འབྱོར་གྱི་ལཱ་འདི་ཨིན་པས་ལགས། It's become abundantly clear that among many priorities that we have, we have to focus our attention on building a much stronger economy. Now, in my own way, I have broken up our focus areas. Let me begin with number one, brand economy. We have to be able to build a strong reputation. I'm very proud that countries around the world see Bhutan today as being authentic, humble, sincere, and most importantly, responsible. They recognize our philosophy of gross national happiness. They're very happy and supportive of Bhutan's efforts to pursuing sustainability, environmental conservation. Today, we've also become one of the first carbon negative countries in the world. So that's very good. ང་བཅས་ར་གི་རྒྱལ་བ་གོངམ་ཚུ་ལུ་གནམ་མེད་ས་མེད་བཀའ་དྲིན་བསམ་དགོ་ལགས། ཧེ་མ་ལས་ར་སྤྱོད་བཟང་ལམ་སྲོལ་ཧིང་སངས་ས་སྦེ་སྟོན་གནང་སྦེ་ཏེ་ད་རིས་ནངས་པ་གྲུབ་འབྲས་ཐོན་མི་ག་ལས་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་པའི་གི་གནད་དོན་ཁག་ཆེ་ཏོག་ཏོ་ཅིག་ཨིན་པས། That's the brand that we're talking about. But we need to reinforce it. We need to continue to build a stronger identity. We need to make sure that a country of our size, vulnerability, limitations, we need to build strength. ད་ཨ་ནི་འབདཝ་ད་ད་ད་ལས་ཕར་ང་བཅས་ར་རྒྱལ་ཁབ་ནང་ལུ་ཕྱག་ལཱ་མཛད་རེ་མཛད་ས་ཅིག་ཞལ་ཏ་བཅང་ནི་བློ་བཙོང་ནི་འཐུས་ཤོར་ནི་སྐྱེལ་ས་བཀལ་ནི་མ་བཏུབ་པའི་གི་གནད་དོན་རྒྱབ་འཇིག་བློ་འགྱོད་འགྱོ་རོགས་སི་སི་ཁམས་ལོག་སི་སི་ཞལ་ཏ་ད་ཨ་ནི་འདི་གནམ་མེད་ས་མེད་རིགཔ་སྒྲིམ་དགོ་ལགས། རྒྱལ་ཁབ་ཀྱི་མིང་གཏམ་འདི་ཁག་ཆེ་ར་ཆེ། We have to be able to punch above our own weight. And in a ocean of people on this planet, we are a very small country with even a smaller population. So first and foremost, we have to ensure that we have a brand economy ལགས། We need to build our branding, our message, our narrative, the story that we want to tell the world. So at this point in time, before I continue with the second part of my message, I normally tell our students, do you know how to make ཀེ་བ་དར་ཚི? Do you know how to make ཨེ་མ་དར་ཚི? Yes ལགས། Then I jokingly tell them, in that case, you already know how to build a bright future for Bhutan. There's one thing you know about preparing a dish. It begins with having all the right ingredients. It takes time to prepare. Now, you cannot add too much salt, nor too much water, nor too much oil. So I suppose when you cook, the right proportion is very important. And thereafter, the application of the right amount of heat for the right amount of time. But the most important thing is, if you do not have ཀེ་བ, there is no ཀེ་བ་དར་ཚི. If there is no ཨེ་མ, there is no ཨེ་མ་དར་ཚི. So if we want a bright future, we have to focus on all the right ingredients. In the absence of these preconditions, we will not meet our target. So, moving on from brand economy, we have to focus on a trust economy. The trust economy ཟེར་སླབ་མི་འདི, we have to be able to trust each other. And others have to be able to trust us. Economy mustn't just be seen as maximizing profits. For Bhutan, we want to build enduring partnership. རོགས་དང་ང་བཅས་གཅིག་ཁར་ལཱ་འབདཝ་ད་རུང་རོགས་ཀྱི་འབྲུག་རྒྱལ་ཁབ་ལུ་ང་བཅས་ཀྱི་ལམ་ལུགས་ལུ་ང་བཅས་ཀྱི་འབད་ཐངས་བཅའ་ཐངས་ལུ་ང་བཅས་ཀྱི་ལྕོགས་གྲུབ་ལུ་ཡིད་ཆེས་དང་བློ་གཏད་རྒྱ་ཆེ་ས་ལས་སྦེ་སྟོན་ཚུགསཔ་སྦེ་དགོ་པས། We have to make sure that everything that we do is underpinned by certain core values: integrity, honesty, sincerity, capability, and even amongst ourselves, when we work, if we know that we are sincere, that we are serving each other, we are honest, and everything we do, we know how to show kindness. That's how you build trust. རོགས་དང་གཅིག་ཁར་འབྲེལ་བ་འཐབ་སྟེ་ར་འབད་རུང་ཨརཝ་རྐུ་ཤོབ་སླབ་ཀྲམ་ཀྲེམ་རེ་བཙོང་ཞུམ་ཅིག་མ་འབད་འབད་བ་ཅིན་ཏེ་རོགས་ཀྱིས་ཨའོ་འབྲུག་རྒྱལ་ཁབ་ཞུམ་ཅིག་མེད། ཁོང་ར་བང་ཁ་ཏིང་ཏིང་ཅིག་བརྡུང་སྦེ་ཕྱི་ལས་འདི་འཇའ་ཆི་ཆི་སྦེ་མཐོངམ་མས། ནང་ན་འདི་བརྟན་ཏོག་ཏོ་མེད་ཟེར། ཏེ་ཨ་ནི་བཟུམ་གྱི་ཡང་ཁ་བཏང་ཡང་སེམས་ཀྱི་དོགས་པ་རེ་ཟ། ཏེ་ང་བཅས་དང་གཅིག་ཁར་ལཱ་འབད་མ་ནུས་པ་ཅིན་དེ་གིས་ང་བཅས་སྐྱེ་ས་སྐྱེ་འོང་ལགས། So, when we talk about preconditions, we need to focus on building trust. The third thing that comes to mind is The strength economy. Now, whatever we have at our disposal, as far as advantages are concerned, having the financial, geopolitical astuteness, strategic acumen, to be good administrators, to underpin everything with sensibility, logic, pragmatism, to be able to translate ideas into actionable item, to meet targets, and to show results without failure. ད་ཨ་ནི་བཟུམ་ཚུ་བལྟ་བ་ཅིན་སི་ཊེནཐ་ཨི་ཀོ་ནོ་མི་ནང་ལུ། We have to learn how to use our sovereign prerogatives. We have a lot of instruments that is at our disposal. We got to ensure that we use them wisely, effectively, strategically. ད་ཨ་ནི་བཟུམ་སྦེ་འབད་ཤེས་པ་ཅིན་ཧ་གོ་བ་ཅིན་འབད་བ་ཅིན་ཁ་གིས་འདི་འབྲུག་རྒྱལ་ཁབ་འདི་ཆུང་ཀུ་ཨིན་ཟེར་མི་རློབས་པའི་གང་མེད་ཟེར། གཞན་དང་ཕྱད་པ་ཅིན་ཉམས་མྱོང་ཆེམ་ཅིག་མི་འོང་ཟེར། ཏེ་རོགས་ཀྱིས་དོགས་པ་ཟ་ནི་ཅིག་མ་གཏོགས་ལོ་ལས་ལོ་བཅད་དེ་སྦེ་ང་བཅས་ར་གི་གྲུབ་འབྲས་ལས་གྲུབ་འབྲས་ཁ་ལུ་བཀལ་ཚུགསཔ་སྦེ་ར་འབད་ཚུགས་ལགས། ཏེ་ངེའི་ཁ་ཐུག་ལས་དོ་རུང་ར་ད་རིས་མདོར་བསྡུས་ཅིག་སྦེ་བཞག་པ་ཅིན་ཏེ་ཁྱེད་ཀྱིས་ཧ་གོ་དགོཔ་འདི་ར་Brand economy is sacrosanct. འབྲུག་རྒྱལ་ཁབ་ཀྱི་མིང་གཏམ་འདི་ལོ་ལས་ལོ་བཅད་དེ་སྦེ་གོང་ལས་གོང་དུ་འཕེལ་ཏེ་སྦེ་སྐད་ཅིག་མིང་ཅིག་བཟོ་དགོཔ་འདི་རྒྱལ་ཡོངས་ཀྱི་དམིགས་ཡུལ་ཨིན། གཉིས་པ་ཐད་ཁར་ལྷོདཔ་ད་འདི་ Trust economy. རྒྱལ་བློན་འབངས་གསུམ་ཆུ་དང་ཨོམ་བཟུམ་སྦེ་ཐུགས་མཐུན་ཁྲིམས་གཙང་གི་དམ་ཚིག་བཟུང་སྟེ་སྦེ་དང་པ་རྩ་བ་གསུམ་ལུ་ཕྱག་ཞུ། གཉིས་པ་ང་བཅས་ར་རྒྱལཔོ་དང་མི་སེར་གཞུང་དང་མི་སེར་མི་སེར་དང་མི་སེར་གྱི་བར་ན་དམ་ཚིག་འདི་དུས་ནམ་ཡང་མ་འགྱངས་པར་སྦེ་ད་རིས་བཟུམ་སྦེ་ར་ཁྱིམ་གཅིག་ནང་གི་བཟའ་ཚང་ཟེར། Our strength not only comes from individual success and certain predispositions and attributes, intellect or capabilities. Now, as a nation, if we have to survive, but if we rely on collective strength, cohesion, discipline, coordination, focus, and each and every single one of us following a single path, taking advantage of who we are, where our strengths lie, which means that we have to be able to show agility, speed, and intelligence. ད་ཨ་ནི་བཟུམ་སྦེ་རྒྱལ་ཁབ་ཆུང་ཀུ་ལཱ་ཁག་ཅིག་ཨིན་ཟེར་ཁ་གིས་སླབ་མི་དགོ། རོགས་བ་དྲགཔ་རོགས་བ་འཇོབ་སེམས་ཚ་ཐང་ཐང་སྦེ་ག་ར་དུ་རུ་རུ་སྦེ་པ་པ་ཅིག་ར་ཡར་འགྱོ་དགོ་ཡར་ལྷོད་སྦེ་ཕར་འགྱོ་དགོ་དུས་ཚོད་འཕྲོ་བརླག་མ་བཏང་པར་སྦེ་གཡས་ཁ་ཐུག་གཡོན་ཁ་ཐུག་ག་ཅི་ར་འབད་དགོ་རུང་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ཚ་ཐང་ཐང་སྦེ་སྡོད་སྡོད་པ་ཅིན་ང་བཅས་རྒྱལ་ཁབ་འདི་གནམ་མེད་ས་མེད་ལེགས་ཤོམ་ཡར་འགྱོ་ལགས། རེ་བ་ལས་ལྷག་རང་གི་གཉིད་ལམ་ནང་ཡང་མ་མཐོང་མི་གི་རང་གི་མི་ཚེ་འདི་ནང་ར་གྲུབ་འབྲས་ཐོན་ར་ཐོན། Mark my words, we can accomplish extraordinary things during our lifetime. So ཨ་ནི་འབདཝ་ད་ལུ་ཊརསཊ་འདི་ཁག་དགོ་ར་དགོ་པས་ལགས། ཕྱི་གི་མི་གིས་ང་བཅས་ལུ་བློ་གཏད་ཚུགསཔ་སྦེ་དགོ། And then, of course, finally, the strength economy. We have to build advantages. That's what we should be focusing on. Now, to conclude, let me reiterate again. Without a doubt in my mind, I believe that we will have an extraordinary future. And I place that faith, that level of confidence, the sense of direction, conviction, courage, providence, all that comes from you, sir. ཁྱེད་བུཚ་དང་བུམོ་ང་བཅས་ར་གི་མི་སེར་མི་གི་བྱ་བ་སྤྱོད་ལམ་བསམ་པ་སེམས་བསྐྱེད་འབད་ཐངས་བྱ་ཐངས་མནོ་བསམ་བཏང་ཐངས་ཕྱག་ཞུ་ཐངས་འགན་ཁུར་འབག་ཐངས། ང་ད་རེས་ནངས་པ་གི་ཨ་ལུ་བུ་ཚུ་མེན་ལགས། ད་ལོ་ཨ་ནེམ་ཅིག་ལྷོདཔ་མས་ལགས། ཡབ་ཀྱི་སྒོ་ཁ་ལས་ར་བཙག་ལོ་མང་རབས་ཕྱག་ཞུ། རྒསཔ་སྦེ་འགན་ཁུར་འབག། ད་ཨ་ནེམ་ཅིག་གི་ནང་འཁོད་ནང་ལུ་ང་བཅས་ར་མི་སེར་གྱི་ཁྱེད་རྣམས་འདི་ག་བ་དྲག་སྦེ་ང་ར་གིས་ཧ་གོ། ཁྱེད་རྣམས་བ་ལྷགཔ་འདི་མི་སེར་གྱི་ལྕོགས་གྲུབ་འདི་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ལྕོགས་གྲུབ་འདི་ག་བ་དྲག་སྦེ་ང་ར་གིས་ཧ་གོ་བ་ལགས། ཡང་ཨ་ནི་ཧ་གོ་ནི་འདི་གིས་གོ་སྐབས་སྦོམ་འདུག་ཟེར། འདི་འཕྲོ་བརླག་མ་བཏང་གེ་ཟེར། ང་བཅས་ཀྱིས་འབད་ཚུགས་ར་ཚུགས། འབད་ད་གེ་ཟེར། རྩ་འགེངས་ཟེར། རྡོག་སྒྲིལ་ཟེར། ད་ལྟོ་བར་སྐབས་ཅིག་འདི་ལོག་ལཱ་ཁག་བྱུང་། མཐའ་མཇུག་ལུ་ང་བཅས་འབྲུག་རྒྱལ་ཁབ་ཀྱི་ཞི་འཇམ་འདི་ལོ་བཅུ་ཕྲག་བཅུ་ཕྲག་གི་ལོ་རྒྱུས་མེན་པར་མི་རབས་ལས་མི་རབས་དུས་རབས་ལས་དུས་རབས་ཟེར། Our legacy will live on for centuries. ཡང་ཨ་ནི་ཕྱག་ལཱ་འདི་ག་ར་ཁྱེད་ཀྱི་དོན་དག་ལས་རྐྱངམ་ཅིག་མེན། ཁྱེད་ཀྱི་སྤྱོད་ལམ་ཁྱེད་ཀྱི་ལྕོགས་གྲུབ་ལུ་བལྟ་སྟེ་སྦེ་ང་བཅས་ལཱ་འགོ་བཙུགསཔ་ཨིན། Now, of course, extraordinary things do not come cheap, do not come easy. And never forget, extraordinary things do not come for free, sir. ཏེ་ཨ་ནི་འབདཝ་ད་ལུ་ད་ད་ལས་ཕར་འགོ་བཟུང་ང་བཅས་ལཱ་འབད་དགོཔ་ལེ་ཤ་ཡོད་ལགས། འབད་འབད་ཚུགས། འབད་འབད་དོ། ཏེ་ད་ང་བཅས་ར་གི་རྒྱལ་ཚུགསཔ་ཟེར། སྡེ་ཚུགསཔ་ཟེར། མི་སེར་ཟེར། གཞུང་གཞུང་གི་ཕྱག་ལཱ་མཛད་དེ། འཕགས་པ་དགེ་འདུན་དང་ཆོས་སྡེ་ཁག་རྒྱལ་ཁབ་ཀྱི་རྡོ་ཐབ་སྐུ་རིམ་མ་ཆད་པར་སྦེ་ར་མཛདཔ་མཛདཔ་ས་ར་ཨིན། ཞི་གཡོགཔ་གི་ཁ་ཐུག་ལས་དྲག་ཁག་གསུམ་གྱི་དམག་སྡེ་གི་ཁ་ཐུག་ལས་སྒེར་སྡེ་གི་ཁ་ཐུག་ལས་ཁྱེད་ར་ཕ་མའི་གི་ཁ་ཐུག་ལས་ད་ཁྱེད་ཀྱི་དུས་ཚོད་ཁར་ལུ་བབ་ཅི་ཟེར། The time has come for you all to step up, grow up. Now you become adults. It's your time, your future. ང་བཅས་ར་ག་ར་མ་འདྲོག་མ་འཚེར་བར་སྦེ་དོགས་པ་མ་ཟ་བར་སྦེ་ལགཔ་མཐུད་དེ་སྦེ་ར་ལཱ་འབད་ནི་ལགས། So I'm proud of you all. I'm very grateful that you all have undertaken this training at our academy. And I look forward to working with you, sir. and growing old with you. And one day we'll look back and see for ourselves what we have accomplished, how we have served. ཏེ་གཞན་ད་རིས་ཐེབས་ག་ནི་མེད། ག་ར་ཕྱེ་སོང་། ང་ར་ཡང་ནཱ་ལྷོད། ཁྱེད་ལུ་ཁ་སླབ་ནི་གི་གོ་སྐབས་སྦེ་ཐོབ། ཁ་སླབ་ད་ལུ་ནཱ་རྒྱ་མཚོ་གླིང་གི་རྒྱལ་ཚབ་ཚུ་ལུ་རྐྱངམ་ཅིག་སླབ་མེན། I speak to all our རྒྱལ་ཚབ. I am speaking to our youths. བཀྲ་ཤིས་བདེ་ལེགས་ལགས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དངུལ་འབྲེལ་དུས་སྟོན་འདི་སྤྱི་ཟླ་3པའི་སྤྱི་ཚེས་22ལས་24དྲོ་པ་ཆུ་ཚོད་9ལས་7ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་དངུལ་ཁང་གི་སྐྱིན་འགྲུལ་ཞབས་ཏོག་གསརཔ་དང་Digital Banking Channels དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་གི་སྐོར་ལས་མཁྱེན་ཚུགས་ནི་དང་རང་གི་དགོས་མཁོ་དང་འཁྲིལ་དངུལ་ཁང་དང་གཅིག་ཁར་རྩིས་ཁྲ་གསརཔ་ཚུ་ཡང་ས་གོ་འདི་ནང་ལས་ར་བཟོ་ཚུགས་ནི་ཨིནམ་ལས་ག་ར་གིས་གོ་སྐབས་འདི་ལེན་གནང་ཟེར་ཨིན་མས། རྒྱུན་ཚེ་བུ་སློབ་གྲྭ་གིས་གསལ་བསྒྲགས་འབད་མི་ནང་རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་རྒྱལ་བློན་འབངས་གསུམ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་སྤ་རོ་ལས་གཏོང་ཕོད་ཅན་གྱི་སྦྱིན་བདག་བསོད་ནམས་ཆོས་སྒྲོན་ཚེ་རིང་གིས་སྦྱིན་བདག་མཛད་དེ་སྤུ་ན་ཁ་རྫོང་ཁག་དགོན་ཤར་རི་རྒེད་འོག་ཚེ་ཕུག་གནས་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ལས་རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་བཛྲ་གུ་རུ་དུང་སྒྲུབ་བཙུགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ཚུ་ག་ར་རང་སོའི་བཞེས་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་སྤྱི་ཚེས་24གི་ཕྱི་རུ་བྱོན་གནང་ཟེར་དགོན་པའི་བླམ་དང་སྦྱིན་བདག་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17421897དང་177058002ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་འཕྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་1760832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་77369048ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I'm Pupkem. In tonight's top stories. His Majesty the King graces passing out parade of 2024 Gyalsung batch. Decision to reintroduce Class 10 cutoff point receives mixed reactions. And Bhutan to receive more rainfall by 2060 as climate report warns of increased risk. His Majesty the King graced the passing out parade ceremony of the 2024 batch of the Gyalsung training program at Jamtsoling, Samtse. His Majesty addressed Gyalsups across all four academies, Jamtsoling, Khotokha, Pemathang and Gyalpozhing from Jamtsoling. His Royal Highness Prince Ugyen Jigme Wangchuck graced the parade at Khotokha, while Prime Minister Tshering Tobgay and Chief Justice Chogyal Dago Rinzin attended the parades at Gyalpozhing and Pemathang, respectively. The ceremony was also attended by Lobis from the Central Monastic Body, cabinet ministers, armed forces officers, senior government officials and foreign dignitaries. Families of Gyalsups were invited to the four academies to join in the celebration of this significant event. Gyalsung is a fundamental duty required of every Bhutanese citizen in line with the fundamental duties enshrined in Article 8.1 of the Constitution. His Majesty the King announced the introduction of Gyalsung during the 112th National Day on 17th December 2019, with a vision to empower all Bhutanese youth to participate in the process of nation building and to further enhance the security, peace, unity, harmony, and sovereignty of the nation. Bhutan's national service is unique in that His Majesty the King commanded the establishment of Gyalsung as part of a long-term national transformation rather than as a response to a crisis or security threat. This initiative is designed to equip Bhutanese youth with the capabilities needed to succeed in an ever-changing world. The passing out parade marked the completion of training for 1,690 young men and women of the 2024 second cohort Gyalsung batch, transitioning them from cadets to full-fledged Gyalsups. The training program, which began on 15th December 2024, encompassed an integrated 3-month curriculum that included basic military training covering physical fitness, obstacle courses, and weapon handling. In addition, Gyalsups engaged in sessions on national education, Bhutanese history, domestic security, Cheshe Lerim, and leadership skills. Of the 1,690 Gyalsups in the second cohort, 475 trained at Pemathang, 245 at Gyalpozhing, 485 at Khotokha, and 485 at Jamtsoling. With the completion of the second cohort, a total of 3,691 Gyalsups have now been trained under the 2024 batch. The 2025 batch will follow a similar training structure, with its first cohort beginning training on 1st of April 2025. Looking forward, the Gyalsups are now poised to render national service when called upon by the Gyalsung headquarters. Opportunities for further development include voluntary programs such as Gyalsups for Gyalsung, which provides specialized on-the-job training in professional and technical skills through engagement in national projects, including the construction of Gyalsung academies. Tanden Phuntsho, BBS News. The forest fire in Tsento Gewog, Paro, which started in February, is now almost under control after burning for over a month. However, some areas are still smoldering where firefighters could not reach. Officials said that last night's rain helped contain the fire, which was one of the longest forest fires in the area. No casualties were reported, but the fire damaged over 1,000 acres of mostly pine forest. The cause of the fire is still unknown, but sources believe it may have started from careless smoking. Some cigarette butts were found at the spot where the fire began, near an area behind Drugyel Dzong. In Chhukha, the opening of palliative care at Phuentsholing Hospital in August last year is transforming lives with compassion and comfort. The dedicated palliative care team not only provides relief to patients but is also pioneering reintegration programs to help them regain a sense of normalcy. Since its inception, the unit has already registered around 50 patients, offering holistic support and improving the quality of life for those facing serious illnesses. 23-year-old Sonam Dorji lives within the confines of this house, a place that has become his refuge. 5 years ago, while working for the Construction Development Corporation, a tragic accident changed everything. As he was unloading materials from a truck, a heavy iron rod fell on him, severely injuring his spinal cord. The injury left him paralyzed, and with it, the life he once knew slipped away. Today, Sonam faces each day bound to a wheelchair, fighting not only physical limitations but also the emotional toll of his condition and burdened by the growing financial pressures. His life began to change with the care and support of the palliative care team. For years, Sonam had been confined to his bed. Their focus on both his physical and mental well-being has given him a new sense of hope. མི་ཚེ་གཅིག་ནང་ལས་འདི་ནདཔ་སྦེ་མེན་པ་ལགས། ཨ་ནི་འབདཝ་ད་མེ་ཌི་ཀལ་གྱི་ཨ་ཙི་ཅིག་ནང་ Doctors coming here every Thursday has helped me a lot. Earlier, going to the hospital was challenging. My sister could not carry me. We are from humble backgrounds, and with just my sister working, the financial pressure is immense. ད་འདི་ཨ་ཙི་ཅིག་ད་ཧོསི་པི་ཊལ་ནང་ལས་བཟུམ་སྦེ་འབད་ནི་འདི་གིས་ནཱ་ཁྱིམ་ནང་ར་འོང་སྟེ་ཨ་ཙི་ཅིག་འཇམ་ཅི་ལགས། His sister has been his firm pillar of support, unwavering through every hardship. But her journey has not been easy either. The accident has changed our lives forever. The days are getting more challenging. The need to get him a diaper is draining me out. The financial pressure is huge because I only have a small job and there is no one to help. The hospital has helped us. The team is now looking at opportunities to reintegrate Sonam into the society, where Sonam has also shown interest in tailoring. Similarly, 63-year-old Bir Bahadur also became paralyzed after suffering a stroke caused by uncontrolled high blood pressure. The palliative care team has stepped in to provide medical support, home-based care and guidance to the family. My father-in-law has become like a child because we have to do everything for him. Since he cannot move, we have to feed him, put him to bed, bathe him, and take care of all his needs. Doctors visit him every week, bringing medicines and conducting checkups at home. This has been a great help, as taking him to the hospital is challenging. According to health officials, their aim is to provide comprehensive, compassionate care that addresses both physical and emotional needs. However, human resources and lack of relevant trainings remains a challenge. ང་བཅས་ར་གིས་ཨ་ནི་ནང་ལུ་ཨིན་ཝེསཊ་འབད་མི་ཚུགས་པས་ལགས། ག་ཅི་ཟེར་བ་ཅིན་ང་བཅས་ད་ Because of this HR shortage, we can only visit patients on Thursday. Also, it has not been long since palliative care started in Bhutan, so I feel relevant trainings are important because we have to deal with all sorts of diseases and patients. ནད་མ་འདྲཝ་ལེ་ཤ་ཐོནམ་མས་པ་ལགས། The palliative care unit at Phuentsholing Hospital is bringing hope and dignity to patients despite challenges in resources and training. For Killidem in Phuentsholing, this is Kinzang Lhaden, BBS News. The cutoff point for Class 10 students is coming back next year. The minimum score has yet to be decided, but it will impact only next year's Class 10 students. Only those who secure the minimum score will get admission in Class 11 in government schools. The decision has received mixed reactions. The previous government discontinued the cutoff point in 2019 to ensure that students who did not qualify for government schools were not left behind. However, The news of its reintroduction of cutoff point has motivated some teachers and students. It makes me stay motivated, as I was very relaxed last year and the previous years. It is making me study even harder than I ever did. And for example, my friends who were really relaxed last year are finally studying harder than I've ever seen them study. It motivates the students to study harder to achieve greater academic results. ཀ་ཊོཕ་པོའིནཊ་འདི་མེད་དེ་འབདཝ་ད་ལུ། In the absence of a cutoff point, I felt that students were content with merely passing the exam. When given too much relaxation, students may become distracted, roam around, or even engage in substance abuse. Therefore, the reintroduction will help ensure the students stay focused and committed to their studies. ཏེ་མ་པ་ཀ་ཊོཕ་པོའིནཊ་འདི་ཡོད་པ་ཅིན་ཏེ་ང་བཅས། The cutoff point is highly beneficial for schools as it encourages students to focus on their studies and work harder. However, many parents are unhappy with the reintroduction as they now have to enroll their children in private schools, which can be expensive, costing up to 130,000 ngultrum. Many parents preferred the previous system for this reason. ཏེ་ཕམ་འདི་ཚུ་གིས་འདི་ཨ་ནི་གི་མཐའ་དོན་ལུ་བལྟ་སྟེ་གི་སྦེ་ཏེ་མེདཔ་བཟོ་ཚུགས་པ་ཅིན་ཟེར་མི་འདི་ཏེ་ཨ་ནི་འོང་ཟེར་མནོཝ་མས་ལགས། Parents are worried that some students might have to drop out of school. གཞུང་གཡོག་པ་དང་། Parents who can afford can allow their students to continue their studies. As a farmer, I believe this is a significant challenge for us. If my children can study up to grade 12 without any limitations, I would feel truly happy about it. ཕ་མ་བུ་བསམ་པ་རྫོགས་པས་ལགས། ད་རིས་ཀ་ཐེན་ཐོག་ཨ་ནི་ལ་ཉོམ་ཀ་ཏྲམ་པོ། It would be challenging for me to afford my children's higher education in private schools. It would be great if there could be an alternative solution to this issue. While the government and teachers are working to improve the quality of education, the financial burden is a significant concern. འདི་གནམ་མེད་ས་མེད་བཀའ་དྲིན་ཆེ་ལགས་ཨ་ནི་ཞུ་ལེ་ལགས། Some have questioned whether the fees in private schools will be regulated. But the question remains, what will happen to private schools that were previously closed? What alternative pathways is the ministry considering for students who do not meet the cutoff mark or secure admission into private schools? Will this decision genuinely improve the quality of education, which many believe is already declining? With camera person Dorji Tshering, this is Sonam Yuden for BBS News. A car accident claimed the life of a 35-year-old man yesterday evening in Denchukha, Samtse. The incident is believed to have occurred around 8 p.m. when the vehicle he was driving veered off the road and plunged about 30 meters below. The victim, a non-teaching staff member of Denchukha Lower Secondary School, was returning home from a nearby shop at the time of the accident. The incident went unnoticed until this morning, when a local woman spotted the wreckage and alerted authorities. The deceased was pronounced dead at the scene. Bhutan is expected to receive more rainfall by 2060. This is according to the Climate Change Projection Report 2024 of the National Center for Hydrology and Meteorology. The northern, western, central and southwestern districts are expected to experience the significant increase, while the east and southeast will see relatively less change. The report states that the major economic sectors such as agriculture, hydropower and water supply, and construction, which contribute significantly to the country's gross domestic product, are under threat due to climate change. June to September is the monsoon season in Bhutan, which receives more than 70% of the annual rainfall. Among the monsoon seasons, the highest increase is likely in June and July. The report stated that central to western parts of the country are expected to receive increased monsoon rainfall. Samtse is projected to have the highest increase. Adjoining southern districts are also likely to see substantial increases. This, the report says, could elevate the risk of floods and related disasters. However, the potential decrease in precipitation in some places in eastern and southeastern parts of the country raises concerns for probable seasonal drought and water scarcity. The temperature is projected to increase across the country in over several decades or by 2100. Last year, Gasa recorded the highest number of rainy days. However, the southern part of the country received more rainfall overall, with Phuentsholing receiving the highest. According to the report, Bhutan received increased rainfall over the years, raising concerns about risk of floods and related events in the long run. The report calls for critical need for robust adaptation and mitigation strategies as outlined in the country's climate action policies. Kinzang Lhaden, BBS News. Glaciers around the globe are disappearing faster than ever, with the last 3-year period seeing the largest glacial mass loss on record. This is according to a UNESCO report which was released on Friday. During a press conference at the UN headquarters in Geneva, officials said the 9,000 gigatons of ice lost from glaciers since 1975 are roughly equivalent to an ice block the size of Germany with a thickness of 25 meters. The accelerated loss has made mountain glaciers one of the largest contributors to sea level rise, putting millions at risk of devastating floods and damaging water routes that billions of people depend on for hydroelectric energy and agriculture. According to the reports, the ice loss from Arctic to the Alps, from South America to the Tibetan Plateau is expected to accelerate as climate change caused by the burning of fossil fuels pushes global temperatures higher. This would likely worsen economic, environmental, and social problems across the world. Rising temperatures are expected to worsen droughts in areas that rely on snowpack for fresh water, while increasing both the severity and frequency of hazards like landslides, flash floods, and glacial lake outburst floods. The report coincides with a UNESCO summit in Paris marking the first World Day for Glaciers, urging global action to protect glaciers around the world. Jamyang Lodey, BBS News. A recap of the headlines. His Majesty the King graces passing out parade of 2024 Gyalsung batch. Decision to reintroduce Class 10 cutoff point receives mixed reactions. And Bhutan to receive more rainfall by 2060 as climate report warns of increased risk. In the weather forecast, partly to mostly cloudy weather is expected over the country during the next 72 hours. Thunderstorms and gusty winds are likely over isolated places of the country during the same period. That brings us to the end of tonight's news bulletin. Thank you for watching. Get ready for the most exciting financial festival of 2025, taking place from March 22nd to 24th, from 9 a.m. to 7 p.m. at Clock Tower, Thimphu. Explore the latest loan products, digital banking channels, and other products and services. Take advantage of this opportunity to open new accounts at the venue. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 PM. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Broadcasting Service is pleased to invite sealed quotations for the request for proposal for developing, testing and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer, 322 600, during office hours. The Bhutan Telecom Limited invites e-tender for roof and wall painting of office building and residential colony. E-tender must be submitted online on April 1st, 2025, before 12 noon, and it will be opened on the same day at 2 PM at Phuentsholing Regional Office, South Western Region. For details, please visit www.tender.bt or call 343434 or extension number 3040 during office hours. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322 600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. ད་རིས་ཁག་ཆེ་ཤོས་ར་ང་བཅས་ར་ འབྲུག་རྒྱལ་ཁབ་ནང་ཕམ་མ་ཧེ་སྒྲིབ་ཅིག་ཏེ་ཁོང་ར་གི་བུཚ་དང་བུམོ་ཚུ་རྒྱལ་སྲུང་ནང་ལུ་སྦེ་བཅའ་མར་གཏོགས། ད་རྒྱལ་ཁབ་ནང་ད་རིས་ལས་འགུལ་གསརཔ་ཅིག་ཡོད་ཟེར། ད་ན་གཞོན་ཚུ་སྐྱེས་ལོ་18་ལང་མི་ག་ལས་ཏེ་ལོ་ལྷགཔ་སྦེ་ར་ཏེ་སྦྱོང་བརྡར་ཏེ་ལོགས་སུ་སྦེ་བྱིན་དགོ་པས་ཟེར། ཤུལ་མ་ཁོང་ར་ལུ་ཕན་ཐོགས་རྒྱལ་ཁབ་ལུ་ཕན་ཐོགས་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་ཕན་ཐོགས། ད་ཕྱག་ཞུ་ནི་ད་རིས་ནངས་པ་ཨིན་ཟེར། ཏེ་ཨ་ནི་ང་ར་ཁ་ཐུག་ལས་ཏེ་ཕམ་ཚུ་མི་སེར་ཚུ་ལུ་གསོལཝ་བཏབ་ཅི་ལགས། ཏེ་མི་སེར་གྱི་ཁ་ཐུག་ལས་ཕྱག་ཞུ་ཆོག་ཆོག་ཨིན་ཟེར། ཏེ་ཁག་ཆེཝ་འདི་ག་ར་གིས་ཧ་གོ། དོགས་པ་མ་བཏབ་པུ་ལས་ར་མེད། རྒྱབ་སྐྱོར་ཧྲིལ་བུམ་སྦེ་ཕུལ་ནི་ཨིན་ཟེར། ཏེ་ད་རིས་འབད་ག་ལས་ཆེ་འབྲིང་ཆུང་གསུམ་ག་ར་གིས་སྤྲོ་བ་ལེནམ་མས། འགན་ཁུར་འབགཔ་མས། རྩ་འགེངསམ་མས། ད་ག་ར་རྐྱེན་ངན་ག་ནི་ཡང་མ་ཐོན། ཐོགས་ཆགས་མེད། ཕྱག་ལཱ་མཛད་རེ་མཛད་ས་ཅིག་རེ་བ་ལས་ལྷག་གྲུབ་འབྲས་ཐོན་ས་མཐོངམ་ད་ལུ་ཏེ་ང་ར་བསམ་གྱིས་མ་ཁྱབ་པའི་གི་ཏེ་ངལ་རངས། ཏེ་ལྷག་པར་དུ་ཁྱེད་ཀྱི་ཨཔ་དང་ཨའི་སྤུན་སྤུན་ཆ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་ཨ་ནི་བཟུམ་མཐོངམ་ད་ལུ་འདི་ང་བཅས་ག་ར་སེམས་དགའ་ཡི་ལགས། ངལ་རངས་སྦེ་ཏེ་བློ་བདེ་ཡི་ལགས། ད་འབྲུག་ལུང་པ་ལུ་འདི་ལོ་ལས་ལོ་བཅད་དེ་སྦེ་ད་ང་ར་ཡང་རྒསཔ་སྦེ་ཧ་ལམ་ད་ལོ་20་ག་ལས་ཕར་ཡང་ལང་ནི་འབད་དོ་ལགས། སྐྱེས་ལོ་26་ལས་རྒསཔ་འབད་མི་འདི་གིས་ད་45་ལང་པས་ལགས། ད་ལྟོ་ཚུན་ཚོད་ཀྱི་བར་ན་ཡང་ང་བཅས་ར་གསུང་གྲོས་གནང་རེ་གནང་ས་ཅིག་ད་ནཱ་འབྲུག་རྒྱལ་ཁབ་འདི་བྱིན་རླབས་ཅན་གྱི་བོད་ཡུལ་ཨིན་ཟེར། ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་བསྐལ་པ་མ་སྟོངས་ཀྱི་བར་དུ་བདག་འཛིན་འཐབ་དགོ་ཟེར། ང་བཅས་ཕྱག་ཕྱིད་ཞུ་དགོ་ཟེར། རྒྱལ་བ་གོངམ་ཚུ་གིས་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད། ཏེ་དེ་སེམས་ཁར་དྲན་ཏེ་སྦེ་ད་རེས་ཀྱི་དུས་རབས་ནང་གི་མི་སེར་ཚུ་གིས་ཏེ་ད་ལས་ཕར་འཕྲོ་མཐུད་རྒྱལ་ཁབ་མ་བཏུབ་བཏུབ་སྦེ་བདག་འཛིན་འཐབ་ཤེས་དགོ་ཟེར། ད་ཁག་ཆེཝ་འདི་མ་འོངས་པ་ཨིན། ད་མ་འོངས་པ་གི་ཕོགས་འདི་མི་མཐོང་། ད་ལས་ཕར་གྱི་གདོང་ཁ་གི་ལམ་འདི་གྱེན་གཟར་དྲགས་ལྗིད་ཆེ་དྲགས་འདི་ཨིནམ་ག་ར་གིས་ཧ་གོ། ད་གོ་སྐབས་འཕྲོ་བརླག་མ་བཏང་། དུས་ཚོད་བར་སྟོང་མ་བཏང་། ག་ར་གིས་སེམས་ཤུགས་བསྐྱེད། ལཱ་འབད་དེ་སྦེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མ་འོངས་པ་འདི་རང་གི་བུ་གཞི་ལུ་ད་རིས་བ་དྲགཔ་ད་རིས་བ་ལེགསཔ་དགའ་ཏོག་ཏོ་སྐྱིད་ཏོང་ཏོ་རྒྱལ་ཁབ་འདི་ཏེ་ག་དེ་དྲག་དྲག་ཕྱུགཔོ་བཟོ་སྟེ་སྦེ་ཏེ་མི་སེར་ལུ་རང་གི་ཨ་ལུ་བུ་ཚུ་ལུ་རྩིས་སྤྲོད་གེ་ཟེར། ད་ཨ་ནི་བཟུམ་གྱི་གསུང་གྲོས་འདི་གྱངས་ཁ་མ་ཆོདཔ་སྦེ་གནང་ཡི་ལགས། ཏེ་ད་རིས་རྒྱལ་སྲུང་གི་ལཱ་བདེ་སྲུངཔ་གི་ལཱ་གཞན་དང་གཞན་རྒྱལ་ཁབ་ཀྱི་ཕྱག་ལཱ་ཚུ་ང་ར་གིས་ལེགས་ཤོམ་སྦེ་མཇལཝ་ད་ལུ་ད་ཧེ་མ་ལྷག་སྟེ་སྦེ་ང་བློ་བདེ་ལགས། ད་ཁ་རྐྱངམ་ཅིག་སླབ་མ་སྡོད་པར་ཁ་དང་ལགཔ་ད་མཐུན་དོ་ལགས། སྲིད་བྱུས་བརྩམ་ནི་འདི་འཇམ་ལགས། གསུང་གྲོས་གནང་ནི་འདི་ལཱ་ཁག་འདི་ཨིན་ར་མས་ལགས། དེ་འབདཝ་ད་ལཱ་འདི་ཐང་ཐད་ཅིག་སྦེ་ལེགས་ཤོམ་སྦེ་ནང་འཐེན་ཏོག་ཏོ་སྦེ་འབད་ནི་འདི་གལ་ཆེ་ར་ཆེ་ལགས། ད་ཁྱེད་ར་འབད་རུང་རྒྱལ་སྲུངཔ་སྦེ་ནཱ་ལས་སྦྱོང་བརྡར་ཚུ་མཐར་འཁྱོལ་བའི་སྒང་ལས་ཁྱེད་ཐེབས་ར་གྲ་སྒྲིག་འབད་དགོ་ལགས། ང་བཅས་ཙང་སྡོད་པ་མི་བཏུབ་པས་ལགས། ཁྱེད་ཀྱི་དོན་དག་ལས་ལཱ་གནམ་མེད་ས་མེད་རྩ་འགེངས་ཏེ་སྦེ་འབད་དགོ་པས་ལགས། ཁྱེད་དང་ང་བཅས་ཁ་དང་ལགཔ་ད་མཐུན་དོ་བཟུམ་སྦེ་ཐབས་ཤེས་གནས་སྐབས་དང་རང་གི་བུང་དང་ཤུགས་ཆུ་དང་ཨོམ་བཟུམ་ག་ར་ད་མཐུན་མི་སྒང་ལས་འབྲུག་རྟེན་འབྲེལ་གྱི་རྒྱལ་ཁབ་ཟེར་རྒྱལ་བློན་འབངས་གསུམ་ཐུགས་མཐུན་ཁྲིམས་གཙང་གི་ཐོག་ལས་ལཱ་འདི་མ་འོངས་པ་གི་དོན་དག་ལས་ལྷག་བསམ་རྣམ་དག་གི་ཐོག་ལས་འབད་སྒང་ལས་རང་བཞིན་གྱིས་སྦེ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་རེ་བ་སྨོན་ལམ་ཚུ་ག་ར་དོན་འགྲུབ་ར་འགྲུབ་ནི་མས་ལགས། And in that regard, I have absolutely no doubt that we are going to do very well. And I want you to remember that it is your contribution, your service, your dedication, your sacrifice, your motivation that is going to ensure that Bhutan succeeds. ད་ང་བཅས་ར་གིས་ད་རེས་ཕྱག་ལཱ་ཁག་ཆེ་ཏོག་ཏོ་འདི་ལེ་ཤ་མཛད་དགོཔ་འདུག། མཛད་པའི་གི་གྲལ་ཁ་ལས་ཁག་ཆེ་ཤོས་འདི་ཅིག་དཔལ་འབྱོར་གྱི་ལཱ་འདི་ཨིན་པས་ལགས། It's become abundantly clear that among many priorities that we have, we have to focus our attention on building a much stronger economy. Now, in my own way, I have broken up our focus areas. Let me begin with number one, brand economy. We have to be able to build a strong reputation. I'm very proud that countries around the world see Bhutan today as being authentic, humble, sincere, and most importantly, responsible. They recognize our philosophy of gross national happiness. They're very happy and supportive of Bhutan's efforts to pursuing sustainability, environmental conservation. Today, we've also become one of the first carbon negative countries in the world. So that's very good. ང་བཅས་ར་གི་རྒྱལ་བ་གོངམ་ཚུ་ལུ་གནམ་མེད་ས་མེད་བཀའ་དྲིན་བསམ་དགོ་ལགས། ཧེ་མ་ལས་ར་སྤྱོད་བཟང་ལམ་སྲོལ་ཧིང་སངས་ས་སྦེ་སྟོན་གནང་སྦེ་ཏེ་ད་རིས་ནངས་པ་གྲུབ་འབྲས་ཐོན་མི་ག་ལས་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་པའི་གི་གནད་དོན་ཁག་ཆེ་ཏོག་ཏོ་ཅིག་ཨིན་པས། That's the brand that we're talking about. But we need to reinforce it. We need to continue to build a stronger identity. We need to make sure that a country of our size, vulnerability, limitations, we need to build strength. ད་ཨ་ནི་འབདཝ་ད་ད་ད་ལས་ཕར་ང་བཅས་ར་རྒྱལ་ཁབ་ནང་ལུ་ཕྱག་ལཱ་མཛད་རེ་མཛད་ཚད་ཅིག་ཞལ་ཏ་བཅང་ནི་བློ་བཙོང་ནི་འཐུས་ཤོར་ནི་སྐྱེལ་ས་བཀལ་ནི་མ་བཏུབ་པའི་གི་གནད་དོན་རྒྱབ་འཇིག་བློ་འགྱོད་འགྱོ་རོགས་སི་སི་ཁམས་ལོག་སི་སི་ཞལ་ཏ་ཏེ་ཨ་ནི་འདི་གནམ་མེད་ས་མེད་རིགཔ་སྒྲིམ་དགོ་ལགས། རྒྱལ་ཁབ་ཀྱི་མིང་གཏམ་འདི་ཁག་ཆེ་ར་ཆེ། We have to be able to punch above our own weight. And in a ocean of people on this planet, we are a very small country with even a smaller population. So first and foremost, we have to ensure that we have a brand economy. We need to build our branding, our message, our narrative, the story that we want to tell the world. So at this point in time, before I continue with the second part of my message, I normally tell our students, "Do you know how to make kyewa tatsi? Do you know how to make ema tatsi?" "Yes, la." Then I jokingly tell them, "In that case, you already know how to build a bright future for Bhutan." Because one thing you know about preparing a dish, it begins with having all the right ingredients. It takes time to prepare. Now, you cannot add too much salt, nor too much water, nor too much oil. So I suppose when you cook, the right proportion is very important. And thereafter, the application of the right amount of heat for the right amount of time. But the most important thing is, if you do not have སྐལ་བ, there is no སྐལ་བ་དག་རྩིས. If there is no ཨེ་མ, there is no ཨེ་མ་དག་རྩིས. So if we want a bright future, we have to focus on all the right ingredients. In the absence of these preconditions, we will not meet our target. So, moving on from brand economy, we have to focus on a trust economy. The trust economy ཟེར་སླབ་མི་འདི, we have to be able to trust each other. And others have to be able to trust us. Economy mustn't just be seen as maximizing profits. For Bhutan, we want to build enduring partnership. རོགས་དང་ང་བཅས་གཅིག་ཁར་ལཱ་འབདཝ་ད་རུང་རོགས་ཀྱི་འབྲུག་རྒྱལ་ཁབ་ལུ་ང་བཅས་ཀྱི་ལམ་ལུགས་ལུ་ང་བཅས་ཀྱི་འབད་ཐངས་བྱ་ཐངས་ལུ་ང་བཅས་ཀྱི་ལྕོགས་གྲུབ་ལུ་ཡིད་ཆེས་དང་བློ་གཏད་རྒྱ་ཆེ་ས་ལས་སྦེ་སྟོན་ཚུགསཔ་སྦེ་དགོ་པས། We have to make sure that everything that we do is underpinned by certain core values: integrity, honesty, sincerity, capability, and even amongst ourselves, when we work, if we know that we are sincere, that we are serving each other, we are honest, and everything we do, we know how to show kindness. That's how you build trust. རོགས་དང་གཅིག་ཁར་འབྲེལ་བ་འཐབ་སྟེ་ར་འབད་རུང་ཨརཝ་རྐུ་ཤོབ་སླབ་ཀྲམ་ཀྲེམ་རེ་བཙོང་ཞུམ་ཅིག་མ་འབད་འབད་བ་ཅིན་ཏེ་རོགས་ཀྱིས་ཨའོ་འབྲུག་རྒྱལ་ཁབ་ཞུམ་ཅིག་མེད། ཁོང་ར་བང་ཁ་ཏིང་ཏིང་ཅིག་བརྡུང་སྦེ་ཕྱི་ལས་འདི་འཇའ་ཆི་ཆི་སྦེ་མཐོངམ་མས། ནང་ན་འདི་བརྟན་ཏོག་ཏོ་མེད་ཟེར། ཏེ་ཨ་ནི་བཟུམ་གྱི་ཡང་ཁ་བཏང་ཡང་སེམས་ཀྱི་དོགས་པ་རེ་ཟ། ཏེ་ང་བཅས་དང་གཅིག་ཁར་ལཱ་འབད་མ་ནུས་པ་ཅིན་དེ་གིས་ང་བཅས་སྐྱེ་ས་སྐྱེ་འོང་ལགས། So, when we talk about preconditions, we need to focus on building trust. The third thing that comes to mind is the strength economy. Now, whatever we have at our disposal, as far as advantages are concerned, having the financial, geopolitical astuteness, strategic acumen, to be good administrators, to underpin everything with sensibility, logic, pragmatism, to be able to translate ideas into actionable item, to meet targets, and to show results without failure. ད་ཨ་ནི་བཟུམ་ཚུ་བལྟ་བ་ཅིན་strength economy ནང་ལུ, we have to learn how to use our sovereign prerogatives. We have a lot of instruments that is at our disposal. We got to ensure that we use them wisely, effectively, Strategically ལགས། ད་ཨ་ནི་བཟུམ་སྦེ་འབད་ཤེས་པ་ཅིན་ཧ་གོ་བ་ཅིན་འབད་བ་ཅིན་ཁ་གིས་འདི་འབྲུག་རྒྱལ་ཁབ་འདི་ཆུང་ཀུ་ཨིན་ཟེར་མི་ལོ་དཔེ་གང་མེད་ཟེར། གཞན་དང་ཕྱད་པ་ཅིན་ཉམས་མྱོང་ཆེམ་ཆེ་མི་འོང་ཟེར། ཏེ་རོགས་ཀྱིས་དོགས་པ་ཟ་ནི་ཅིག་མ་གཏོགས་ལོ་ལས་ལོ་བཅད་དེ་སྦེ་ང་བཅས་ར་གི་གྲུབ་འབྲས་ལས་གྲུབ་འབྲས་ཁ་ལུ་བཀལ་ཚུགསཔ་སྦེ་ར་འབད་ཚུགས་ལགས། ཏེ་ངེའི་ཁ་ཐུག་ལས་དོ་རུང་ར་ད་རིས་མདོར་བསྡུས་ཅིག་སྦེ་བཞག་པ་ཅིན་ཏེ་ཁྱེད་ཀྱིས་ཧ་གོ་དགོཔ་འདི་ར་ brand economy is sacrosanct. འབྲུག་རྒྱལ་ཁབ་ཀྱི་མིང་གཏམ་འདི་ལོ་ལས་ལོ་བཅད་དེ་སྦེ་གོང་ལས་གོང་དུ་འཕེལ་ཏེ་སྦེ་སྐད་ཅིག་མིང་ཅིག་བཟོ་དགོཔ་འདི་རྒྱལ་ཡོངས་ཀྱི་དམིགས་ཡུལ་ར་ཨིན་ལགས། གཉིས་པ་ཐད་ཁར་ལྷོདཔ་ད་འདི་ trust economy. རྒྱལ་བློན་འབངས་གསུམ་ཆུ་དང་ཨོམ་བཟུམ་སྦེ་ཐུགས་མཐུན་ཁྲིམས་གཙང་གི་དམ་ཚིག་བཟུང་སྟེ་སྦེ་དང་པ་རྩ་བ་གསུམ་ལུ་ཕྱག་ཞུ། གཉིས་པ་ང་བཅས་ར་རྒྱལཔོ་དང་མི་སེར་གཞུང་དང་མི་སེར་མི་སེར་དང་མི་སེར་གྱི་བར་ན་དམ་ཚིག་འདི་དུས་ནམ་ཡང་མ་འགྱངས་པར་སྦེ་ད་རིས་བཟུམ་སྦེ་ར་ཁྱིམ་གཅིག་ནང་གི་བཟའ་ཚང་ཟེར། Our strength not only comes from individual success and certain predispositions and attributes, intellect or capabilities. Now, as a nation, if we have to survive, but if we rely on collective strength, cohesion, discipline, coordination, focus, and each and every single one of us following a single path, taking advantage of who we are, where our strengths lie, which means that we have to be able to show agility, speed, and intelligence. ད་ཨ་ནི་བཟུམ་སྦེ་རྒྱལ་ཁབ་ཆུང་ཀུ་ལཱ་ཁག་ཅིག་ཨིན་ཟེར་ཁ་གིས་སླབ་མི་དགོ། རོགས་བ་དྲགཔ་རོགས་བ་མགྱོགསཔ་སེམས་ཚ་ཐང་ཐང་སྦེ་ག་ར་ཏུ་རུ་རུ་སྦེ་བ་བ་ཅིག་ར་ཡར་འགྱོ་དགོ་ཡར་ལྷོད་སྦེ་ཕར་འགྱོ་དགོ་དུས་ཚོད་འཕྲོ་བརླག་མ་བཏང་པར་སྦེ་གཡས་ཁ་ཐུག་གཡོན་ཁ་ཐུག་ག་ཅི་ར་འབད་དགོ་རུང་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ཚ་ཐང་ཐང་སྦེ་སྡོད་སྡོད་པ་ཅིན་ང་བཅས་རྒྱལ་ཁབ་འདི་གནམ་མེད་ས་མེད་ལེགས་ཤོམ་ཡར་འགྱོ་ལགས། རེ་བ་ལས་ལྷག་རང་གི་གཉིད་ལམ་ནང་ཡང་མ་མཐོང་མི་གི་རང་གི་མི་ཚེ་འདི་ནང་ར་གྲུབ་འབྲས་ཐོན་ར་ཐོན། Mark my words, we can accomplish extraordinary things during our lifetime. So ཨ་ནི་འབདཝ་ད་ལུ་ཊརསཊ་འདི་ཁག་དགོ་ར་དགོ་པས་ལགས། ཕྱི་གི་མི་གིས་ང་བཅས་ལུ་བློ་གཏད་ཚུགསཔ་སྦེ་དགོ། And then, of course, finally, the strength economy. We have to build advantages. That's what we should be focusing on. Now, to conclude, let me reiterate again. Without a doubt in my mind, I believe that we will have an extraordinary future. And I place that faith, that level of confidence, the sense of direction, conviction, courage, providence, all that comes from you, sir. ཁྱེད་བུཚ་དང་བུམོ་ང་བཅས་ར་གི་མི་སེར་མི་གི་བྱ་བ་སྤྱོད་ལམ་བསམ་པ་སེམས་བསྐྱེད་འབད་ཐངས་བྱ་ཐངས་མནོ་བསམ་བཏང་ཐངས་ཕྱག་ཞུ་ཐངས་འགན་ཁུར་འབག་ཐངས། ང་ད་རིས་ནངས་པ་གི་ཨ་ལུ་བུ་ཚུ་མེན་ལགས། ད་ལོ་ཨ་ནེམ་ཅིག་ལྷོདཔ་མས་ལགས། ཡབ་གི་སྒོ་ཁ་ལས་ར་བཙག་ལོ་མང་རིམ་ཕྱག་ཞུ། རྒྱལ་པོའི་འགན་ཁུར་འབག། ད་ཨ་ནེམ་ཅིག་གི་ནང་འཁོད་ནང་ལུ་ང་བཅས་ར་མི་སེར་གྱི་ཁྱེད་རྣམས་འདི་ག་བ་དྲག་པས་ང་ར་གིས་ཧ་གོ། ཁྱེད་རྣམས་བ་ལྷགཔ་འདི་མི་སེར་གྱི་ལྕོགས་གྲུབ་འདི་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ལྕོགས་གྲུབ་འདི་ག་བ་དྲག་པས་ང་ར་གིས་ཧ་གོ་བ་ལགས། ད་ཨ་ནི་ཧ་གོ་ནི་འདི་གིས་གོ་སྐབས་སྦོམ་འདུག་ཟེར། འདི་འཕྲོ་བརླག་མ་བཏང་གེ་ཟེར། ང་བཅས་ཀྱིས་འབད་ཚུགས་ར་ཚུགས། འབད་ད་གེ་ཟེར། རྩ་འགེངས་ཟེར། རྡོག་སྒྲིལ་ཟེར། ད་ལྟོ་བར་སྐབས་ཅིག་འདི་ལོ་ལཱ་ཁག་བྱུང་། མཐའ་མཇུག་ལུ་ང་བཅས་འབྲུག་རྒྱལ་ཁབ་ཀྱི་ཞི་འཇམ་འདི་ལོ་བཅུ་ཕྲག་བཅུ་ཕྲག་གི་ལོ་རྒྱུས་མེན་པར་མི་རབས་ལས་མི་རབས་དུས་རབས་ལས་དུས་རབས་ཟེར། Our legacy will live on for centuries. ཡང་ཨ་ནི་ཕྱག་ལཱ་འདི་ག་ར་ཁྱེད་ཀྱི་དོན་དག་ལས་རྐྱངམ་ཅིག་མེན། ཁྱེད་ཀྱི་སྤྱོད་ལམ་ཁྱེད་ཀྱི་ལྕོགས་གྲུབ་ལུ་བལྟ་སྟེ་སྦེ་ང་བཅས་ལཱ་འགོ་བཙུགསཔ་ཨིན། Now, of course, extraordinary things do not come cheap, do not come easy. And never forget, extraordinary things do not come for free, sir. ཏེ་ཨ་ནི་འབདཝ་ད་ལུ་ད་ད་ལས་ཕར་འགོ་བཟུང་ང་བཅས་ལཱ་འབད་དགོཔ་ལེ་ཤ་ཡོད་ལགས། འབད་འབད་ཚུགས། འབད་འབད་དོ། ཏེ་ད་ང་བཅས་ར་གི་རྒྱལ་སྲུངཔ་ཟེར། བདེ་སྲུངཔ་ཟེར། མི་སེར་ཟེར། གཞུང་གཞུང་གི་ཕྱག་ལཱ་མཛད་དེ། འཕགས་པ་དགེ་འདུན་དང་ཆོས་སྡེ་ཁག་རྒྱལ་ཁབ་ཀྱི་རྡོ་ཐབ་སྐུ་རིམ་མ་ཆད་པར་སྦེ་ར་མཛདཔ་མཛདཔ་ས་ར་ཨིན། ཞི་གཡོགཔ་གི་ཁ་ཐུག་ལས་དྲག་ཁག་གསུམ་གྱི་དམག་སྡེ་གི་ཁ་ཐུག་ལས་སྒེར་སྡེ་གི་ཁ་ཐུག་ལས་ཁྱེད་ར་ཕ་མེས་ཀྱི་ཁ་ཐུག་ལས་ད་ཁྱེད་ཀྱི་དུས་ཚོད་ཁར་ལུ་བབ་ཅི་ཟེར། The time has come for you all to step up, grow up. Now you become adults. It's your time, your future. ང་བཅས་ར་ག་ར་མ་འདྲོག་མ་འཚེར་བར་སྦེ་དོགས་པ་མ་ཟ་བར་སྦེ་ལགཔ་མཐུད་དེ་སྦེ་ར་ལཱ་འབད་ནི་ལགས། So I'm proud of you all. I'm very grateful that you all have undertaken this training at our academy. And I look forward to working with you, sir, and growing old with you. And one day we'll look back and see for ourselves what we have accomplished, how we have served. དེ་བཞིན་ད་རིས་ཐེབས་ག་ནི་མེད། ག་ར་ཕྱེ་སོ། ང་ར་ཡང་ནཱ་ལྷོད། ཁྱེད་ལུ་ཁ་སླབ་ནི་གི་གོ་སྐབས་སྦེ་ཐོབ། ཁ་སླབ་ད་ལུ་ནཱ་རྒྱ་མཚོ་གླིང་གི་རྒྱལ་སྲུངཔ་ཚུ་ལུ་རྐྱངམ་ཅིག་སླབ་མེན། I speak to all our རྒྱལ་སྲུངཔ. I am speaking to our youth, sir. བཀྲ་ཤིས་བདེ་ལེགས་ལགས། Get ready for the most exciting financial festival of 2025, taking place from March 22nd to 24th, from 9 a.m. to 7 p.m. at Clock Tower, Thimphu. Explore the latest loan products, digital banking channels, and other products and services. Take advantage of this opportunity to open new accounts at the venue. The Bhutan Broadcasting Service is pleased to re-announce the vacancies for one human resource officer on contract and one internal auditor or audit manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For internal auditor or audit manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02-322-600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 a.m. For any inquiries, please contact the procurement officer 322-600 during office hours. The Bhutan Telecom Limited invites e-tender for roof and wall painting of office building and residential colony. E-tender must be submitted online on April 1st, 2025, before 12 noon, and it will be opened on the same day at 2 p.m. at Phuentsholing Regional Office, South Western Region. For details, please visit www.tender.bt or call 343434 or extension number 3040 during office hours. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322-600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, this is the English news segment of the BBS. I'm Pupkam. In tonight's top stories. His Majesty the King graces passing out parade of 2024 Gyalsung batch. Decision to reintroduce Class 10 cutoff point receives mixed reactions. And Bhutan to receive more rainfall by 2060 as climate report warns of increased risk. His Majesty the King graced the passing out parade ceremony of the 2024 batch of the Gyalsung training program at Jamtseling, Samtse. His Majesty addressed Gyalsups across all four academies, Jamtseling, Khotokha, Pemathang and Gyalpozhing from Jamtseling. His Royal Highness Prince Ugyen Jigme Wangchuck graced the parade at Khotokha, while Prime Minister Tshering Tobgay and Chief Justice Chogyal Dagu Rinzin attended the parades at Gyalpozhing and Pemathang, respectively. The ceremony was also attended by Lubis from the Central Monastic Body, cabinet ministers, armed forces officers, senior government officials and foreign dignitaries. Families of Gyalsups were invited to the four academies to join in the celebration of this significant event. Gyalsung is a fundamental duty required of every Bhutanese citizen in line with the fundamental duties enshrined in Article 8.1 of the Constitution. His Majesty the King announced the introduction of Gyalsung during the 112th National Day on 17th December 2019, with a vision to empower all Bhutanese youth to participate in the process of nation building and to further enhance the security, peace, unity, harmony, and sovereignty of the nation. Bhutan's national service is unique in that His Majesty the King commanded the establishment of Gyalsung as part of a long-term national transformation rather than as a response to a crisis or security threat. This initiative is designed to equip Bhutanese youth with the capabilities needed to succeed in an ever-changing world. The passing out parade marked the completion of training for 1,690 young men and women of the 2024 second cohort Gyalsung batch, transitioning them from cadets to full-fledged Gyalsups. The training program, which began on 15th December 2024, encompassed an integrated 3-month curriculum that included basic military training covering physical fitness, obstacle courses, and weapon handling. In addition, Gyalsups engaged in sessions on national education, Bhutanese history, domestic security, Cheshe Lerim, and leadership skills. Of the 1,690 Gyalsups in the second cohort, 475 trained at Pemathang, 245 at Gyalpozhing, 485 at Khotokha, and 485 at Jamtseling. With the completion of the second cohort, a total of 3,691 Gyalsups have now been trained under the 2024 batch. The 2025 batch will follow a similar training structure, with its first cohort beginning training on 1st of April 2025. Looking forward, the Gyalsups are now poised to render national service when called upon by the Gyalsung headquarters. Opportunities for further development include voluntary programs such as Gyalsups for Gyalsung, which provides specialized on-the-job training in professional and technical skills through engagement in national projects, including the construction of Gyalsung academies. Tanden Phuntsho, BBS News. The forest fire in Tsento Gewog, Paro, which started in February, is now almost under control after burning for over a month. However, some areas are still smoldering where firefighters could not reach. Officials said that last night's rain helped contain the fire, which was one of the longest forest fires in the area. No casualties were reported, but the fire damaged over 1,000 acres of mostly pine forest. The cause of the fire is still unknown, but sources believe it may have started from careless smoking. Some cigarette butts were found at the spot where the fire began, near an area behind Drugyel Dzong. In Chukha, the opening of palliative care at Phuentsholing Hospital in August last year is transforming lives with compassion and comfort. The dedicated palliative care team not only provides relief to patients but is also pioneering reintegration programs to help them regain a sense of normalcy. Since its inception, the unit has already registered around 50 patients, offering holistic support and improving the quality of life for those facing serious illnesses. 23-year-old Sonam Dorji lives within the confines of this house, a place that has become his refuge. 5 years ago, while working for the Construction Development Corporation, a tragic accident changed everything. As he was unloading materials from a truck, a heavy iron rod fell on him, severely injuring his spinal cord. The injury left him paralyzed, and with it, the life he once knew slipped away. Today, Sonam faces each day bound to a wheelchair, fighting not only physical limitations but also the emotional toll of his condition and burdened by the growing financial pressures. His life began to change with the care and support of the palliative care team. For years, Sonam had been confined to his bed. Their focus on both his physical and mental well-being has given him a new sense of hope. Doctors coming here every Thursday has helped me a lot. Earlier, going to the hospital was challenging. My sister could not carry me. We are from humble backgrounds, and with just my sister working, the financial pressure is immense. His sister has been his firm pillar of support, unwavering through every hardship. But her journey has not been easy either. The accident has changed our lives forever. The days are getting more challenging. The need to get him a diaper is draining me out. The financial pressure is huge because I only have a small job and there is no one to help. The hospital has helped us. The team is now looking at opportunities to reintegrate Sonam into the society, where Sonam has also shown interest in tailoring. Similarly, 63-year-old Bir Bahadur also became paralyzed after suffering a stroke caused by uncontrolled high blood pressure. The palliative care team has stepped in to provide medical support, home-based care and guidance to the family. My father-in-law has become like a child because we have to do everything for him. Since he cannot move, we have to feed him, put him to bed, bathe him, and take care of all his needs. Doctors visit him every week, bringing medicines and conducting checkups at home. This has been a great help, as taking him to the hospital is challenging. According to health officials, their aim is to provide comprehensive, compassionate care that addresses both physical and emotional needs. However, human resources and lack of relevant trainings remains a challenge. Because of this HR shortage, we can only visit patients on Thursday. Also, it has not been long since palliative care started in Bhutan, so I feel relevant trainings are important because we have to deal with all sorts of diseases and patients. The palliative care unit at Phuentsholing Hospital is bringing hope and dignity to patients despite challenges in resources and training. For Kelederm in Phuentsholing, this is Kinzang Lhaden, BBS News. The cutoff point for Class 10 students is coming back next year. The minimum score has yet to be decided, but it will impact only next year's Class 10 students. Only those who secure the minimum score will get admission in Class 11 in government schools. The decision has received mixed reactions. The previous government discontinued the cutoff point in 2019 to ensure that students who did not qualify for government schools were not left behind. However, the news of its reintroduction of cutoff point has motivated some teachers and students. It makes me stay motivated, as I was very relaxed last year and the previous years. It is making me study even harder than I ever did. And for example, my friends who were really relaxed last year are finally studying harder than I've ever seen them study. It motivates the students to study harder to achieve greater academic results. ཀཊ་ཨོཕ་པོའིནཊ་འདི་མེད་དེ་འབདཝ་ད་ལུ། In the absence of a cutoff point, I felt that students were content with merely passing the exam. When given too much relaxation, students may become distracted, roam around, or even engage in substance abuse. Therefore, the reintroduction will help ensure the students stay focused and committed to their studies. ཏེ་མ་པ་ཀཊ་ཨོཕ་པོའིནཊ་འདི་ཡོད་པ་ཅིན་ཏེ་ང་བཅས་ The cutoff point is highly beneficial for schools as it encourages students to focus on their studies and work harder. However, many parents are unhappy with the reintroduction as they now have to enroll their children in private schools, which can be expensive, costing up to 130,000 ngultrum. Many parents preferred the previous system for this reason. ཏེ་ཕམ་འདི་ཚུ་གིས་འདི་ཨ་ནི་གི་མཐའ་དོན་ལུ་བལྟ་སྟེ་གི་སྦེ་ཏེ་མེདཔ་བཟོ་ཚུགས་པ་ཅིན་ཟེར་མི་འདི་ཏེ་ཨ་ནི་འོང་ཟེར་མནོཝ་མས་ལགས། Parents are worried that some students might have to drop out of school. གཞུང་གཡོགཔ་དང་། Parents who can afford can allow their students to continue their studies. As a farmer, I believe this is a significant challenge for us. If my children can study up to grade 12 without any limitations, I would feel truly happy about it. ཕམ་བུ་བསམ་པ་རྫོགས་པས་ལགས། ད་རིས་ཀ་ཐེན་ཐོ་ཨ་ནི་ལ་ཉོམ་ཀ་ཏྲམ་པོ་ནོ། It would be challenging for me to afford my children's higher education in private schools. It would be great if there could be an alternative solution to this issue. While the government and teachers are working to improve the quality of education, the financial burden is a significant concern. ནི་གནམ་མེད་ས་མེད་བཀའ་དྲིན་ཆེ་ལགས་ཨ་ནི་ཞུ་ལེ་ལགས། Some have questioned whether the fees in private schools will be regulated. But the question remains, what will happen to private schools that were previously closed? What alternative pathways is the ministry considering for students who do not meet the cutoff mark or secure admission into private schools? Will this decision genuinely improve the quality of education, which many believe is already declining? With camera person Dorji Tshering, this is Sonam Yuden for BBS News. A car accident claimed the life of a 35-year-old man yesterday evening in Denchukha, Samtse. The incident is believed to have occurred around 8 p.m. when the vehicle he was driving veered off the road and plunged about 30 meters below. The victim, a non-teaching staff member of Denchukha Lower Secondary School, was returning home from a nearby shop at the time of the accident. The incident went unnoticed until this morning, when a local woman spotted the wreckage and alerted authorities. The deceased was pronounced dead at the scene. Bhutan is expected to receive more rainfall by 2060. This is according to the Climate Change Projection Report 2024 of the National Centre for Hydrology and Meteorology. The northern, western, central and southwestern districts are expected to experience the significant increase, while the east and southeast will see relatively less change. The report states that the major economic sectors such as agriculture, hydropower and water supply, and construction, which contribute significantly to the country's gross domestic product, are under threat due to climate change. June to September is the monsoon season in Bhutan, which receives more than 70% of the annual rainfall. Among the monsoon seasons, the highest increase is likely in June and July. The report stated that central to western parts of the country are expected to receive increased monsoon rainfall. Samtse is projected to have the highest increase. Adjoining southern districts are also likely to see substantial increases. This, the report says, could elevate the risk of floods and related disasters. However, the potential decrease in precipitation in some places in eastern and southeastern parts of the country raises concerns for probable seasonal drought and water scarcity. The temperature is projected to increase across the country in over several decades or by 2100. Last year, Gasa recorded the highest number of rainy days. However, the southern part of the country received more rainfall overall, with Phuentsholing receiving the highest. According to the report, Bhutan received increased rainfall over the years, raising concerns about risk of floods and related events in the long run. The report calls for critical need for robust adaptation and mitigation strategies as outlined in the country's climate action policies. Kinzang Lhaden, BBS News. Glaciers around the globe are disappearing faster than ever, with the last 3-year period seeing the largest glacial mass loss on record. This is according to a UNESCO report which was released on Friday. During a press conference at the UN headquarters in Geneva, officials said the 9,000 gigatons of ice lost from glaciers since 1975 are roughly equivalent to an ice block the size of Germany with a thickness of 25 meters. The accelerated loss has made mountain glaciers one of the largest contributors to sea level rise, putting millions at risk of devastating floods and damaging water routes that billions of people depend on for hydroelectric energy and agriculture. According to the reports, the ice loss from Arctic to the Alps, from South America to the Tibetan Plateau is expected to accelerate as climate change caused by the burning of fossil fuels pushes global temperatures higher. This would likely worsen economic, environmental, and social problems across the world. Rising temperatures are expected to worsen droughts in areas that rely on snowpack for fresh water, while increasing both the severity and frequency of hazards like landslides, flash floods, and glacial lake outburst floods. The report coincides with a UNESCO summit in Paris marking the first World Day for Glaciers, urging global action to protect glaciers around the world. Jamyang Lodey, BBS News. A recap of the headlines. His Majesty the King graces passing out parade of 2024 Gyalsung batch. Decision to reintroduce Class 10 cutoff point receives mixed reactions. And Bhutan to receive more rainfall by 2060 as climate report warns of increased risk. In the weather forecast, partly to mostly cloudy weather is expected over the country during the next 72 hours. Thunderstorms and gusty winds are likely over isolated places of the country during the same period. That brings us to the end of tonight's news bulletin. Thank you for watching. Get ready for the most exciting financial festival of 2025, taking place from March 22nd to 24th, from 9 a.m. to 7 p.m. at Clock Tower, Thimphu. Explore the latest loan products, digital banking channels, and other products and services. Take advantage of this opportunity to open new accounts at the venue. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, Applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 a.m. For any inquiries, please contact the procurement officer 322 600 during office hours. The Bhutan Telecom Limited invites e-tender for roof and wall painting of office building and residential colony. E-tender must be submitted online on April 1st, 2025, before 12 noon, and it will be opened on the same day at 2 p.m. at Phuentsholing Regional Office, South Western Region. For details, please visit www.tender.bt or call 343434 or extension number 3040 during office hours. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322 600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. we cannot erase the internet's memory. So friends, be smart, be safe. Welcome to Bhutan This Week, our weekly news magazine program with me, Karma Samten Wangda. Our top stories this week. Central Monastic Body contributes 100 million ngultrum to establish Vajrayana Central at Gelephu Mindfulness City. The country to begin airborne mineral exploration. Time magazine names Wangdue Choling Palace Museum among world's greatest places of 2025. The Central Monastic Body has provided 100 million ngultrum from its treasury toward the establishment of Vajrayana Central at Gelephu Mindfulness City. In a Facebook post earlier this week, the Central Monastic Body described this contribution as an expression of dedication and responsibility. Guided by His Majesty's vision, the Central Monastic Body stated it has undertaken the establishment of Vajrayana Central at GMC, ensuring the enduring presence of Pelden Drukpa's sacred teachings. The Punatsangchhu 2 hydroelectric project in Wangdue Phodrang has started generating electricity from its third unit. The inauguration ceremony for its commissioning and synchronization was held on Wednesday. With this, the three units of the project will generate 510 megawatts of electricity, which has now been integrated into the national grid. So far, more than 98% of overall project construction works have been completed. Indian Ambassador to Bhutan Sudhakar Dalela and Minister for Energy and Natural Resources Gem Tsering graced the commissioning ceremony. The project began synchronizing the third unit and integrating it into the main grid today, meaning the unit now has transitioned from the construction phase to the power generation phase. According to officials, the commissioning and synchronization of this unit began after testing of its turbine. An official said that with the third unit generating power, electricity imports will be reduced during the lean season. The government plans to commission the remaining three units by June this year. The Punatsangchhu 2 hydroelectric project has a total of six units with a combined power generation capacity of 1,020 megawatts once fully commissioned. Unit 1 and 2 of the project were commissioned and synchronized in December last year and have generated revenue of more than 1.25 billion ngultrum so far. I am happy to share that till date, we have generated around 305 million units of clean energy from Unit 1 and 2 of PHP 2, and in terms of financial, generated revenue of more than 1.25 billion. As we celebrate this achievement, let us recognize that work does not end here. Let us now put all our efforts in commissioning the remaining units this year. Project officials said the remaining construction works are progressing well and they are pushing to complete on the targeted deadline. The government of Bhutan and India began the project in 2010 and planned to complete it by 2017 with an initial estimated cost of more than 37 billion ngultrum. But with several work extensions and budget escalations, the current budget for the project has been estimated to be 94 billion ngultrum. For Changa Dorji in Wangdue Phodrang, Sonam Pem for BBS News. Bhutan has been awarded the most desired preferred destination at the 2025 Etalons Awards. This is the first time Bhutan has received the recognition voted on by the Serendipians. Serendipians is an exclusive network of the world's most distinguished luxury travel designers, resorts, hoteliers, and destinations dedicated to creating bespoke travel experiences. The Department of Tourism says the award will promote Bhutan, attracting those seeking curated, immersive, and high-value experiences. Bhutan, we're very happy that Bhutan is awarded as the most desired and preferred destination by the community of Serendipians. There are about 600 members of Serendipians, and these are travel designers who curate unique and immersive travel experiences. And because Bhutan prioritizes such kind of experiences, personalized, immersive destination, that is why it's rightly awarded Bhutan as the most desired and preferred destination, and among some of the top destinations like Korea and Japan. Bhutan has started its first ever airborne mineral exploration with the arrival of two specialized helicopters. The initiative aims to map the country's mineral resources, an undertaking that the Department of Geology and Mines says is long overdue. Unlike previous studies focused on industrial minerals such as dolomite, gypsum, and limestone, this exploration aims to uncover precious and base metals that could be of economic significance, like copper, gold, iron ore, and rare earth elements. The one-year project has been contracted to Excalibur, a globally recognized Australian smart mapping company. Excalibur specializes in airborne geophysical surveys and has worked in over 80 countries. Their specialized helicopters, flown by pilots licensed specifically for geophysical surveys, will fly at low altitudes to detect mineral signatures. Unlike conventional helicopters, these aircrafts are customized to carry the sensors and equipment required for the survey. Bhutan is not very big, so the whole of the nation is our target at this point of time. But we will not be going really high up this time, because going up in the mountains above 10,000 feet would actually require a totally different kind of helicopters, because at that altitude, I think the power, engine power rather, you can say, required would be maybe much more stronger helicopter than the ones we are currently deploying. The exploration will begin in Gelephu and expand westward toward Wangdue Phodrang and Thimphu, while another helicopter will survey east toward Trashigang and Samdrup Jongkhar. The resource prospectivity map generated from this survey will serve as a valuable tool for policymakers, investors, and stakeholders in the mining sector. A mineral prospectivity map helps predict the chances of finding valuable mineral deposits in a region by combining geological, geophysical, and geochemical data. For centuries, Bhutan's landscapes have held many secrets beneath its rugged surfaces. Traditional geological mapping required teams to walk miles through forests, cross rivers, and climb mountains in pursuit of understanding the wealth hidden beneath. Due to the region's rugged terrain, dense vegetation, and concealed geological features, traditional ground-based surveys have faced significant limitations. It is also often time-consuming, labor-intensive, and limited in its ability to cover large or difficult terrains. The Geological Survey of India last conducted a surface exploration in the 1970s in Bhutan, leaving the country without a comprehensive mineral prospectivity map. Today, only 40% of Bhutan's total land area has been surveyed and studied in detail for its geological features. The Department of Geology and Mines will now conduct a large-scale aerial survey to identify the country's underground resources. For instance, if we have to do it on foot by our geologist team here, easily it's going to take around 250 years to complete such a project. Because of the rugged terrain, inaccessibility, it's very difficult to do exploration. The advantage of this aerial platform is that helicopters can fly anywhere. So we are actually targeting within 3 months, we are going to finish significant amount of survey. The 13th Five-Year Plan projects Bhutan's mining and quarrying sector will nearly double, with its nominal GDP expected to grow from 4.6 billion ngultrum in 2023 to a little over 9 billion ngultrum by 2029. Samten Dolkar, BBS News. If the Royal Audit Authority or RAA's recommendations come through, contractors failing to deliver projects on time will not be allowed to bid for future projects. The authority's report on determining construction duration recommended a pre-qualification system that will ensure only contractors with a proven track record of delivering projects on time are allowed to bid for contracts. This is because of the increasing cases of delayed construction in the country. The authority recommends the establishment of a performance rating system by an independent review committee that will monitor adherence to project timelines. The independent review committee will comprise of members from relevant agencies, including a project manager from the Ministry of Infrastructure and Transport, a quality control expert from the Bhutan Standards Bureau, a finance expert from the Ministry of Finance, a procurement officer from the Department of Procurement and Properties, and a design consultant from a private agency. The committee will evaluate eligibility for future bidding processes. Contractors with a history of delays or inefficiencies may find themselves excluded from upcoming tenders, while those demonstrating consistency and reliability will be favored. The recommendation is expected to bring transparency and fairness into the contractor selection process, reducing risks of project delays and cost overruns. By holding contractors accountable for their past performance, the system seeks to enhance the overall quality of infrastructure development and public works. The Construction Association of Bhutan welcomed the proposal, highlighting its potential to create a more competitive and merit-based environment. This is very timely. We have always propagated with the government on several occasions years before today on instituting a third-party monitoring mechanism whereby the third party will monitor the quality and schedule of the work. In the report, RAA highlighted that public sector infrastructure constructions are riddled with delays, defective works, and inefficient monitoring and supervision. Such problems usually lead to increasing costs, ineffective service delivery, and need for regular maintenance. The government spends millions of ngultrum annually in public sector construction. In the financial year 2020 to 2021, the government spent over 17 billion ngultrum in construction of public infrastructure, including roads, bridges, irrigation channels, drainage, and water supply, among others. Samten Dolkar, BBS News. Reports maintained with the Royal Bhutan Police show an increase in the number of inmates seeking psychiatric services in the last 2 years. In 2023, Chamgang Central Prison in Thimphu recorded eight inmates requiring psychiatric care. The number rose to 16 last year, with four cases recorded this year. While the country's prisons lack dedicated mental health centers due to a shortage of professionals, the government has outlined both ongoing efforts and future plans to further enhance psychiatric care and rehabilitation within the prison premises. In the meantime, inmates continue to receive psychiatric services through the mainstream healthcare system and the National Referral Hospital. Currently, inmates with severe mental health conditions seek treatments at the National Referral Hospital. The referral process includes gathering a brief medical history from family members or community leaders and reviewing past psychiatric medication. After an individual assessment, an appointment is scheduled if necessary. According to the police, for non-severe cases, medications are provided weekly under the supervision of the duty commander and block health captain. Weekly updates on their condition are provided with further evaluations as needed. As per the data, this year alone, there are nearly 20 mental health conditions among the inmates. Schizophrenia is the most prevalent with five cases, followed by epilepsy with four cases. Adjustment disorder and bipolar disorder follow with three cases each. In a recent Meet the Press, the Home Minister outlined the government's programs to further enhance the psychiatric care and rehabilitation for the inmates. This includes an ongoing study by the Pema Secretariat and the Center for Bhutan Studies assessing the prevalence of mental health issues and their link to reoffending, as well as the expansion of mental health services through the establishment of the Reintegration and Aftercare Center in Wangdue Phodrang. གསོ་བའི་ལྷན་ཁག་གི་ཁ་ཐུག་ལས་ག་ཅི་འབད་དེ་ཡོད་པ་ཟེར་བ་ཅིན་དུས་དང་དུས་སུ་གི་བརྟག་དཔྱད་དེ་ཚུ་ལེགས་ཤོམ་སྦེ་ཁོང་ལུ་དེ་ལས། Ministry of Health provides counseling and medical aid to inmates. Similarly, the police provides medication as prescribed by the doctors, along with yoga routine and meditation for mental well-being, as well as engaging them in sports. དེ་ལས་ཏེ་ད་ཁོང་གི་རྩེདམོ་རྩེ་ནི་གི་དེ་ཚུ་ད་ཨ་ནི་བཟུམ་གྱི་ནང་ལུ་ཆ་རོགས་འབད་དེ་སྦེ་ཡོད་ཟེར་ཞུ་ནི་ལགས། He added that prison-based substance use disorder treatment and care program for inmates convicted of substance abuse is currently the only specialized program. Launched in 2023, the program aims to reduce reoffending, provide holistic care, and reintegrate drug offenders as productive members of society. As of today, there are a total of more than 2,000 inmates at the Chamgang Central Prison. Tashi Dekar, BBS News. The Wangdue Choling Palace Museum in Bumthang has been featured in Time magazine's World's Greatest Places of 2025 list. As the birthplace of the nation's first king, Goencho Ugyen Wangchuck, it is one of the oldest palaces in Bhutan. The newly restored museum offers a remarkable glimpse into the country's rich heritage. Restored and transformed into a museum and cultural center last year, the museum features 27 gallery rooms showcasing rare artifacts, manuscripts, and artistic displays. Each year, Time, the renowned American news magazine, gathers nominations for places such as resorts, cruises, restaurants, museums, and parks from its global network of correspondents and contributors through an application process. They focus on destinations that offer fresh and exciting experiences. Wangdue Choling is among the magazine's 100 greatest places to stay and visit this year. My team and I at the Wangdue Choling Palace Museum and Cultural Center are elated. We are thrilled by the mention of our Palace Museum and Cultural Center on Times Magazine's greatest places to visit in 2025 la. This is a significant acknowledgement, global acknowledgement, not just for the Wangdue Choling Palace Museum and Cultural Center, but Bhutan at large, for our efforts, consistent and significant efforts in the preservation and promotion of our culture and heritage la. We are also very hopeful that this recognition and mention in that reputed Times Magazine will bring about visibility, global visibility and awareness among the global travelers and result in greater footfall of tourists in Bhutan and particularly in Bumthang. Bhutan's unique approach to development based on Buddhism and the philosophy of gross national happiness continues to attract global attention. Scholars, researchers, and thought leaders are particularly interested in this principle. And today, 20 students from Harvard University and Massachusetts Institute of Technology, world's top universities, are in the country to explore Buddhism, meditation, and GNH. The trip is being organized by the Institute of Happiness, a non-profit organization in Bhutan. This marks the 15th cohort of students from the two universities participating in the Bhutan Track program. The students fund their own trip and will have the opportunity to engage with Bhutanese scholars, policymakers, and Buddhist practitioners. Through these interactions, they are expected to gain valuable insights into Bhutan's unique approach to development, lifestyle, and society. As part of the program, a two-day forum on Buddhism and meditation began today in Paro. The event was inaugurated by Energy and Natural Resources Minister Gem Tsering. I think there is something special that they really appreciate what we have in Bhutan, and that is our tradition and culture, that is our GNH, and that is our, the Buddhism Vajrayana tradition. So over the next two days, we'll be really able to discuss on these very important thematic areas, and beyond which We hope that we will come with some secular approach, not a religion as such, but what really Buddhism is, what really meditation is all about, and how it has contributed, how it has impacted the evolution of Bhutan as a unique society under the leadership of His Majesty the King. You know, I come from the United States of America, where religion and state are historically meant to be very, very separate. However, it's really fascinating to learn about, you know, the ways in which Buddhism informs public policy here in Bhutan. I think from all I can tell, it's been a very positive influence on public policy, and it's bred a lot of, you know, concern and attention for well-being of the population. One of the key highlights from the trip will be a meditation session at Taktsang Monastery. There, students will be introduced to Dzogchen teachings, a profound Buddhist practice which is often compared to quantum physics in its exploration of consciousness and emptiness. They will also visit the Parliament of Bhutan, where they will learn about the country's transition to democracy in 2008. For Namgyal Wangchuck in Paro, this is Samten Dolkar, BBS News. Bhutan's senior men's national football team is ready to kick off the final round of the AFC Asian Cup 2027 qualifiers. The qualification round begins in 6 days. The Dragon Boys will open their campaign against Yemen on March 25th at the Chanla Mithang Stadium. Bhutan secured a spot as the best-ranked losing team from the first round after defeating Hong Kong China 2-0 in the World Cup qualifiers in October 2023. Bhutan is the only team from the first round eliminations to advance directly to the third round, bypassing the playoff stage. In the final round of qualifiers, Bhutan will compete against Yemen, Brunei, and Lebanon in Group B. These matches will follow a home and away league format from 25th to 31st March. A squad of 23 players has been training at the Changlimithang Stadium. The team also recently traveled to Qatar for friendly matches to gain exposure and experience. Three national players competing internationally have also returned to represent the country. Among them is 23-year-old Tenzin Norbu from Thimphu, who plays in Australia's State League. He became a national player in 2019 and has participated in multiple international tournaments. I came here because it's for the national team and it's like a dream come true for me. So all the expenses were done by BFF and I'm fortunate to grab this opportunity. To represent the country is a really huge honor and a very good opportunity for me as well as all the ex-national team who left abroad for a better future. So I think the journey just started now. Similarly, Bhutanese football sensation Tsencho Gyeltshen has joined the team. The 29-year-old has played for several foreign clubs, including Minerva Punjab, Bengaluru FC, and Chittagong Abahani. Currently signed with Nepal's Lalitpur City FC, Tsencho will leave for Nepal on 29th March after the tournament. Yes, there's a big difference comparing to international level, but comparing to before now, Bhutan football level has increased a lot. Now when it comes to, like, before you, when we play against, like, strong team, when we don't have patience to keep the ball. Now we can, like, now the boys, even though we play against the good teams, now the boys, they can handle the pressure really well. Meanwhile, 27-year-old Dawa Tsering from Trashigang will play as a winger. He previously played for Delhi FC in the I-League and in Thailand's League Third Division. Dawa has represented Bhutan in the under-13 team. ཏེ་ང་ཡང་ཨ་ནི་ནེ་ཤ་ནཱལ་ཊིམ་སི་ནི་ཡར་ནེ་ཤ་ནཱལ་ཊིམ་ནང་ཐོབ་སྦེ་གྲལ་ཁར་ཡོད་པའི་ལམ་སེང་། I'm honored to be selected for the senior national team. Before this, I played for Delhi FC for about 5 months, which was an invaluable experience. My first time there helped me grow as a player, gain greater exposure, and sharpen my skills. Now I look forward to joining my national teammates and begin training for the challenges ahead. མགྱོགས་པ་ར་ཁོང་གཅིག་ཁར་ཊེ་ནིང་འབད་འོང་ཟེར་ཞུ་ནི་ལགས། Bhutan is ranked 182nd in the FIFA standings, while Yemen, Brunei, and Lebanon are ranked 158th, 184th, and 112th, respectively. Head coach Atsushi Nakamura remains optimistic about the team's performance after two friendly matches in Qatar. We had two match with Qatar club team. Yeah, so one team very strong, one team not strong. But from these two games, we have a lot of knowledge and experience from that two games. So little bit we can understand about Yemen's physical ability or something from this Qatar game. 18 teams have already secured their spots in the final tournament as group winners and runners-up from the second round. The top teams from each of the six groups in the final qualifiers will advance to the 19th edition of the AFC Asian Cup, set to take place in Saudi Arabia from 7th January to 5th January 2027. For Karma Wangdi, this is Kinzang Lhaden, BBS News. That's all we have for this week. Thank you for joining us, and until next time, take care. Get ready for the most exciting financial festival of 2025, taking place from March 22nd to 24th from 9 a.m. to 7 p.m. at Clock Tower, Thimphu. Explore the latest loan products, digital banking channels, and other products and services. Take advantage of this opportunity to open new accounts at the venue. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 a.m. For any inquiries, please contact the procurement officer 322 600 during office hours. The Bhutan Telecom Limited invites e-tender for roof and wall painting of office building and residential colony. E-tender must be submitted online on April 1st, 2025, before 12 noon, and it will be opened on the same day at 2 p.m. at Phuentsholing Regional Office, South Western Region. For details, please visit www.tender.bt or call 343434 or extension number 3040 during office hours. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322 600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe.